ܠܚܠܩܬܐ ܐܚܪܝܬܐ ܕܐܗܐ ܟܬܒܐ، ܕܡܩܙܐ ܣܘܪܡܐ ܚܢܡ، ܣܒܒ ܚܕܟܡܐ ܡܢܕܝܢ̈ܐ ܢܘܩܙ̈ܐ ܠܐ ܡܘܕܟܪܐ ܠܝ. ܒܬܪ ܗܕܐ ܒܕ ܝܗܒܢܘܟܘܢ ܚܕܟܡܐ ܛܥܢܘܝܬ̈ܐ ܒܘܬ ܕܐܗܐ ܐܣܘܪܐ ܕܐܝܬ ܗܘܐ ܒܝܠ ܒܝܬܘܬܐ ܕܡܪܝ ܫܡܥܘܢ ܘܡܢܚܐ ܕܡܝܛܪܘܦܘܠܝܛܐ ܡܪܝ ܐܒܝ ܡܠܟ ܬܝܡܬܐܘܣ ܘܡܠܟ ܚܘܫܒܐ ܘܐܓܐ ܦܛܪܘܣ. ܣܒܒ ܐܢ ܩܪܝܬܘܢ ܬܫܥܝܬܐ ܒܚܙܝܬܘܢ ܓܘ ܐܢ ܥܕܢܬ̈ܐ، ܐܗܐ ܦܘܠܓܐ ܕܗܘܐ ܠܗ ܓܘ ܐܘܡܬܢ ܥܕܬܢܐܝܬ ܝܗܘܐ ܒܡܨܥܝܘܬܐ ܕܡܪܝ ܐܒܝ ܡܠܟ ܬܝܡܬܐܘܣ، ܠܐ ܫܠܡ ܠܗ ܥܠ ܦܛܪܝܪܟܐ ܡܢܚܐ ܕܡܪܝ ܝܫܘܥ ܫܡܥܘܢ ܕܝܗܘܐ ܚܕ ܥܠܝܡܐ ܒܐܢ ܫܢ̈ܐ. ܡܪܝ ܐܒܝ ܡܠܟ ܬܝܡܬܐܘܣ ܗܠܒܬ ܣܘܕܘ ܠܐ ܝܗܘܐ ܒܐܬܝܐ ܕܝܗܘܐ ܒܝܬܘܬܐ ܕܡܪܝ ܫܡܥܘܢ ܚܕܟܐ ܩܘܪܒܐ ܗܘܝܬܐ ܠܫܘܠܛܢܐ ܐܢܓܠܣܢܝܐ. ܣܒܒ ܐܒܝ ܡܠܟ ܬܝܡܬܐܘܣ ܚܙܐ ܠܗ ܩܕ ܐܢܓܠܣܢܝ̈ܐ ܦܠܛ ܠܗܘܢ ܚܝܢ ܐܠܢ، ܘܕܗܕܐ ܢܝܫܗ ܝܗܘܐ ܩܕ ܗܘ ܫܘܪܐ ܠܗ ܒܝܗܒ ܫܩܠܐ ܡܢ ܫܘܠܛܢܐ ܕܐܡܪܝܟܐ، ܡܢ ܕܐܗܐ Anglican Church ܕܐܢܓܠܣܢܝ̈ܐ ܠܐܟܐ ܓܘ ܐܡܪܝܟܐ. So ܗܘܐ ܠܗ ܚܕ ܢܪܚܬܘܬܐ ܘܫܘܪܐ ܠܗ ܗܘ ܒܣܝܡܐ ܩܫ̈ܐ، ܫܡܫ̈ܐ، ܗܘܐ ܠܗ ܚܕ ܦܘܠܓܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܠܕܗܘ ܓܒܐ ܦܘܠܝܛܝܩܝܐ ܐܘܡܬܢܝܐ، ܒܫܪܝܬܐ، ܐܓܐ ܦܛܪܘܣ ܘܡܠܟ ܚܘܫܒܐ ܕܝܗܘܐ ܡܘܚܝܕܐ ܡܘܕܠܐ ܓܘ ܕܗܝ expedition، military expedition، ܓܘ ܓܪܒܝܐ، ܬܘܡܙܠ ܓܘ ܓܪܒܝܐ ܡܢ ܩܘܪܕܝܐ. ܐܢܝ ܩܡܬܐ ܡܘܚܝܕܐ ܝܗܘܐ ܡܘܕܠܐ، ܡܩܠܣܐ ܣܘܪܡܐ ܚܢܡ ܘܒܝܬ ܡܪܝ ܫܡܥܘܢ ܩܡ ܠܗ ܕܪܩܘܒܠ ܕܐܢܝ. ܣܒܒ ܘܡܠܬ ܓܘ ܒܥܩܘܒܐ، ܬܠܬܐ ܪܘܒܥܐ ܕܡܠܬ ܓܘ ܒܥܩܘܒܐ ܐܝܡܢ ܐܗܐ expedition ܫܘܪܐ ܠܗ ܝܗܘܐ ܣܢܕܢ̈ܐ ܕܪܒ ܚܝܠܐ ܐܓܐ ܦܛܪܘܣ ܘܡܠܟ ܚܘܫܒܐ. ܐܝܟ ܬܫܥܝܬܐ ܡܚܙܘܝܐ ܝܠܗ، ܝܥܢܝ ܐܢ ܓܫܩܝܬܘܢ ܪܒܐ ܟܬܒ̈ܐ ܕܝܢܐ ܟܬܝܒܐ ܐܗܐ ܣܒܒ ܕܐܡܪܝ ܠܗ ܩܐ ܕܝܘܟܘܢ. ܒܬܪ ܕܐܗܐ ܐܢܓܠܣܢܝ̈ܐ ܕܪܝ ܠܗܘܢ ܦܘܠܓܐ ܒܝܠ ܡܠܟ ܚܘܫܒܐ ܘܐܓܐ ܦܛܪܘܣ، ܩܕ ܡܚܝ ܗܘܘ ܠܗܘܢ ܒܚܕܕܐ، ܘܗܪ ܗܕܟܐ ܗܘܐ ܠܗ. ܒܬܪ ܕܐܗܐ ܒܥܝܢ ܚܕܟܡܐ ܛܥܢܘܝܬ̈ܐ ܕܡܚܙܢ ܩܘܪܒܝܘܬܐ ܕܐܝܬ ܗܘܐ ܒܝܠ ܪܒ ܚܝܠܐ ܐܓܐ ܦܛܪܘܣ ܒܝܬܘܬܐ ܕܡܪܝ ܫܡܥܘܢ، ܗܐ ܡܢ ܫܪܝܬܐ، ܗܐ ܡܢ ܐܒܗܬܢ ܝܗܘܐ ܚܝܢ̈ܐ ܕܐܘܪܡܝ ܝܢ ܛܘܪܢܐ ܕܗܟܪܝ. ܘܐܢܓܠܣܢܝ̈ܐ ܗܘܐ ܠܗܘܢ ܣܒܒ، ܒܝܢܘܟ ܣܒܛܘܝܬ̈ܐ، ܐܗܐ ܦܘܠܓܐ ܒܪܐ ܠܗܘܢ ܒܝܠ ܪܒ ܚܝܠܐ ܐܓܐ ܦܛܪܘܣ ܘܡܩܠܣܐ ܣܘܪܡܐ ܚܢܡ، ܝܢ ܒܝܬܘܬܐ ܕܡܪܝ ܫܡܥܘܢ ܐܡܪܚ ܠܗ ܟܠ ܟܠܢܐܝܬ. ܣܒܒ ܐܢܝ ܢܝܫܐ ܝܗܘܐ ܕܠܐ ܝܗܒܐ ܫܘܠܛܢܐ ܥܕܬܢܝܐ، ܠܐ ܒܐܘܪܚܐ ܕܐܓܐ ܦܛܪܘܣ، ܠܐ ܒܐܘܪܚܐ ܕܒܝܬ ܡܪܝ ܫܡܥܘܢ، ܠܐ ܒܐܘܪܚܐ ܕܐܘܦ ܚܕ ܐܢܫܐ. ܐܚܟܝ ܒܗܡܙܡܝܬ̈ܐ ܣܦܘܬܢܝ̈ܐ، ܗܘܝܬܐ ܝܠܗ ܥܕܢܐ ܡܚܝܐ ܡܫܚܐ ܒܐܓܐ ܦܛܪܘܣ، ܩܕ ܐܚܟܝ ܬܘܠܐ ܫܩܠ ܗܘܐ ܠܗ ܡܢ ܩܘܪܕܝܐ، ܩܘܪܕܝܐ ܕܝܗܘܐ ܬܪܝ ܐܦܣܪ̈ܐ ܕܐܢܓܠܣܢܝ̈ܐ ܩܛܝܠܐ ܓܘ ܓܪܒܝܐ، ܩܐ ܚܕ ܙܡܢ ܡܚܝ ܠܗܘܢ ܡܫܚܐ ܒܐܓܐ ܦܛܪܘܣ، ܘܗܪ ܗܕܐ ܙܐ ܛܘܠܘܢ ܚܕ ܛܘܠܬܐ ܒܪܫ ܒܝܬܘܬܐ ܕܡܪܝ ܫܡܥܘܢ، ܩܕ ܒܫܘܠܛܢܐ ܥܕܬܢܝܐ ܓܘ ܗܟܪܝ، ܓܘ ܥܡܝܕܝܐ، ܐܝܢܐ ܐܢܝ ܢܝܫܐ ܐܨܠܝܐ ܦܝܫܐ ܕܝܟܬܐ ܕܥܒܝܕܐ ܒcolonial office ܓܘ ܠܢܕܢ. ܩܕ ܗܝܟ ܥܕܢܐ ܐܢܓܠܣܢܝ̈ܐ ܠܐ ܝܗܒܐ ܫܘܠܛܢܐ ܥܕܬܢܝܐ ܩܐ ܐܫܘܪ̈ܝܐ. So ܐܢܝ ܪܫܢܘܬܐ ܕܡܠܬ ܡܘܚܝܐ ܠܗܘܢ ܚܕ ܒܕܗܘ ܐܚܪܢܐ. ܕܪܝ ܠܗܘܢ ܦܘܠܓܐ ܓܘܗ. ܫܘܪܐ ܠܗܘܢ ܚܕ ܗܡܙܘܡܐ ܕܪܩܘܒܠ ܕܗܘ ܐܚܪܢܐ. ܒܬ ܐܬܝܚ ܠܕܐܢܝ ܢܘܩܙ̈ܐ ܒܬܪ ܚܕܟܡܐ ܕܩܝܩ̈ܐ. ܕܥܪܚ ܠܕܐܗܐ ܚܠܩܬܐ ܐܚܪܝܬܐ، ܐܡܪܢ ܚܕܟܡܐ ܢܘܩܙ̈ܐ ܐܨܠܝ̈ܐ ܕܠܐ ܡܘܕܟܪܐ ܠܝ. ܗܠܒܬ ܗܘ chapter ܐܚܪܝܐ ܓܘ ܚܝܘܬܐ ܕܡܩܠܣܐ ܣܘܪܡܐ ܚܢܡ ܗܘܐ ܠܗ ܓܘ ܫܢ̈ܐ ܕܚܡܫܝ̈ܐ ܘܐܫܬܝ̈ܐ، ܕܪܐ ܕ20 ܕܪܐ ܕܥܒܪ. ܐܝܡܢ ܒܝܬܘܬܐ ܕܡܪܝ ܫܡܥܘܢ، ܟܕ ܡܪܝ ܫܡܥܘܢ، ܡܪܝ ܝܫܘܥ ܫܡܥܘܢ، ܗܘ ܝܗܘܐ ܚܝܢܐ ܕܐܡܪܝܟܐ ܩܐ ܙܘܕܐ ܡܢ 20 ܫܢ̈ܐ، ܐܝܡܢ ܗܕܡ̈ܐ ܕܒܝܬܘܬܗ ܡܛܝ ܠܗܘܢ ܡܢ ܠܢܕܢ ܠܣܢ ܦܪܢܣܝܣܟܘ. ܐܝ ܒܫܪܬܐ ܫܢ̈ܐ ܕܐܫܬܝ̈ܐ، 1960 ܝܗܘܐ ܠܢ ܒܚܠܠܬܐ. ܐܝܡܢ ܡܛܝ ܝܢܐ ܓܘ ܣܢ ܦܪܢܣܝܣܟܘ ܗܠܒܬ، ܐܗܘܠ ܐܝܟ ܕܐܗܐ ܡܝܩܪܬܐ ܘܬܪܓܡܢ ܕܐܝܟ ܕܐܡܪܐ ܝܢܐ، ܓܘ ܕܐܢܝ ܫܢ̈ܐ ܕܚܡܫܝ ܘܐܫܬܝ ܕܪܐ ܕܥܒܪ، ܐܗܐ ܫܡܢ ܐܫܘܪܝܐ ܝܢ ܨܒܘܬܐ ܐܘܡܬܢܝܬܐ ܐܫܘܪܝܬܐ ܡܛܝܬܐ ܝܗܘܐ ܠܕܪܓܐ ܪܒܐ ܟܘܦܐ. ܚܕ ܦܝܫܐ ܐܬܪ̈ܘܬܐ، ܐܢܝ ܪܓܘܫܬܢܝ̈ܐ ܕܐܡܪܚ ܠܗܘܢ، ܒܗܝ ܥܕܢܐ ܐܢܓܠܣܢܝ̈ܐ ܘܐܡܪܝܟܝ̈ܐ ܘܐܢܝ ܐܬܪ̈ܘܬܐ ܓܘ ܡܕܢܚܐ ܡܨܥܝܐ، ܡܘܢܫܝܐ ܒܕܐܗܐ ܨܒܘܬܐ ܕܐܫܘܪ̈ܝܐ، ܦܪܡܢ ܣܡܝܠܐ، ܡܘܕܝ ܩܘܡܐ ܠܐܫܘܪ̈ܝܐ، ܡܛܠܒ ܐܘܡܬܢܝܐ ܕܐܫܘܪ̈ܝܐ. ܐܪܐ ܫܠܝܬܐ ܝܗܘܐ. ܘܗܝܟ ܚܕ ܠܐ ܝܗܘܐ ܗܡܙܘܡܐ ܒܘܬ ܐܫܘܪ̈ܝܐ. ܒܐܗܐ ܥܕܢܐ ܝܗܘܐ ܗܘ ܢܝܫܢܩܐ ܕSaint Augustine ܦܝܫ ܠܗ ܝܗܒܐ ܩܐ ܣܘܪܡܐ ܚܢܡ. ܐܢܓܠܣܢܝ̈ܐ ܒܥܝ ܠܗܘܢ ܕܡܚܙܝ ܡܫܦܪܝ ܗܘܘ ܩܕ ܣܘܪܡܐ ܚܢܡ ܥܒܝܕܬܐ ܝܠܗ ܗܕܟܐ ܫܘܠܢ̈ܐ ܫܦܝܪ̈ܐ ܩܐ ܥܕܬܐ ܐܢܓܠܝܟܝܬܐ، ܗܘ ܢܝܫܢܩܐ ܕܝܗܒ ܠܗܘܢ ܩܐ ܕܝܗ. ܫܢܬܐ 1970 ܡܘܕܟܪܝ ܩܐ ܕܝܘܟܘܢ، ܒܝܬܘܬܐ ܣܘܪܡܚܢܘܡ. ܒܝܬܘܬܐ ܡܢ San Francisco ܦܠܛܐ ܠܗ Daly City. ܝܗܘܐ ܒܒܐ ܕܦܛܪܝܪܟܐ ܪܒ ܚܝܠܐ ܕܘܝܕ ܘܒܪܬ ܙܘܓܗ ܐܣܬܪ ܘܣܘܪܡܚܢܘܡ ܒܓܘܓܐ ܝܢܐ ܠDaly City. ܘܒܗܝ ܥܕܢܐ ܓܘ ܕܐܢܝ 20 ܫܢ̈ܐ ܕܝܗ ܗܡܙܘܡ ܒܕܝܗ، ܒܚܙܝܐ ܝܘܚ ܡܩܕܣܐ ܣܘܪܡܚܢܘܡ ܐܡܝܢܐܝܬ ܗܘܝܬܐ ܝܠܗ ܚܕܐ ܢܫܐ، ܚܕܐ ܪܒܢܬܐ ܝܗܘܐ ܗܠܒܬ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܝܘܪܐ ܩܐ ܒܪܘܢܐ ܕܐܚܘܢܗ ܦܛܪܝܪܟܐ. ܐܝ ܫܠܝܬܐ ܝܗܘܐ ܡܢ ܕܐܢܝ ܟܬܝܒ̈ܬܐ ܩܐ ܕܐܢܝ ܡܫܬܐܠܢ̈ܐ ܕAnglican Church، ܝܢ ܫܘܠܛܢܐ ܒܪܝܛܢܝܐ، ܫܘܠܛܢܐ ܐܚܪܢܐ. ܟܠ ܐܢܝ ܐܓܪ̈ܝܬܐ ܘܬܚܡܢܝ̈ܬܐ channel ܥܒܕܐ ܝܗܘܐ ܒܐܘܪܚܐ ܕܒܪܘܢܐ ܕܐܚܘܢܗ ܦܛܪܝܪܟܐ. ܝܥܢܝ ܒܪܘܢܐ ܕܐܚܘܢܗ ܢܦܝܠܐ ܝܗܘܐ ܠܩܕܡܐ، ܗܘ ܝܗܘܐ ܪܫܐ ܕܪܘܡܓܐ ܥܕܬܢܐܝܬ ܘܐܘܡܬܢܐܝܬ، ܦܠܚܐ ܩܐ ܨܒܘܬܐ ܐܘܡܬܢܝܬܐ ܐܫܘܪܝܬܐ. ܘܪܒܐ ܗܝܪ̈ܝܬܐ ܝܗܒܠܬܐ ܝܠܗ ܩܐ ܕܝܗ. ܣܒܒ ܓܘ ܕܐܢܝ ܫܢ̈ܐ ܕܣܝܒܘܬܐ ܗܘܐ، ܐܝܢܐ ܗܠܐ ܐܝܬ ܗܘܐ ܠܗ ܡܪܐ ܚܕ ܡܘܚܐ ܨܠܝܠܐ، ܚܕ ܝܕܝܥܘܬܐ ܓܘ ܠܫܢܐ ܐܢܓܠܣܢܝܐ ܪܒܐ، ܘܟܬܝܒ̈ܬܗ ܪܒܐ ܚܝܠܢ̈ܐ ܝܗܘܘ. ܒܘܬ ܗܕܐ ܘܗܪ ܦܛܪܝܪܟܐ ܒܓܢܗ ܝܗܘܐ ܚܝܠܢܐ ܒܠܫܢܐ ܐܢܓܠܣܢܝܐ، ܣܒܒ ܩܪܝܐ ܗܘܐ ܓܘ University of Oxford، ܓܘ London. So ܗܘܝܐ ܝܢܐ ܗܝܘܪܐ ܚܕ ܩܐ ܕܗܘ ܐܚܪܢܐ. ܓܘ ܫܢ̈ܐ ܕ60 ܝܘܚ ܡܘܕܟܪܝ ܩܐ ܕܝܘܟܘܢ، ܫܢܬܐ 1961 ܝܢ 1962، ܡܢ ܒܬܪ ܒܝܬܘܬܐ ܕܦܛܪܝܪܟܐ ܕܝܠܗ San Francisco، ܡܪܝ ܐܝܫܥ ܫܡܥܘܢ ܓܘܪܒ ܠܗ ܚܕܐ ܓܗܐ ܐܚܪܬܐ ܚܕܬ ܠܗ ܚܝܠܐ ܕܐܫܘܪܝܘܬܐ. ܝܥܢܝ ܚܕܬ ܠܗ ܥܕܬܐ ܕܡܕܢܚܐ ܕܐܫܘܪܝܐ ܡܢ ܓܘܐ، ܗܪ ܗܕܐ ܙܐ ܟܠܫܬܐ ܗܘܝܐ ܒܘܬ ܨܒܘܬܐ ܐܘܡܬܢܝܬܐ ܐܫܘܪܝܬܐ. ܗܘ ܡܢܕܝ ܕܟܪ ܥܒܕ ܠܗ ܐܠܗ ܘܐܝܟ ܡܘܕܟܪܝ ܩܐ ܕܝܘܟܘܢ ܓܘ ܚܘܪܙܢ ܕܥܒܪ، ܝܗܘܐ ܐܗܐ ܚܙܘܩܝܐ ܠܗܢܕܣܬܢ، ܫܢܬܐ 1962، ܒܝܪܚܐ ܕNovember، ܬܫܪܝܢ ܬܪܝܢܐ، 1961، ܐܝܡܢ ܚܙܩ ܠܗ ܠܗܢܕܣܬܢ. ܦܝܫ ܠܗ ܬܡܐ ܗܠ 5 ܒܝܪܚܐ ܕDecember، ܟܢܘܢ ܩܕܡܝܐ 1962. ܫܪܟܬܗ ܓܘ ܕܐܗܐ World Council of Churches ܝܩܪܝ ܗܘܐ ܠܗ ܓܡܥܝܬܐ ܩܕܡܝܬܐ، ܚܘܕܬ ܠܗ ܪܘܚܐ ܕܦܛܪܝܪܟܐ. ܣܒܒ ܬܡܐ ܦܝܫ ܠܗ ܡܘܬܒܐ ܚܕ ܐܝܩܪܐ ܪܒܐ ܓܘܪܐ ܐܠܗ ܒܝܕ ܐܢܝ ܥܠܢ̈ܐ ܥܕܬܢܝ̈ܐ ܕܥܕܬ̈ܐ ܐܚܪ̈ܢܐ ܕܟܪ̈ܣܛܝܢܐ، ܐܘܦ ܙܐ ܒܗܕܡ̈ܐ ܕܡܪܥܝܬܐ ܕܥܕܬܐ ܕܡܕܢܚܐ ܕܐܫܘܪ ܗܢܕܘܝ̈ܐ، ܒܢܝ̈ ܡܠܬܢ ܗܢܕܘܝ̈ܐ ܕܝܗܘܘ ܬܡܐ. ܚܕ ܐܝܩܪܐ ܪܒܐ ܓܘܪܐ ܦܝܫ ܠܗ ܡܘܬܒܐ ܐܠܗ. ܡܘܕܒܩܐ ܡܢ ܕܗܘ ܐܝܩܪܐ ܕܦܝܫܐ ܡܘܬܒܐ ܐܠܗ ܩܐ ܛܘܦܣܐ ܓܘ ܩܘܦܪܘܣ ܝܢ ܓܘ London ܝܢ ܠܐܟܐ ܓܘ ܐܡܪܝܟܐ. ܐܗܐ ܩܒܠܬܐ ܒܫܝܢܐ ܬܡܐ ܗܘܐ ܠܗ ܚܕ ܡܢܕܝ ܪܒܐ ܡܚܕܝܢܐ ܩܐ ܕܝܗ. ܐܝܡܢ ܒܕܝܪܐ ܝܠܗ، ܒܟܬܒܐ ܝܠܗ ܚܕ ܟܬܒܐ ܩܐ ܟܠ ܗܕܡ̈ܐ، ܝܥܢܝ ܗܕܡ̈ܐ ܕܡܪܥܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܐܡܪܚ ܠܗ ܩܐ ܐܘܡܬܐ ܐܫܘܪܝܬܐ. ܓܘ ܐܓܪܬܗ ܪܒܐ ܚܒܪ̈ܢܐ ܓܘܪ̈ܐ، ܒܛܠܒܐ ܡܢܬܐ ܡܢ ܡܪܥܝܬܐ ܕܗܢܕܣܬܢ ܘܡܕܟܘܪܐ ܝܠܗ ܩܐ ܩܪܝܢܐ ܕܐܗܐ ܐܓܪܬܗ ܡܘܕ ܙܘܝܚܐ، ܡܘܕ ܩܒܠܬܐ ܕܩܘܒܠ ܒܫܝܢܐ ܦܝܫ ܠܗ ܥܒܝܕܐ ܬܡܐ. ܡܢ ܗܢܕܣܬܢ ܦܠܛܐ ܝܠܗ، ܐܝܟ ܡܘܕܟܪܝ ܩܐ ܕܝܘܟܘܢ ܓܘ ܚܘܪܙܢ ܕܥܒܪ، ܦܠܛܐ ܝܠܗ ܒܪܫܐ ܠܬܗܪܢ، ܬܡܐ 14 ܒܝܪܚܐ ܕܫܒܛ، February، ܫܢܬܐ 1962، ܒܣܝܡܗ ܝܠܗ ܗܘ ܡܥܠܝܐ ܩܕܝܫܐ ܕܡܪܝ ܕܢܚܐ ܕܒܗܝ ܥܕܢܐ ܝܗܘܐ ܩܫܐ ܓܘ ܬܗܪܢ، ܒܣܝܡܗ ܝܠܗ ܐܦܣܩܘܦܐ. ܘܒܣܝܡܐ ܝܠܗ ܗܘ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܬܗܪܢ. ܡܢ ܬܡܐ ܦܠܛܐ ܝܠܗ ܒܪܚܫܐ ܝܠܗ ܠܠܒܢܢ، ܬܡܐ ܦܝܫܐ ܝܠܗ ܩܘܒܠܐ ܒ2000 ܐܬܘܪ̈ܝܐ ܬܡܐ، ܬܡܐ ܕܐ ܒܣܝܡܐ ܝܠܗ ܗܘ ܥܘܡܪܐ ܓܘ سد البوشيرية. ܐܝܢܐ ܡܢ ܩܕܡ ܣܝܡ ܠܗ، ܣܝܡ ܠܗ ܐܗܐ ܥܘܡܪܐ ܓܘ سد البوشيرية، ܒܪܚܫܐ ܝܠܗ ܠܣܘܪܝܐ، ܠܕܪܡܣܘܩ، دمشق. ܬܡܐ ܒܣܝܡܐ ܝܠܗ ܚܡܫܐ ܩܫ̈ܐ ܚܕܬ̈ܐ. ܘܒܐܘܪܚܐ ܗܘܐ ܩܕ ܐܙܠ ܗܘܐ ܚܒܪ، ܐܝܡܢ ܚܒܪܐ ܦܝܫ ܠܗ ܝܗܒܐ ܩܐ ܕܝܗ ܩܕ ܐܕܠ ܠܝܬ ܠܗܘܢ، ܐܝܬܢ ܟܠܝܢܐ ܐܠܘܟ ܠܐ ܡܨܝ ܣܩܕ ܠܚܒܪ. ܝܥܢܝ ܫܘܠܛܢܐ ܕܣܘܪܝܐ ܩܕܡܝܬܐ ܒܫܪܬܐ ܝܗܒܐ ܦܣܣܐ ܩܐ ܕܝܗ ܩܕ ܐܬܝ ܗܘܐ ܠܕܪܡܣܘܩ، ܒܬܪ ܕܐܝ ܒܣܩ ܗܘܐ ܠܚܒܪ. ܬܡܐ ܬܦܩ ܗܘܐ ܒܒܢܝ̈ ܐܘܡܬܢ ܐܫܘܪܝܐ ܕܝܗܘܘ ܥܪܝܩܐ ܒܥܕܢܐ ܦܪܡܐ ܠܣܡܝܠܐ ܓܘ ܣܘܪܝܐ. ܐܝܢܐ ܐܝܡܢ ܕܝܠܗ ܓܘ ܕܪܡܣܘܩ ܒܣܝܡܐ ܝܠܗ ܐܢܐ ܚܡܫܐ ܩܫ̈ܐ، ܬܡܐ ܦܝܫܐ ܡܘܕܥܝܐ ܩܕ ܠܝܬ ܠܘܟ ܦܣܣܐ ܕܝܣܩܬ ܠܥܠ. ܣܒܒ ܡܘܕܝ ܝܠܗ؟ ܣܒܒ ܠܐ ܝܗܒܐ ܠܗ ܩܕ ܐܚܟܝ ܐܝܬܢ ܟܠ ܠܐ ܡܨܝ ܣܩܬ ܠܥܠ. So ܒܕܝܪܐ ܝܠܗ ܒܫܝܡܐ، ܩܕܡܝܬܐ ܒܕܝܪܐ ܠܐܘܪܫܠܡ، ܒܬܪ ܕܐ ܒܕܝܪܐ ܠܒܝܪܘܬ، ܬܡܐ ܒܣܝܡܗ ܝܠܗ ܥܘܡܪܐ ܕܡܪܝ ܓܝܘܪܓܝܣ، 11 ܒܝܪܚܐ ܕܐܕܪ 1962 ܓܘ سد البوشيرية. ܡܢ ܬܡܐ ܦܠܛܐ ܝܠܗ ܒܐܘܪܚܗ ܩܐ ܢܝܘܝܘܪܟ، ܒܟܠܝܐ ܝܠܗ ܩܐ ܚܕܟܡܐ ܣܥܬ̈ܐ ܓܘ ܦܪܝܣ، ܛܘܦܣܐ ܕܝܗ، ܡܛܝܐ ܝܠܗ ܓܘ ܢܝܘܝܘܪܟ 15 ܒܝܪܚܐ ܕܐܕܪ 1962. ܐܡ ܛܪܝܩܐ ܕܝܘܟܘܢ، 30 ܫܢ̈ܐ ܒܐܣܝܘܩ ܡܥܒܪܢ ܦܪܡܢ ܣܡܝܠܐ. ܐܝܢܐ ܒܚܙܝܐ ܝܘܚ ܗܠܐ ܐܢܐ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ ܘܫܘܠܛܢܐ ܕܐܢܓܠܣܢܝܐ ܡܘܬܒܐ ܟܠܝܢܐ ܠܦܛܪܝܪܟܐ. ܝܥܢܝ ܗܫܝܪ ܝܗܘܐ ܠܓܘܓܝܬܗ، ܐܝܟܐ ܒܪܚܫܐ، ܐܝܟܐ ܒܪܚܫܐ. ܣܒܒ ܐܢܝ ܒܝܕܥܝܐ ܝܗܘܘ، ܐܗܐ ܩܨܬ ܐܫܘܪܝܐ ܝܗܘܐ ܡܚܕܐ ܟܪܬܘܦܬܐ ܫܚܢܬܐ. ܣܒܒ ܒܝܕܥܝܐ ܝܗܘܘ ܕܝܢܐ ܙܠܘܡܝܐ ܠܐܘܡܬܐ ܐܫܘܪܝܬܐ، ܘܐܘܡܬܐ ܐܫܘܪܝܬܐ ܠܦܘܬ ܩܢܘܢ̈ܐ ܬܒܝܠܝ̈ܐ ܐܝܬ ܠܗ ܗܩܘܬܐ ܠܒܬ ܥܡܪܐ ܕܓܢܗ، ܐܬܪܐ ܕܓܢܗ، ܠܦܘܬ ܩܛܥܝܬ̈ܐ ܓܘ ܠܘܬܐ ܕܐܡܘ̈ܬܐ ܩܕ ܗܘܐ ܠܗ ܫܘܠܛܢܐ ܝܬܢܝܐ. ܒܘܬ ܗܕܐ ܐܗܐ ܩܨܬ ܕܐܬܘܪ̈ܝܐ ܝܗܘܐ ܚܕ hot topic، ܕܠܐ ܒܥܝ ܗܘܘ ܐܢܓܠܣܢܝ̈ܐ ܚܕܐ ܓܗܐ ܐܚܪܬܐ ܚܕܬܝ ܗܘܘ ܠܗ. ܝܢ ܙܐ ܫܘܠܛܢܐ ܥܝܪܩܝܐ ܚܕ، ܐܗܐ مسألة ܚܕܬܐ ܗܘܐ ܥܠܗ. ܕܗܘܝ ܕܐ ܙܠܘܡܝܐ ܒܩܛܠܐ ܕܐܫܘܪܝܐ ܓܘ ܦܪܡܢ ܕܣܡܝܠ. ܠܐ ܒܥܝ ܗܘܘ ܕܘܢܝܐ ܡܕܟܪܝ ܗܘܘ ܠܗ ܒܕܐܗܐ ܩܛܠܐ. ܐܝܡܢ ܡܛܐ ܠܗ ܠܣܢ ܦܪܢܣܝܣܟܘ، ܐܢܐ ܬܚܡܢܝܬ̈ܐ ܗܠܐ ܓܘ ܪܫ ܦܛܪܝܪܟܐ ܝܗܘܐ. ܒܘܬ ܗܕܐ ܫܢܬܐ 1964، ܒܩܪܝܐ ܝܠܗ ܚܕ ܟܢܘܫܝܐ ܣܘܢܗܕܝܩܝܐ. ܦܠܘܛܐ ܝܠܗ ܚܕ ܩܛܥܬܐ ܣܘܢܗܕܝܩܝܬܐ ܒܩܪܝܐ ܝܠܗ، ܚܕ قرار ܣܘܢܗܕܘܣܝ ܒܩܪܝܐ ܝܢܐ. ܐܘ ܡܢ ܒܬܪ ܕܦܩܕܘ ܒܕܐܢܝ ܦܥܘܢ̈ܐ ܕܥܕܬ̈ܐ ܦܪ̈ܝܫܐ ܕܟܪ̈ܣܛܝܢܐ ܓܘ ܗܢܕܣܬܢ، ܡܒܝܘܢܐ ܬܡܐ ܥܒܝܕܐ ܝܢܐ ܟܪܐ ܥܠܗ ܩܕ ܡܙܝܚܬܐ ܕܥܐܕܐ ܕܡܘܠܕܐ ܕܡܪܢ 7 ܒܝܪܚܐ ܕܟܢܘܢ ܬܪܝܢܐ، ܐܚܢܘܟܘܢ ܦܪܝܫܐ ܝܬܘܢ ܓܢܘܟܘܢ ܡܢ ܥܕܬ̈ܐ ܐܚܪ̈ܢܐ ܓܘܪ̈ܐ ܓܘ ܕܘܢܝܐ، ܡܒܝܘܢܐ ܬܡܐ ܥܒܝܕܐ ܝܢܐ influence ܠܦܛܪܝܪܟܐ. ܒܘܬ ܗܕܐ ܐܝܡܢ ܒܕܝܪܐ ܠܣܢ ܦܪܢܣܝܣܟܘ، 28 ܒܝܪܚܐ ܕܐܕܪ، ܚܕܐ ܫܢܬܐ ܡܢ ܒܬܪ ܚܙܘܩܐ ܠܗܢܕܣܬܢ، ܦܠܘܛܐ ܝܠܗ ܗܘ ܟܬܒܐ ܕܐܡܪܐ ܝܠܗ ܩܐ ܗܕܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܓܪܓ ܐܚܢܢ ܫܠܡܚ ܠܣܘܪܓܕܐ، Gregorian، ܣܘܪܓܕܐ ܕܝܘܪܘܦܢܝܐ، ܩܪܐ Gregorian calendar. ܩܕ ܡܕܝܘܡ ܒܬܪܗ ܐܝܬܠܘܟܘܢ ܣܣܐ ܕܡܙܝܚܝܬܘܢ ܠܗ ܥܐܕܐ ܕܡܘܠܕܐ ܕܡܪܢ، Christmas، ܡܢ ܫܪܟܐ ܕܟܪ̈ܣܛܝܢܐ ܐܚܪ̈ܢܐ ܓܘ ܕܘܢܝܐ، 25 ܟܢܘܢ ܩܕܡܝܐ، December، ܝܢ Christmas 25 ܒDecember. ܦܛܪܝܪܟܐ ܠܐ ܝܗܘܐ ܚܫܝܒܐ ܩܕ ܚܕ ܡܢܕܝ ܪܒܐ ܓܘܪܐ ܝܠܗ ܩܕ ܒܬ ܩܝܡܝ ܕܪܩܘܒܠܗ ܐܢܫ̈ܐ. ܐܝܢܐ ܗܘܐ ܠܗ، ܩܡ ܠܗܘܢ ܚܕܟܡܐ ܩܫ̈ܐ، ܩܡ ܠܗܘܢ ܕܪܩܘܒܠ ܕܐܗܐ ܩܕ ܕܝܠܢܐܝܬ ܓܘ ܥܝܪܩ. ܐܢܐ ܕܪܩܘܒܠܝ̈ܐ ܦܝܫܐ ܡܕܒܪܢܐ ܒܚܕ ܩܫܐ ܫܡܗ ܡܘܕܟܪܝ ܩܐ ܕܝܘܟܘܢ ܐܝܣܚܩ ܢܘܝܐ، ܟܬܝܒܐ ܝܢܐ ܠܐܟܐ ܫܡܗ ܐܝܣܚܩ ܢܘܝܐ، ܐܢܐ ܠܐ ܝܘܢ ܬܦܝܩܐ ܒܕܐܗܐ ܫܡܐ ܒܕܐܗܐ. ܐܝܢܐ ܐܘܐ ܝܗܘܐ ܗܘ ܩܫܐ ܕܩܡ ܠܗ ܕܪܩܘܒܠ ܕܩܛܠܐ ܕܦܛܪܝܪܟܐ، ܐܘܐ ܡܘܪܝܙ ܠܗ ܚܕ ܓܒܐ ܕܪܩܘܒܠܘܬܐ، معارضة، ܠܐ ܫܘܪܐ ܠܗ ܐܚܟܝ ܗܡܙܘܡܐ ܕܪܩܘܒܠ ܕܐܗܐ ܩܛܥܬܐ ܚܕܬܐ ܕܦܛܪܝܪܟܐ، ܕܝܗܘܐ ܫܠܡܬܐ ܒܬ ܗܘܝܐ ܗܘܐ ܥܠ Gregorian calendar. ܐܝܢܐ ܫܘܪܐ ܠܗ ܗܡܙܘܡܐ ܓܘ ܕܪܩܘܒܠ ܕܦܛܪܝܪܟܐ ܒܓܢܗ. ܡܢܕܝܢ̈ܐ ܕܝܠܗ ܥܒܝܕܐ، ܡܢܕܝܢ̈ܐ ܦܪܨܘܦܝ̈ܐ، ܫܘܪܐ ܠܗ ܡܣܠܘܝܐ ܦܛܪܝܪܟܐ ܓܘ ܥܝܢܐ ܕܥܠܡܐ، ܒܦܪܝܫܘܬܐ ܓܘ ܥܝܪܩ. ܝܥܢܝ ܥܒܕ ܠܗܘܢ ܚܕ ܢܫܪܬܐ، ܚܕ هجوم، ܐܝܟ ܕܡܬܚܘܢ ܒܠܫܢܐ ܥܪܒܝܐ، ܪܒܐ ܚܪܒܐ ܥܠ ܦܛܪܝܪܟܐ. ܠܐܟܐ ܫܢܬܐ 1964، ܐܢܐ نعرات عشائرية وقبلية، ܒܠܫܢܐ ܥܪܒܝܐ ܐܡܪܐ ܝܢܐ، ܐܢܐ ܕܘܪ̈ܫܐ ܕܥܫܝܪܬܘܬܐ ܘܩܒܝܠܝܘܬܐ ܚܠܘܢܐ ܝܢܐ، ܒܪܝܡܐ ܝܢܐ، لدرجة ܟܡ ܥܠܝܐ. ܐܗܐ مسألة ܗܠ ܐܕܝܐ ܦܝܫܐ ܝܠܗ ܓܢܗ ܐܚܢܢ ܐܫܘܪ̈ܝܐ. ܓܪܓ ܠܐ ܛܫܚ ܠܗ ܕܐ. ܐܗܐ مسألة ܕܥܫܝܪܬܘܬܐ. ܚܕ ܦܪܨܘܦܐ ܐܢ ܕܝܠܗ ܡܢ عشيرة ܕܝܝ، ܐܘܦ ܐܢ ܝܕܥܢ ܝܠܗ خاين ܩܐ ܐܘܡܬܐ ܐܫܘܪܝܬܐ، ܐܘܦ ܐܢ ܝܕܥܢ ܝܠܗ خاين ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܢܐ ܐܢܐ ܒܣܢܕܢ ܠܗ 100% ܣܒܒ ܝܠܗ ܡܢ عشيرة ܕܝܝ. ܐܝ ܝܠܗ ܥܫܝܪܬܘܬܐ، ܝܥܢܝ ܝܠܗ ܡܢ ܕܗܝ ܥܕܬܐ ܕܝܝ، ܐܝ ܩܪܐ ܠܗ ܩܒܝܠܝܘܬܐ. نزعة قبلية ܩܪܝ ܠܗ ܒܠܫܢܐ ܥܪܒܝܐ. ܙܝܕ ܠܗ ܪܡ ܠܗ لدرجة ܥܠܝܐ ܒܕܗܝ ܫܢܬܐ، 1964. 15 ܒܝܪܚܐ ܕسبتمبر 1968، ܫܘܠܛܢܐ ܕܥܝܪܩ، ܗܝ ܥܕܢܐ ܕܝܗܘܐ ܬܚܘܬ ܢܛܘܪܘܬܐ ܕܒܥܬܝ̈ܐ، ܐܢܝ ܒܥܬܝ̈ܐ take over ܥܒܝܕܐ ܗܘܐ ܫܘܠܛܢܐ ܓܘ ܥܝܪܩ، ܦܘܠܛ ܠܗܘܢ ܚܕ ܒܘܝܢܐ، ܟܠܗ ܥܘܡܪ̈ܢܐ ܘܡܘܠܟܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܫܩܝܠܐ ܠܗܘܢ ܡܢ ܦܛܪܝܪܟܐ ܡܢܚܐ ܕܡܪܝ ܫܡܥܘܢ، ܝܗܒܐ ܠܗܘܢ ܩܐ ܕܗܘ ܓܒܐ ܕܪܩܘܒܠܝܐ. ܩܕܡܝܬܐ ܫܩܝܠܐ ܠܗܘܢ، ܐܝܢܐ ܠܐ ܝܗܘܐ ܗܡܙܘܡܐ ܩܕ ܝܗܒܝ ܠܗܘܢ ܩܐ ܕܗܘ ܓܒܐ، ܩܕܡܝܬܐ ܫܩܝܠܐ ܠܗܘܢ، ܒܬܪ ܚܕܟܡܐ ܝܘܡܢ̈ܐ ܦܘܠܛ ܠܗܘܢ ܚܕ ܒܘܝܢܐ ܐܚܪܢܐ ܩܕ ܐܢܐ properties، ܐܢܐ ܡܐ ܬܣܠܘܡܐ ܝܘܚ ܩܐ ܕܗܘ ܓܒܐ ܕܪܩܘܒܠܝܐ. ܐܝܡܢ ܡܪܝ ܬܐܘܡܐ ܕܪܡܘ، ܡܝܛܪܘܦܘܠܝܛܐ ܕܥܕܬܐ ܕܡܕܢܚܐ ܕܐܫܘܪ̈ܝܐ ܓܘ ܗܢܕܣܬܢ، ܣܝܡܝܕܐ ܕܡܝܛܪܘܦܘܠܝܛܐ ܕܝܗ ܫܩܝܠܐ ܝܬܘܬܐ ܠܐܟܐ ܓܘ ܕܐܗܐ ܥܘܡܪܐ ܕܡܪܝ ܐܕܝ، ܒܡܪܝ ܝܫܘܥ ܫܡܥܘܢ. ܘܫܘܕܪ ܡܐܟܐ، ܫܘܕܪ ܡܢ ܬܪܠܟ، ܫܘܕܪ ܩܐ ܗܢܕܣܬܢ. ܗܘ ܐܝܡܢ ܫܡܥ ܠܗ ܩܐ ܫܘܠܛܢܐ ܥܝܪܩܝܐ ܫܩܝܠܐ ܠܗ ܐܢܐ ܥܘܡܪ̈ܢܐ ܘܡܘܠܟܢ̈ܐ ܬܘܣܠܡܐ ܠܗ ܩܐ ܕܗܝ ܓܒܐ ܕܪܩܘܒܠܝܐ، ܗܘ ܫܩܠ ܠܗ ܓܢܗ ܕܠܐ ܦܣܣܐ ܕܦܛܪܝܪܟܐ، ܕܥܪ ܠܥܝܪܩ، ܣܒܒ ܗܝ ܥܕܢܐ ܐܝܬ ܗܘܐ ܕܘܪܫܐ ܡܢ ܦܛܪܝܪܟܐ ܠܚܕܟܡܐ ܡܢܕܝܢ̈ܐ ܣܦܪ̈ܝܐ ܘܠܐ ܡܢܕܝ، ܒܚܫܒܢ ܥܠ ܕܐܗܐ مسألة ܣܘܪܓܕܐ ܫܩܠܬܐ ܘܡܢܕܝܢ̈ܐ ܐܚܪ̈ܢܐ ܐܝܬ ܗܘܐ ܕܘܪܫܐ ܡܢܗ. ܫܩܠ ܠܗ ܓܢܗ ܚܫ ܠܗ ܠܥܝܪܩ. ܬܡܐ ܫܘܪܐ ܠܗ ܒܣܝܡܐ ܩܫܐ. ܬܠܬܐ ܩܫ̈ܐ ܣܝܡܐ ܠܗ. ܒܬܪ ܚܕ ܟܡܐ ܝܘܡܢ̈ܐ ܥܒܪܗܘܢ ܣܝܡܐ ܕܐܢܝ ܩܫ̈ܐ، ܩܪܝܐ ܠܗ ܚܕܐ ܓܗܐ ܐܚܪܬܐ، ܡܘܚܫܚ ܠܗ ܩܐ ܕܝܗ ܩܕ ܚܕ ܡܢܝܗܝ ܦܐܫ ܣܝܡܐ ܦܛܪܝܪܟܐ. ܘܣܡ ܠܗܘܢ ܐܗܐ ܡܪܝ ܐܕܝܬܐ ܕܝܗ ܝܠܗ ܦܛܪܝܪܟܐ ܕܥܕܬܐ ܥܬܝܩܬܐ ܕܡܕܢܚܐ. ܐܗܐ ܫܘܡܗܐ ܕܥܕܬܐ ܥܬܝܩܬܐ ܕܡܕܢܚܐ ܓܘ ܕܗܝ ܓܡܥܝܬܐ ܦܝܫܠܗ ܦܪܝܫܐ، ܩܕ ܦܐܫ ܡܘܬܒܐ ܠܕܐܗܐ ܥܕܬܐ ܚܕܬܐ، ܥܕܬܐ ܥܬܝܩܬܐ ܕܡܕܢܚܐ. The Ancient Church of the East، ܩܪܐ ܠܗ ܓܢܗ ܒܠܫܢܐ ܐܢܓܠܣܢܝܐ. ܩܐ ܡܪܝ ܐܕܝ ܗܠܒܬ ܣܡ ܠܗ، ܠܐ ܣܡ ܠܗ ܩܫܐ، ܦܠܝܛܘܢ ܠܝ. ܣܝܡܐ ܠܗ ܐܦܣܩܘܦ̈ܐ. ܡܪܝ ܐܕܝ، ܡܪܝ ܦܘܠܘܣ ܘܡܪܝ ܐܦܪܝܡ. ܡܪܝ ܐܕܝ ܣܡ ܠܗ ܐܦܣܩܘܦܐ ܩܐ عراق، ܡܪܝ ܦܘܠܘܣ ܐܦܣܩܘܦܐ ܩܐ ܐܡܪܝܟܐ، ܘܡܪܝ ܐܦܪܝܡ ܐܘ ܕܗܕܝܐ ܝܠܗ ܡܝܛܪܘܦܘܠܝܛܐ ܓܘ ܗܢܕܣܬܢ، ܣܡ ܠܗ ܐܦܣܩܘܦܐ ܩܐ ܗܢܕܣܬܢ. ܒܬܪ ܗܕܟ ܩܪܝܐ ܠܗ ܐܡܝܪܗ ܚܕ ܡܢܘܟܘܢ ܬܠܬܐ، ܗܠܒܬ ܡܪܝ ܐܕܝ ܗܘܐ ܐܫܘܪܝܐ ܘܚܝܢܐ ܕعراق، ܗܘ ܐܡܝܪܗ ܒܣܝܡܚ ܠܗ ܦܛܪܝܪܟܐ. ܝܥܢܝ ܒܚܒܪܐ ܕܡܪܝ ܬܐܘܡܐ ܕܪܡܘ، ܐܗܐ ܡܣܠܐ ܥܒܝܕܐ ܠܗ. ܗܠܒܬ ܡܘܛܝܪܝ ܩܐ ܕܝܘܢ ܓܘ ܚܘܪܙܢ ܕܥܒܪ. ܫܘܠܛܢܐ ܒܥܬܝܐ ܒܗܝ ܥܕܢܐ ܝܗܘܐ ܓܘ ܕܐܗܐ ܡܣܠܐ ܕتفرق تسد، ܐܘ ܐܗܐ ܡܣܠܐ ܕܨܒܘܬܐ ܘܡܬܝܢܬܐ ܐܫܘܪܝܬܐ ܗܝܟ ܥܕܢܐ ܠܐ ܝܗܘܐ ܠܗ ܡܘܢܫܝܐ، ܐܘܦ ܐܢܝ ܐܝܟ ܫܘܠܛܢܐ ܡܢ ܩܕܡ ܡܢܗ، ܓܘܪܒ ܠܗܘܢ ܐܢܫ̈ܐ ܡܢ ܐܫܘܪ̈ܝܐ ܫܝܦܝ ܠܗ، ܘܐܢܝ ܒܝܕܥܝܐ ܝܗܘܘ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܠܗ ܥܕܬܐ ܒܘܫ ܚܝܠܢܬܐ ܕܐܫܘܪ̈ܝܐ ܓܘ ܐܬܪܐ، ܘܦܛܪܝܪܟܐ ܕܘܠܗ ܫܘܪܝܐ ܒܓܘܓܐ ܡܢܕܪܫ ܓܘ محافل الدولية، ܐܗܐ ܡܣܠܐ ܒܬ ܚܝܠܢܐ ܥܠܗ، ܒܘܬ ܗܕܟ ܟܠܝܡܘܢ ܕܪܚ ܦܘܠܓܐ ܓܘ ܕܐܗܐ ܡܪܥܝܬܐ، ܙܒܢܚ ܠܗ ܡܪܝ ܫܡܥܘܢ. ܐܘܦ ܐܢܝ ܐܝܬ ܗܘܐ ܠܗܘܢ ܐܝܕܐ ܓܘ ܕܐܗܐ ܦܘܠܓܐ. ܐܝ ܠܐ ܒܥܝܐ ܝܠܗ روح القاضي ܓܘ ܕܐܗܐ ܡܣܠܐ. ܐܝ ܡܕܘܥܐ ܝܠܗ ܒܝܫ ܫܩܠܬܐ ܕܐܢܝ ܡܪܥܝܬ̈ܐ ܘܥܘܡܪ̈ܢܐ ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܬܝܒܬܐ ܥܠܝܗܝ ܒܬܪ ܕܝܗܘܐ ܠܬܝ ܩܐ ܕܗܘ ܓܒܐ ܐܚܪܢܐ. ܐܝ ܡܘܕܝ ܠܗܘܢ ܩܕ ܚܘܫܝܐ ܠܐ ܝܠܗ ܒܐܬܝܐ ܡܢ ܡܪܝ ܫܡܥܘܢ. ܫܢܬܐ 1970 ܚܪܘܚܐ ܚܕܬܐ ܒܫܪܝܐ ܝܠܗ ܓܘ ܫܘܠܛܢܐ ܕعراق. ܐܢܝ ܒܝܕܥܝܐ ܝܢܐ ܩܕ ܐܗܐ ܩܘܡܐ ܕܩܘܪ̈ܕܕܐ ܝܗܘܐ ܗܘܝܐ ܓܘ ܓܪܒܝܐ ܕܝܘܡܝܐ ܙܝܢܐ ܥܠܝܗܝ ܒܡܬܚܐ ܕܫܢ̈ܐ ܘܫܢ̈ܐ ܕܥܒܪ. ܓܪܘܒܐ ܝܘܬ ܥܒܕܝ ܗܘܐ ܫܠܡܐ ܒܝܠܝܗܝ ܒܝܠ ܩܘܪ̈ܕܕܐ، ܘܗܪ بالفعل ܥܒܕ ܠܗܘܢ ܫܠܡܐ ܒܝܠܝܗܝ ܒܝܠ ܩܘܪ̈ܕܕܐ. ܘܐܢܝ ܝܕܥܝ ܗܘܘ ܩܕ ܩܘܪ̈ܕܕܐ ܦܝܫܐ ܝܢܐ ܣܢܝܕܐ ܒܐܬܘܪ̈ܝܐ. So ܥܒܕ ܠܗܘܢ ܫܠܡܐ ܡܢ ܩܘܪ̈ܕܕܐ، ܐܘܦ ܥܒܕ ܠܗܘܢ ܫܠܡܐ ܡܢ ܐܫܘܪ̈ܝܐ. ܗܝ ܥܕܢܐ ܘܪܩܐ ܕܪܥܝܛܘܬܐ ܕܡܪܝ ܫܡܥܘܢ ܡܘܕܥܪܐ ܠܗܘܢ ܩܐ ܕܝܗ، ܐܝܢܐ ܡܢ ܩܕܡ ܕܐܫܘܪ ܠܐ ܥܒܕܝ ܗܘܐ ܠܗ، ܦܛܪܝܪܟܐ ܡܘܬܪܝ ܩܐ ܕܝܘܟܘܢ ܓܡܝܥܐ ܗܘܐ ܡܢ ambassador ܕܥܝܪܩܝܐ ܓܘ United Nations، ܐܬܝܐ ܗܘܐ ܠܚܕ ܣܘܙܓܪܐ. Ambassador ܕܥܝܪܩܝܐ ܓܘ United Nations، ܐܗܐ ܡܛܥܢܘܬܐ ܒܬ ܩܪܝܬܘܢ ܠܗ ܓܘ ܚܕ ܡܢ ܡܓܠܝܬ̈ܐ ܕܩܠܐ ܡܢ ܡܕܢܚܐ، ܒܗܝ ܥܕܢܐ ܦܝܫܐ ܗܘܐ ܛܒܥܬܐ ܒܡܪܝ ܫܡܥܘܢ ܠܐܟܐ ܓܘ ܐܡܪܝܟܐ. ܒܚܙܝܬܘܢ ܓܘ ܚܕ ܡܢ ܡܢܝܢ̈ܐ ܕܐܢܐ ܐܝܬ ܠܝ copy ܡܢܗ، ܗܘ ܒܓܢܗ ܕܘܠܗ ܒܐܡܪܐ ܩܕ ܐܢܐ ܬܦܩ ܠܝ ܒambassador ܕܥܝܪܩܝܐ ܓܘ United Nations، ambassador ܕܥܝܪܩܝܐ ܓܘ United Nations ܛܠܒ ܠܗ ܡܢܝ ܚܕ ܟܬܒܐ ܟܬܒܢ ܩܐ ܥܡܐ ܐܫܘܪܝܐ ܓܘ عراق، ܛܠܒܢ ܡܢܗ ܩܕ ܝܗܒܠ ܫܠܡܘܬܐ، ܝܥܢܝ ܗܘܐ ܒܫܝܢܐ ܘܫܠܡܐ ܡܢ ܫܘܠܛܢܐ ܕعراق، ܘܗܘܐ ܛܒܥܐ ܠܩܢܘܢܐ ܕܥܝܪܩܝܐ. ܦܛܪܝܪܟܐ ܣܙܓܘܪܐ ܝܠܗ ܡܢܕܝ. ܒܟܬܒܐ ܠܗ ܚܕ ܟܬܒܐ ܫܕܘܪܐ ܠܗ ܩܐ ܡܢܚܐ ܕܡܪܝ ܝܘܣܦ ܚܢܢܝܫܘܥ ܡܝܛܪܘܦܘܠܝܛܐ ܘܩܝܘܡܐ ܦܛܪܝܪܟܝܐ ܬܡܐ. ܗܘ ܟܬܒܐ ܕܩܕܝܫܘܬܗ ܦܝܫܐ ܝܠܗ ܒܨܡܢܐ ܓܘ ܟܠ newspaper جرائد العراقية، ܫܘܠܛܢܐ ܝܢ ܠܐ ܫܘܠܛܢܐ ܬܡܐ. ܗܘܐ ܠܗ ܚܕ ضجة، ܗܘܐ ܠܗ ܚܕ ܡܢܕܝ ܪܒܐ ܓܘܪܐ ܓܘ عراق. ܝܒܐ ܡܪܝ ܫܡܥܘܢ ܕܘܠܗ ܒܛܠܒܐ ܦܚܠܬܐ ܕܘܠܗ، ܣܒܒ ܥܪܒܝܐ ܒܝܕܥܝܬܘܢ ܬܚܪܝ ܗܘܐ ܠܗ ܐܢܐ ܦܪܡܐ ܕܣܡܝܠܐ ܘܓܝܪܐ ܬܡܐ. ܩܕ ܡܪܝ ܫܡܥܘܢ ܕܘܠܗ ܟܬܒܐ ܫܘܕܪܐ ܩܐ ܫܘܠܛܢܐ ܕܒܥܬܝ̈ܐ، ܒܛܠܒܐ ܡܢ الآشوريين ܩܕ ܗܘܝ ܛܒܥܐ ܠܫܘܠܛܢܐ ܕܒܥܬܝ̈ܐ، ܘܗܕܟܐ ܡܣܠܐ. ܫܘܠܛܢܐ ܕܥܝܪܩܝܐ ܫܘܪܐ ܒܕܪܝܐ ܛܪܟܟܐ. ܪܒܐ ܚܕܝܐ ܕܐܗܐ ܡܣܠܐ. ܣܗܪ ܐܠܒܐܠ ܐܝܡܢ ܐܗܐ ܟܬܒܐ ܫܘܪܐ ܒܨܡܢ ܓܘ ܣܦܪ ܝܘܡܐ ܕܥܝܪܩܝܐ، ܘܪܩܐ ܕܪܥܝܛܘܬܐ ܕܝܗܘܐ ܫܩܝܠܐ ܡܢ ܦܛܪܝܪܟܐ ܝܗܒܐ ܠܗ ܩܐ ܕܝܗ، ܘܟܕ ܠܗ ܕܐܬܐ ܠعراق. ܘܐܝܟ ܡܘܬܪܝ ܩܐ ܕܝܘܟܘܢ ܬܪܝ ܚܙܘܩ̈ܐ ܥܒܝܕܐ ܝܠܗ. ܚܕ ܝܗܘܐ ܒܝܪܚܐ ܕ24 ܒܝܪܚܐ ܕܛܒܚ 1970، ܐܚܪܬܐ ܝܗܘܐ ܒܝܪܚܐ ܕܐܝܠܘܠ، 10 ܒܝܪܚܐ ܕܐܝܠܘܠ 1970. ܓܘ ܕܗܝ ܙܘܩܐ ܬܪܝܢܐ ܗܘ ܦܣܩܢܐ ܝܗܒܠܢ ܦܣܣܐ ܕܡܪܕܘܬܢܝܐ ܕܐܢܝ ܕܢܛܩܢܐ باللغة السريانية. ܟܠܘܟܘܢ ܒܠܕ ܝܬܘܢ ܐܬܝܢ ܡܢ عراق ܠܐ، منح الناطقين باللغة السريانية حقوقهم الثقافية. ܟܠܗ ܐܫܘܪ̈ܝܐ ܚܕܝ ܠܗܘܢ ܕܐܗܐ ܡܣܠܐ، ܠܐ ܩܐ ܓܗܐ ܩܕܡܝܬܐ ܝܠܗ ܫܘܠܛܢܐ ܕعراق ܕܝܠܢܝܐ ܕܐܢܝ ܕܝܗܘܘ ܥܒܝܪܐ ܓܘ ܪܝܙܐ حزب البعث، ܐܢ ܐܫܘܪ ܕܝܗ ܥܒܝܪܐ ܓܘ ܓܒܐ ܒܥܬܝܐ. ܪܒܐ ܚܕܝ ܠܗܘܢ، ܐܡܝܪܗܘܢ ܚܙܐ ܠܘܟܘܢ ܕܘܢܐ ܒܥܬܝ̈ܐ ܡܟܡܠ ܠܗܘܢ وعدة ܡܢܢ، ܝܗܒܠ ܠܗܘܢ حقوق ثقافية. ܩܐ ܕܝܢ ܐܚܢܢ ܐܘܡܬܢܝ̈ܐ ܘܐܢ ܐܘܡܬܢܝ̈ܐ ܕܝܗܘܘ ܓܘ ܥܝܪܩ ܒܗܝ ܥܕܢܐ، ܐܝܐ ܡܘܒܝܢܐ ܚܕ ܡܚܝܬܐ ܪܒܐ ܓܘܪܬܐ. ܣܒܒ ܡܢ ܩܕܡ ܦܛܪܝܪܟܐ ܐܙܠ ܗܘܐ ܠܥܝܪܩ ܕܥܪ ܗܘܐ، ܩܘܠܐ ܐܚܪܢܐ ܦܝܫܐ ܝܗܒܐ. ܚܙܐ ܠܢ ܓܘ ܕܐܗܐ ܦܘܣܩܢܐ ܩܕ ܫܘܠܛܢܐ ܒܥܬܝܐ ܩܐ ܓܗܐ ܩܕܡܝܬܐ ܪܓܫ ܠܢ ܐܘܦ ܗܘ ܛܘܠܐ ܝܠܗ ܦܝܠܐ ܘܦܢܕܐ ܒܪܝܫܢ. ܡܢܝ ܝܢܐ ܢܛܩܝܢܐ ܒܣܘܪܝܢܝܐ؟ ܩܡܘ ܠܐ ܝܠܗ ܡܕܟܘܪܐ ܫܡܢ ܐܫܘܪܝܐ؟ ܐܢ ܢܛܩܝܢܐ ܒܣܘܪܝܢܝܐ، اللغة السريانية، ܐܢܝ ܡܠܠ̈ܐ باللغة السريانية، ܡܢܝ ܝܢܐ ܐܢܝ؟ So ܠܐܟܐ ܐܢܐ ܓܘܫܡܐ ܐܘܡܬܢܝܐ، ܐܝܡܢ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ ܐܬܐ ܠܗ ܠܐܝܬܘܬܐ، ܒܚܙܝܬܘܢ 22 ܒܝܪܚܐ ܕܛܒܚ 1970. ܐܗܐ ܓܘܫܬܐ ܕܒܝܬ ܢܗܪܝܢ، ܙܘܥܐ ܕܒܝܬ ܢܗܪܝܢ ܐܬܐ ܠܗ ܠܐܝܬܘܬܐ. ܗܪ ܓܘ ܕܐܢܝ ܫܒܘܥ̈ܐ ܝܗܘܐ. ܦܛܪܝܪܟܐ ܗܘܐ ܠܗ ܨܠܝܠܐ، ܐܝܡܢ ܕܝܗܘܐ ܓܘ ܥܝܪܩ، ܕܝܠܢ ܓܘ ܙܩܝܘ ܬܪܝܢܐ، ܣܒܒ ܛܠܒ ܠܗܘܢ ܡܢܗ ܩܠܝܬܐ ܦܛܪܝܪܟܝܬܐ ܦܝܫܐ ܡܘܬܒܬܐ ܓܘ ܒܓܕܕ. ܡܢܕܝܢ̈ܐ ܐܚܪ̈ܢܐ ܛܠܝܒܐ ܡܢܗ، ܐܝܢܐ ܦܛܪܝܪܟܐ ܒܠܫܢܐ ܒܣܝܡܐ ܩܐ ܕܝܗ، Thank you, don't call me, I'll call you. ܘܝܕܥܢ ܕܐܝܡܢ ܣܥܬ ܐܡܪܝܟܝܐ. ܣܒܒ ܒܝܕܥܝܐ ܝܘܚ ܡܘܕܟܪܝ ܩܐ ܕܝܘܟܘܢ، ܩܠܝܬܐ ܦܛܪܝܪܟܝܬܐ ܫܩܠ ܗܘܐ ܠܗ ܡܬܒ ܠܗ ܓܘ ܒܓܕܕ، ܐܘܦ ܗܘ ܒܬ ܗܘܐ ܡܐܟ ܦܛܪܝܪܟܐ ܕܟܠܕܝ̈ܐ، ܡܪܝ ܫܝܚܘ ܕܝܗܘܐ ܬܡܐ ܘܐܚܪ̈ܢܐ ܕܝܗܘܐ ܒܥܬܝ̈ܐ، ܐܢܝ ܝܗܒܠ ܦܘܩܕܢܐ ܩܐ ܕܝܗ ܡܘ ܐܕܝܐ ܠܐ ܥܒܕ، ܗܪ ܗܘ ܫܘܠܐ ܒܬ ܥܒܕܝ ܗܘܐ ܠܗ ܠܡܪܝ ܫܡܥܘܢ. ܦܛܪܝܪܟܐ ܗܘܐ ܠܗ ܨܠܝܠܐ، ܐܡܝܪܗ ܠܐ، thank you، ܐܢܐ ܗܠܐ ܐܝܬܠܝ ܡܪܥܝܬܐ ܒܙܒܩܐ ܝܢܐ ܓܘ ܟܠ ܕܘܢܝܐ، ܚܕ ܥܕܬܐ ܬܒܝܠܝܬܐ ܝܘܚ ܐܕܝܐ. Let me think about it. ܫܪܛ ܠܗ ܡܢ ܬܡܐ، ܦܠܛ ܠܗ ܡܢ ܬܡܐ ܒܣܠܡܬܘܬܐ. ܓܘ ܕܐܗܐ ܟܬܒܐ ܡܕܟܘܪܐ ܩܕ ܐܢܐ ܓܘܫܡܐ ܐܘܡܬܢܝܐ ܒܗܝ ܥܕܢܐ ܚܕܟܡܐ ܠܒܗ ܦܝܫ ܠܗ ܡܢ ܦܛܪܝܪܟܐ، ܫܘܪܐ ܠܗܘܢ ܡܬܒܝ pressure ܥܠܘܗ ܩܕ ܗܘ ܫܩܠ ܗܘܐ ܡܕܒܪܢܘܬܐ ܕܐܗܐ الحركة القومية الآشورية. ܕܥܪ ܗܘܐ ܠܥܝܪܩ، ܬܡܐ ܘܗܘ ܫܩܠ ܗܘܐ ܠܗ ܐܗܐ ܠܦܐ ܐܘܡܬܢܝܐ ܓܘ ܐܫܘܪ ܕܝܗܘܐ ܚܠܘܢܐ ܒܐܢܝ ܥܕܢܬ̈ܐ. ܕܥܪ ܗܘܐ ܬܡܐ، ܗܘ ܠܦܐ ܐܘܡܬܢܝܐ ܡܢܗ، ܗܘ ܠܦܐ ܐܘܡܬܢܝܐ ܒܥܬܝܐ ܡܨܝ ܗܘܐ ܫܩܠ ܗܘܐ ܡܫܬܐܠܢ ܕܝܗ ܒܐܘܪܚܐ ܕܫܘܠܛܢܐ ܕܥܝܪܩ. ܐܝܢܐ ܗܘ ܠܦܐ ܐܘܡܬܢܝܐ ܫܪܝܪܐ ܠܐ ܡܨܝ ܗܘܐ ܥܒܕ ܗܘܐ ܟܪܐ ܐܠܢ. ܐܢܝ ܪܒܐ ܨܦܝܝ ܒܝܕܥܝܐ ܝܗܘܘ، ܦܛܪܝܪܟܐ ܕܐ ܨܦܝܝ ܒܝܕܥܝܐ ܝܗܘܐ. ܒܘܬ ܗܕܐ ܡܢܕܝ ܒܘܫ ܒܣܝܡܐ ܗܘܐ ܠܗ ܠܐ ܚܫ ܠܗ. ܦܠܛ ܠܗ ܡܢ ܥܝܪܩ ܐܬܐ ܠܗ ܠܐܟܐ ܠܐܡܪܝܟܐ. ܓܘ ܕܐܢܝ ܬܪܝ ܫܢ̈ܐ، ܒܝܠ 1970 ܗܠ 1973، ܐܗܐ نعرات عشائرية وقبلية ܙܝܕ ܠܗ ܓܘ ܒܢܝ̈ ܐܘܡܬܢ. ܐܗܐ ܦܘܠܓܐ ܕܩܒܝܠܝܘܬܐ ܘܥܫܝܪܬܐ ܪܒܐ ܙܝܕ ܠܗ. So ܦܛܪܝܪܟܐ he was fed up. ܟܬܒ ܠܗ ܚܕ ܟܬܒܐ 1973، 1 ܒܝܪܚܐ ܕܟܢܘܢ ܩܕܡܝܐ، ܝܗܘܐ New Year. 1 ܒܝܪܚܐ ܕJanuary 1973، ܕܐܡܪܐ ܝܠܗ ܐܢܐ ܪܦܘܝܢ ܐܝܕܐ ܡܢ ܡܫܬܐܠܢܘܬܐ ܐܝܟ ܦܛܪܝܪܟܐ، ܡܢ ܣܒܒ ܠܐ ܝܘܢ ܡܨܝܐ to إخراج الإدارة البطريركية من سيطرة النظام العشائري. ܓܘ ܐܓܪܬܗ ܒܐܡܪܐ ܝܠܗ، ܣܒܒ ܠܐ ܡܨܝܐ ܡܫܬܐܠܢܘܬܐ ܕܦܛܪܝܪܟܘܬܐ ܓܪܫܢܐ ܡܢ ܕܐܢܝ ܡܥܒܕܢܘܬܐ ܕܐܗܐ ܡܣܠܬ ܥܫܝܪܬܘܬܐ. ܡܥܢܝ ܥܠܘܗ ܐܬܝܐ ܝܗܘܐ ܪܒܐ ܝܘܩܪܐ ܕܥܫܝܪܬܘܬܐ ܥܠܘܗ، ܠܐ ܝܗܘܐ ܡܨܝܐ ܦܪܬܟ ܗܘܐ ܠܗ الإدارة البطريركية من سيطرة النظام العشائري وتحريره من سطوة الإقطاع، لذا قررنا رسميا التخلي عن منصبنا ومغادرة الميدان. ܩܕ ܠܐ ܡܨܝܐ. ܓܘ ܕܐܗܐ ܐܘܐ ܠܐ ܡܨܝܐ ܦܠܚܢ، ܠܐ ܡܨܝܐ ܐܢܐ ܓܪܫܢܐ ܓܢܝ، ܐܢ ܡܥܒܕܢܘܝܬ̈ܐ ܕܥܫܝܪܬܘܬܐ ܘܩܒܝܠܝܘܬܐ ܪܒܐ ܙܝܕܐ ܝܢܐ، ܓܘ ܕܐܗܐ ܐܪܥܐ ܠܐ ܡܨܝܐ، ܕܘܢ ܓܫܓܫܐ ܠܐ ܡܨܝܐ ܦܠܚܢ. ܡܬܒ ܠܗ resignation ܕܝܗ ܘܦܠܛܐ. ܐܫܬܐ ܝܪ̈ܚܐ ܒܓܪܫܐ ܡܢ ܒܬܪ ܗܕܐ، ܝܗܘܐ ܒܠܗܢܐ ܘܡܢܐ، ܝܒܐ ܐܘܐ ܒܕܥܪ، ܠܐ ܕܥܪ، ܕܥܪ، ܠܐ ܕܥܪ، ܪܒܐ ܥܠܢܐ ܥܕܬܢܐ ܟܬܒ ܠܗܘܢ ܩܐ ܕܝܗ، ܡܪܐ ܬܕܘܪ، ܘܐܚܢܢ ܕܠܐ ܕܝܗ ܚܕܟܡܐ ܡܢ ܐܢܫ̈ܐ. ܐܝܬܠܢ ܟܬܒ̈ܐ ܪܒܐ ܓܘ ܬܫܥܝܬܐ، ܓܘ ܟܬܒ̈ܐ ܦܪ̈ܝܫܐ ܦܝܫܐ ܟܬܝܒܐ. ܐܝܢܐ ܦܛܪܝܪܟܐ ܠܐ ܕܥܪܗ ܡܢ ܕܐܗܐ ܚܒܪܗ. ܗܪ ܦܝܫ ܠܗ ܕܐܗܐ ܚܒܪܗ. ܣܒܒ ܠܐ ܒܚܙܝܐ ܚܕ ܫܘܚܠܦܐ ܒܐܬܝܐ ܓܘ ܐܗܘܠ ܕܐܫܘܪܝܐ. ܟܬܒܐ ܐܚܪܝܐ ܫܘܕܪܗ ܩܐ ܡܠܬ ܬܡܢܝܐ ܝܪ̈ܚܐ ܡܢ ܒܬܪ ܗܕܐ. 18 ܒܝܪܚܐ ܕܛܒܚ 1973، إعلان زواجه، ܡܘܕܟܪܗ ܩܕ ܗܘ ܒܬ ܓܒܪ. ܩܕ، ܝܥܢܝ، ܗܘܝܐ ܕܡܠܬ ܟܠ ܟܠܢܐܝܬ ܒܩܛܥܐ ܝܗܘܐ ܩܕ ܣܒܒ ܐܝܬ ܗܘܐ ܬܡܐ ܡܘܡܟܢܘܬܐ ܩܕ ܒܬ ܕܥܪ ܗܘܐ ܦܛܪܝܪܟܘܬܐ. ܠܐܟܐ ܒܕܐܗܐ ܐܓܪܬܗ ܝܥܢܝ ܐܡܪ ܠܗ ܩܐ ܡܠܬ ܢܡܘܟܘܢ ܐܢܐ ܕܝܪܢ، ܐܢܐ ܗܠܐ ܒܫܩܠܐ ܚܕ ܦܨܠܘܬܐ ܒܘܫ ܓܘܪܬܐ، ܒܬ ܓܘܪܢ. ܘܐܗܐ ܟܬܒܢ ܕܐܟܝ ܕܐܡܪ ܐܝܘܐ ܡܐ ܚܕ قنبلة ܡܘܦܩܝܐ ܠܗ ܓܘ ܐܫܘܪ̈ܝܐ. ܐܢ ܐܢܫ̈ܐ ܕܩܝܡ ܠܗܘܢ ܕܪܩܘܒܠܗ، ܝܗܘܐ ܗܪ ܒܢܝ̈ ܥܕܬܐ ܕܝܗ، ܝܥܢܝ ܟܠܦܬܐ ܕܝܗ. ܐܒܗܬܗ، ܝܡܗ ܘܒܒܗ، ܘܥܡܬܗ، ܩܕ ܣܘܪܡܐ ܚܢܡ، ܓܘ ܕܐܗܐ ܟܬܒܐ ܡܬܚܘܢܐ ܩܕ ܐܢܝ ܝܗܘܐ ܐܢ ܕܪܩܘܒܠܝܐ ܩܕܡܝܐ ܠܕܐܗܐ ܥܒܕܐ ܦܛܪܝܪܟܐ ܡܘܟܡܠܐ ܒܓܘܪܗ. ܝܗܘܐ ܕܪܩܘܒܠ ܕܐܗܐ ܡܢܕܝ. ܝܥܢܝ، ܐܝܟ ܕܐܡܪܚ ܐܚܢܢ ܐܬܘܪ̈ܝܐ، ܣܘܡܢ ܝܗܘܐ ܠܕܐܗܐ ܡܣܠܐ. ܒܘܬ ܗܕܐ ܟܠ ܝܣܘܪ̈ܐ ܓܪܫ ܠܗܘܢ ܡܢ ܦܛܪܝܪܟܐ. ܒܬܪ ܚܕܐ ܫܢܬܐ ܘܚܕܟܡܐ ܝܪ̈ܚܐ، ܐܗܐ ܓܘܪܐ ܕܦܛܪܝܪܟܐ ܗܘܐ ܠܗ ܥܠܬܐ ܕܐܗܐ ܒܝܬܘܬܐ ܕܡܪܝ ܫܡܥܘܢ ܫܩܠܐ ܗܘܐ ܓܢܗ ܡܢ Daly City، ܐܬܝܐ ܗܘܐ ܚܝܐ ܗܘܐ ܓܘ ܬܪܠܓ. ܪܚܩܢܐ ܗܘܐ ܡܢ ܕܗܝ ܩܠܝܬܐ ܦܛܪܝܪܟܝܬܐ ܕܝܗܘܐ ܒܗܝ ܥܕܢܐ ܓܘ San Jose. ܦܛܪܝܪܟܐ ܬܡܐ ܒܚܝܐ ܓܘ San Francisco، ܠܕܐܢܝ ܓܒܢ̈ܐ ܒܚܝܐ ܗܘܐ. ܦܛܪܝܪܟܐ ܒܓܘܪܐ ܝܠܗ ܩܐ ܚܕܐ ܒܪܬܐ ܫܡܗ ܝܡܡܐ، ܒܬܪ 24 ܫܢ̈ܐ. ܐܗܐ ܝܡܡܐ ܝܗܘܐ ܒܪܬܐ ܕܚܕ ܫܡܫܐ، ܫܡܗ ܫܡܫܐ ܫܡܫܘܢ ܫܡܥܘܢ ܝܗܘܐ ܫܡܗ، ܒܓܘܪܐ ܝܠܗ. ܐܗܐ ܡܬܚܘܪܐ ܐܗܐ ܟܬܒܐ ܩܕ ܣܘܪܡܐ ܚܢܡ ܟܕ 90 ܫܢ̈ܐ ܝܗܘܐ ܒܐܗܐ ܥܕܢܐ ܕܓܘܪܐ ܕܦܛܪܝܪܟܐ. ܐܝ ܐܗܐ ܓܘܪܐ ܥܒܕ ܠܗ ܚܕ ܟܪ ܪܒܐ ܓܘܪܐ ܥܠܗ. ܚܙܐ ܠܗ ܒܪܘܢܐ ܕܐܚܘܢܗ ܒܫܡܛܐ ܟܠܗ ܩܢܘܢܐ ܕܥܕܬܐ، ܣܒܒ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܦܛܪܝܪܟܐ ܠܐ ܓܘܪܝ، ܐܦܣܩܘܦܐ ܠܐ ܓܘܪܝ، ܐܚܟܝ ܩܫܐ ܓܘܪܝ. ܘܪܒܐ ܡܘܒܝܢܐ ܠܗ ܩܕ ܣܘܪܡܐ ܚܢܡ. ܣܒܒ ܐܝܬ ܗܘܐ ܠܗ ܗܝܒܝ ܓܘܪܐ ܩܕ ܐܗܐ ܒܪܘܢܐ ܕܐܚܘܢܗ ܡܪܝ ܐܝܫܥ ܫܡܥܘܢ ܢܦܝܠܐ ܠܐܘܪܚܐ، ܐܗܐ ܐܘܪܚܐ ܒܕܐܗܐ ܚܙܩܬܗ ܠܥܝܪܩ، ܝܥܢܝ ܚܘܕܬܐ ܗܘܐ ܐܗܐ ܡܣܠܐ ܕܐܫܘܪ̈ܝܐ، ܒܫܩܠܐ ܗܘܐ ܚܕܟܡܐ ܥܕܢܐ ܐܚܪܬܐ ܒܫܘܠܢܐ ܕܛܒܐ ܕܥܒܕ ܗܘܐ ܠܗܘܢ، ܩܕ finally ܐܬܘܪ̈ܝܐ ܒܬ ܗܘܝ ܠܗ ܫܘܦܐ ܕܐܩܠܐ ܓܘ ܥܝܪܩ، ܝܢ ܓܘ ܒܝܬ ܡܥܡܪܐ ܕܐܒܗ̈ܬܐ. ܐܝܢܐ ܠܐ ܗܘܐ ܗܘܝܐ. ܒܕܐܗܐ ܓܘܪܐ ܕܦܛܪܝܪܟܐ ܟܠܗ ܗܝܒܝ ܕܡܩܕܣ ܣܘܪܡܐ ܚܢܡ ܫܡܛ ܠܗܘܢ. ܒܘܬ ܗܕܐ ܐܡܪܐ ܐܗܐ ܟܬܒܢ ܕܐܗܐ ܟܬܒܐ ܐܡܪܐ ܝܠܗ ܩܕ ܣܘܪܡܐ ܚܢܡ ܘܒܒܐ ܕܦܛܪܝܪܟܐ ܘܝܡܗ ܡܘܪܚܩܐ ܠܗܘܢ ܓܢܝܗܝ ܡܢ ܦܛܪܝܪܟܐ ܩܕ ܠܐ ܦܝܫܐ ܗܘܐ ܚܫܘܒܬܐ ܒܒܢܝ̈ ܐܘܡܬܢ ܐܫܘܪܝܐ ܩܕ ܐܢܝ ܝܢܐ ܣܢܕܢ̈ܗ، ܩܕ ܐܢܝ ܕܐ ܝܗܘܐ ܫܪܝܟܐ ܓܘ ܕܐܗܐ ܩܛܝܬܐ ܕܓܘܪܐ ܕܦܛܪܝܪܟܐ. ܐܡܪܐ ܓܪܝܫ ܫܠܘ ܓܢܗ ܡܢ ܦܛܪܝܪܟܐ ܓܢܗ. ܣܘܪܡܐ ܚܢܡ ܐܡܪܐ ܒܐܗܐ ܥܕܢܐ ܒܠܝܠܐ ܒܝܘܡܐ ܨܠܝ ܨܠܘܬܐ: ܝܐ ܐܠܗܐ، ܝܐ ܡܪܝܐ، ܫܕܪ ܩܐ ܕܝܢ ܚܕ ܦܪܨܘܦܐ ܐܚܪܢܐ ܩܕ ܐܗܐ ܫܫܠܬܐ ܕܦܛܪܝܪܟܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܠܐ ܩܛܥܐ، ܝܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܠܐ ܐܙܠ ܐܒܕܢܐ، ܠܐ ܦܪܦܣܐ. ܣܒܒ ܗܘ ܒܝܕܥܝܐ ܡܘ ܒܩܘܡܐ. ܐܡܝܢܐܝܬ ܐܡܪܐ ܗܘܝܬܐ ܝܠܗ ܨܠܝ ܨܠܘܬܐ ܩܕ ܐܠܗܐ ܫܕܪ ܚܕ ܦܪܨܘܦܐ ܐܚܪܢܐ، ܚܕ ܡܢ ܥܠܢ̈ܐ ܕܥܕܬܢ ܫܩܠ ܠܗ ܡܕܒܪܢܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܣܒܒ ܐܡܪܐ ܐܝܡܢ ܚܒܐ ܗܘܐ ܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܙܘܕܐ ܡܢ ܪܘܚܝܗ. ܣܒܒ ܗܘܝܬܐ ܪܒܢܬܐ ܓܘ ܕܐܗܐ ܥܕܬܐ، 90 ܫܢ̈ܐ، ܟܡܐ ܫܢ̈ܐ، ܟܠܗ ܚܝܘܗ ܝܗܒܠܬܐ ܝܗܘܐ ܠܡܕܒܚܐ ܕܗܝܡܢܘܬܗ ܡܫܝܚܝܬܐ. ܦܛܪܝܪܟܐ ܒܝܪܚܐ ܕܐܝܠܘܠ 1973، ܡܢ ܒܬܪ ܐܗܐ announcement ܕܝܗ ܒܝܪܚܐ ܕܛܒܚ، announce ܥܒܕ ܠܗ ܩܕ ܒܓܘܪܐ ܝܠܗ. ܝܪܚܐ ܕܣܦܬܡܒܪ ܟܠܘܫܐ ܝܠܗ ܩܕ ܩܪܐ ܚܕ ܟܢܘܫܝܐ ܣܘܢܗܕܝܩܝܐ. ܣܒܒ ܪܒܐ ܡܛܠܒ̈ܐ ܗܘܐ ܠܗܘܢ ܡܢܗ. ܝܒܐ okay، ܗܕܝܐ ܐܢܬ ܓܘܪܘܟ. ܐܝܢܐ ܗܠܐ ܐܝܬܢ ܡܫܬܐܠܢܘܬܐ ܥܠܘܟ. ܓܪܓ ܩܪܬ ܚܕ ܟܢܘܫܝܐ ܣܘܢܗܕܝܩܝܐ ܩܕ ܚܕ ܐܦܣܩܘܦܐ ܐܚܪܢܐ، ܝܢ ܚܕ ܡܢ ܡܝܛܪܘܦܘܠܝܛܐ ܐܚܪܢܐ ܦܐܫ ܣܝܡܐ ܒܫܘܦܐ ܕܝܘܟ. ܠܐ ܗܕܟܐ ܓܘܪ ܘܪܦܝ ܐܝܕܐ ܘܪܘܩ ܝܢ ܦܠܘܛ، ܘܣܒܒ ܐܢܬ ܝܘܬ ܠܦܘܬ ܩܢܘܢܐ ܣܘܢܗܕܝܩܝܐ، ܐܢܬ ܝܘܬ ܗܘ ܦܪܨܘܦܐ ܕܩܪܝ ܠܗ ܟܢܘܫܝܐ ܣܘܢܗܕܝܩܝܐ. ܠܐܟܐ ܓܘ ܕܐܗܐ ܟܬܒܐ ܐܡܪܢ ܩܕ ܐܗܐ ܡܢܕܝ ܩܘܡ ܠܗ ܫܢܬܐ 1973. ܐܢܐ ܠܐ ܝܘܢ ܒܠܕ ܕܐܗܐ ܡܣܠܐ. ܡܛܥܢܘܝܬܝ ܓܘ ܕܐܗܐ ܚܩܠܐ ܪܒܐ ܢܙܘܢ̈ܐ، ܪܒܐ ܙܒܘܢ̈ܐ، ܠܐ ܝܘܢ ܒܝܕܥܝܐ ܐܗܐ ܟܢܘܫܝܐ ܣܘܢܗܕܝܩܝܐ ܫܩܠ ܠܗ ܐܝܬܘܬܐ ܝܢ ܠܐ. ܐܢܐ ܝܕܥܢ ܠܝܬ ܗܘܐ ܚܕ ܡܢܕܝ، ܡܢ ܣܒܒ ܬܠܬ ܫܢ̈ܐ ܡܢ ܒܬܪ ܗܕܐ، 1976، ܟܢܘܫܝܐ ܣܘܢܗܕܝܩܝܐ ܕܡܕܢܚܐ ܕܐܬܘܪ̈ܝܐ ܩܛܪܗ ܓܘ ܠܢܕܢ ܘܦܪܝܫ ܠܗ ܐܢܐ ܡܥܠܝܐ ܩܕ ܓܡܪܢ ܚܕ ܦܛܪܝܪܟܐ. ܘܐܗܐ ܩܛܪܬܐ ܕܟܢܘܫܝܐ ܣܘܢܗܕܝܩܝܐ ܓܘ ܠܢܕܢ، ܛܠܒܬܐ ܩܕܡܝܬܐ ܝܗܘܐ ܡܢ ܫܘܠܛܢܐ ܒܐܬܝܐ ܕܓܡܥܝ ܗܘܐ ܓܘ ܒܓܕܕ. ܐܝܟ ܦܛܪܝܪܟܐ، ܐܢܐ ܡܥܠܝܐ ܩܕ ܓܡܪܢ ܚܕ ܪܒܐ ܓܗ̈ܐ ܐܡܝܪܐ ܝܠܗ. ܛܠܝܒܐ ܝܗܘܐ ܩܕ ܐܗܐ ܟܢܘܫܝܐ ܣܘܢܗܕܝܩܝܐ ܩܐ ܦܪܫܬܐ ܕܚܕ ܦܛܪܝܪܟܐ ܚܕܬܐ ܩܘܡܐ ܓܘ ܒܓܕܕ. ܐܝܢܐ حزب البعث العربي الاشتراكي ܠܐ ܝܗܘܐ ܒܣܣܐ. ܐܢܐ ܐܦܣܩܘܦܐ ܕܝܢ، ܥܡ ܡܝܛܪܘܦܘܠܝܛܐ ܕܡܪܝ ܛܝܡܬܐܘܣ ܕܗܢܕܣܬܢ ܗܘܐ ܠܗܘܢ مجبور ܡܢ ܥܩܪܐ ܕܢܬܐ ܐܝܟ ܕܐܡܪܝ ܐܚܢܢ ܐܗܐ ܟܢܘܫܝܐ ܥܒܕ ܠܗܘܢ ܓܘ ܠܢܕܢ. ܣܒܒ ܪܒܐ ܬܗܘܡܐ ܦܝܫܐ ܝܠܗ ܡܘܬܒܐ ܒܚܕܟܡܐ ܐܢܫ̈ܐ ܕܠܐ ܝܕܥܝ ܠܗ ܬܫܥܝܬܐ، ܐܢ ܡܥܠܝ ܚܫܒܢ ܕܚܕ، ܐܢܬ ܕܝܘܬ ܛܒܥܐ ܠܐܢܓܠܣܢܝ̈ܐ، ܡܐܟ ܒܝܬ ܦܛܪܝܪܟܐ، ܡܗܕܐ ܩܡ ܡܝܬܝ ܠܘܟ ܓܘ ܠܢܕܢ ܘܐܢܓܠܣܢܝ̈ܐ ܣܝܡܘܟ ܝܢܐ ܦܛܪܝܪܟܐ. ܫܡܥܝܬܘܢ ܗܡܙܡܢ، ܠܐ ܠܐ؟ ܪܒܐ ܓܗ̈ܐ ܫܡܥܝܢ. ܐܝܢܐ ܠܐ ܝܠܗ ܫܪܝܪܘܬܐ. ܡܢ ܐܠܗܐ ܐܚܘܢ ܠܐ ܗܘܝܘܢ. ܐܢ ܡܥܠܝ ܩܕ ܡܪܕܢ ܚܘܢ ܐܦܣܩܘܦܐ ܐܚܘܢܘ̈ܬܝ ܝܗܘܐ ܡܢܗ، ܡܝܛܪܘܦܘܠܝܛܐ ܡܪܝ ܛܝܡܬܐܘܣ ܐܚܪܢܐ ܕܝܗܘܐ ܡܢܗ. ܛܠܒ ܠܗܘܢ ܡܢ ܫܘܠܛܢܐ ܒܥܬܝܐ ܓܘ ܥܝܪܩ ܩܕ ܓܡܥܝ ܗܘܘ ܓܘ ܒܓܕܕ ܦܪܫܝ ܗܘܘ ܚܕ ܦܛܪܝܪܟܐ. ܐܝܢܐ ܠܐ ܦܝܫ ܠܗ ܗܘܐ ܦܣܣܐ. ܗܘܐ ܠܗܘܢ مجبور ܓܘ ܠܢܕܢ ܣܝܡ ܠܗܘܢ ܦܛܪܝܪܟܐ. So ܐܗܐ ܟܢܘܫܝܐ ܣܘܢܗܕܝܩܝܐ ܕܝܢܐ ܗܡܙܘܡܐ ܒܘܬ ܕܝܗ ܩܕ ܩܛܪ ܝܪܚܐ ܕܣܦܬܡܒܪ 1973، ܦܬܝܚܐ question mark ܐܠܗ، ܠܐ ܡܕܥ ܫܩܝܠܐ ܝܬܘܬܐ ܝܢ ܠܐ، I don't care. ܠܐ ܡܕܥ ܒܙܘܕܐ. ܠܐ ܓܪܫ ܠܗ ܚܕ ܫܢܬܐ ܘܦܠܓܐ ܡܢ ܒܬܪ ܓܒܪܐ ܕܦܛܪܝܪܟܐ، ܡܕܟܘܪܢ ܒܝܬܘܬܐ ܕܦܛܪܝܪܟܐ ܫܩܠ ܠܗ ܓܢܗ ܐܬܐ ܠܗܘܢ ܠܐܟܐ ܬܪܠܟ. ܠܐܟܐ ܓܘ ܬܪܠܟ ܒܥܝܢ ܥܕܢܐ ܕܐܟ ܕܐܢܝ ܟܬܒ̈ܐ ܕܐܡܪܐ ܝܢܐ ܩܕ ܐܗܐ ܡܣܠܐ ܕܐܫܘܪܝܘܬܐ ܘܚܡܝܬܐ ܕܐܝܬܘܬܢ ܘܝܪܬܘܬܢ ܠܝܬ ܗܘܐ ܓܘ ܕܐܢܝ ܐܫܘܪ ܕܚܝܝ ܗܘܘ ܠܐܟܐ. ܣܒܒ ܓܘ ܬܪܠܟ ܒܥܝܢ ܥܕܢܐ ܐܡܪܢ 600 ܓܢܬ̈ܐ ܚܝܝ ܗܘܘ. ܓܘ ܕܐܗܐ ܦܢܝܬܐ ܕܝܢ Stansfield County ܚܝܝ ܗܘܘ 1700 ܓܢܬ̈ܐ، 600 ܡܢܗ ܓܘ ܬܪܠܟ ܝܗܘܐ. ܘܗܕܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪܝܐ ܓܘ ܬܪܠܟ ܓܘ ܥܘܡܪܐ ܕܡܪܝ ܐܕܝ ܝܗܘܐ 150 ܓܢܬ̈ܐ. ܐܗܐ ܡܝܩܪܬܐ ܐܡܪܐ ܝܠܗ. 150 ܓܢܬ̈ܐ ܐܝܬ ܗܘܐ، ܝܗܘܐ ܗܕܡ̈ܐ ܕܡܪܥܝܬܐ ܕܡܪܝ ܐܕܝ ܓܘ ܬܪܠܟ. 150 ܗܕܡ̈ܐ ܐܝܬ ܗܘܐ ܠܗ. ܫܘܠܡܐ ܕܚܝ̈ܐ ܕܦܛܪܝܪܟܐ ܗܘܐ ܠܗܘܢ ܒܪܡܫܐ ܕ6 ܒܝܪܚܐ ܕܢܘܒܡܒܪ 1975، ܐܝܡܢ ܦܝܫ ܠܗ ܩܛܝܠܐ ܓܘ ܒܝܬܗ ܓܘ ܣܢ ܗܘܙܐ. ܟܕ ܦܛܪܝܪܟܐ ܒܗܝ ܥܕܢܐ ܝܗܘܐ ܒܪ 68 ܫܢ̈ܐ، ܘܥܒܝܕܐ ܗܘܐ، ܝܬܝܒܐ ܠܟܘܪܣܝܐ ܕܦܛܪܝܪܟܘܬܐ ܩܐ 55 ܫܢ̈ܐ، ܐܝܡܢ ܦܝܫ ܠܗ، ܐܝܡܢ ܡܘܢܝܚ ܠܗ، ܝܗܘܐ 6 ܒܝܪܚܐ ܕܢܘܒܡܒܪ، ܬܫܪܝܢ ܬܪܝܢܐ، 1975 ܦܝܫ ܠܗ ܩܛܝܠܐ. ܗܠܒܬ ܩܬܐ ܣܘܪܡܐ ܚܢܡ ܠܐ ܦܝܫ ܠܗ ܡܘܕܥܬܐ ܒܩܛܠܐ ܕܐܚܘܢܗ. ܣܒܒ ܗܝ ܥܕܢܐ ܥܒܪܬܐ ܒܣܒܘܬܐ، ܘܨܚܘܬܗ ܠܐ ܝܗܘܐ ܨܦܝܝ، ܒܢܝ̈ ܟܠܦܬ ܒܙܕܥܝܐ ܝܗܘܘ ܩܕ ܐܢ ܐܡܝܪܐ ܠܗܘܢ ܣܘܪܡܐ ܚܢܡ ܒܬ ܓܒܪܐ ܕܒܪܘܢܐ ܕܐܚܘܢܗ ܒܬ ܗܘܐ ܠܗ ܚܕ heart attack، ܝܥܢܝ ܟܪ ܪܒܐ ܓܘܪܐ ܒܬ ܗܘܐ. So ܠܐ ܝܢܐ ܐܡܝܪܗ. ܗܠ ܝܘܡܐ ܕܡܘܬܗ ܠܐ ܝܢܐ ܐܡܝܪܗ ܩܕ ܒܪܘܢܐ ܕܐܚܘܢܗ ܓܒܝܪܐ ܝܠܗ. ܣܘܪܡܐ ܚܢܡ ܗܠܒܬ ܝܗܘܐ ܒܝܪܚܐ ܕܐܝܠܘܠ 1975. ܐܢܐ ܓܫܘܩܐ ܠܢ ܣܝܩܘܡܐ ܕܩܛܠܐ ܕܦܛܪܝܪܟܐ، ܐܗܐ ܡܦܠܬܗ ܗܘܝܐ ܝܠܗ ܬܪܝ ܝܪ̈ܚܐ ܡܢ ܩܕܡ ܩܛܠܐ ܕܦܛܪܝܪܟܐ ܓܘ ܣܢ ܗܘܙܐ. ܡܦܠܐ ܝܠܗ ܠܐܟܐ ܓܘ ܒܝܬܘܬܗ، ܐܩܠܗ ܝܢ ܥܛܡܗ ܒܫܡܛܐ ܠܐܟܐ ܙܘܓܗ ܝܠܗ. ܢܒܘܠܐ ܝܢܐ ܠܕܐ Emanuel Hospital ܠܐܟܐ ܓܘ ܬܪܠܟ، ܥܒܕܐ ܝܢܐ surgery ܥܨܘܬܐ ܥܠܗ، ܗܘܐ ܠܗ ܨܦܝܝ. ܡܕܘܪܐ ܝܢܐ ܠܒܝܬܘܬܗ، ܠܒܝܬܗ. ܠܐ ܝܠܗ ܒܟܪܫܐ ܬܪܝ ܝܪ̈ܚܐ، ܡܢܝܘܚܐ ܝܠܗ. ܡܢܝܘܚܐ ܝܠܗ 7 ܒܝܪܚܐ ܕܕܝܣܡܒܪ، ܟܢܘܢ ܩܕܡܝܐ، 1975. ܗܘ ܠܝܠܐ ܗܠܒܬ ܡܢ ܩܕܡ ܡܢܝܚܐ ܗܘܐ، ܗܘ ܠܝܠܐ ܥܒܪܐ ܝܠܗ ܓܘ coma. ܡܒܝܘܢܐ ܐܝܐ ܡܦܠܬܗ ܘܫܡܛܐ ܕܐܩܠܗ ܘܬܘ ܪܒܐ ܟܪ ܥܠܗ. ܥܒܪܐ ܝܠܗ ܓܘ coma، ܐܚܪܢܐ ܡܢ ܕܗܘ ܒܝܗܘܫܝܘܬܐ ܠܐ ܝܠܗ ܦܠܛܐ. ܡܢܝܘܚܐ ܝܠܗ، ܗܕܟܐ ܒܫܠܝܘܬܐ ܡܢܝܘܚܐ ܝܠܗ. ܛܡܪܬܗ ܗܘܝܐ ܝܠܗ the next day. ܗܕܐ ܡܝܩܪܬܐ ܐܡܪܐ ܝܠܗ ܓܘ ܒܝܬܐ ܕܒܝܬ ܩܒܘܪ̈ܘܬܐ ܠܐܟܐ ܓܘ ܬܪܠܟ. ܐܗܐ ܝܠܗ ܫܘܠܡܐ ܕܐܗܐ ܚܩܐ ܕܐܢܐ ܒܥܝܢ ܗܩܘܝܐ ܩܐ ܕܝܘܟܘܢ ܩܐ ܪܒܐ ܪܒܐ ܝܪ̈ܚܐ. ܐܢ ܕܥܪܢ ܘܒܣܘܪܗܒܐ ܓܫܩܝܬܘܢ ܠܕܐܗܐ ܬܫܥܝܬܐ ܕܐܢܐ ܩܪܐ ܠܝ ܩܐ ܕܝܘܟܘܢ، ܚܕܟܡܐ ܒܥܝܢ، ܐܢܓܠܣܢܝܐ ܐܡܪܝ synopsis، ܝܥܢܝ ܚܕܟܡܐ ܡܢܕܝܢ̈ܐ ܓܕܝܡܐ ܒܥܝܢ ܐܡܪܢ ܩܐ ܕܝܘܟܘܢ ܒܘܬ ܡܩܕܣܐ ܣܘܪܡܐ ܚܢܡ. ܠܦܘܬ ܕܐܗܐ ܟܬܝܒ̈ܬܐ ܕܓܘ ܕܐܗܐ ܟܬܒܐ ܗܕܝܐ ܒܝܕܥܝܐ ܝܘܚ ܩܕ ܡܩܕܣܐ ܣܘܪܡܐ ܚܢܡ ܚܝܬܐ ܝܠܗ ܚܕܐ ܚܝܘܬܐ ܪܒܐ ܓܢܒܪܬܐ. ܟܠ ܫܢ̈ܐ ܕܚܝܘܗ ܕܒܚܬܐ ܝܠܗ ܓܢܗ ܩܐ ܩܕܡܝܬܐ ܩܐ ܡܢܬܝܬܐ ܕܥܕܬܐ ܕܡܕܢܚܐ ܕܐܫܘܪܝܐ، ܥܕܬܢ ܝܡܝܬܐ، ܘܕܬܪܝ ܩܐ preservation، ܝܥܢܝ ܩܐ ܦܝܫܬܐ ܕܐܘܡܬܐ ܐܫܘܪܝܬܐ. ܐܝܐ ܠܐ ܒܥܝܐ ܠܗ ܕܘܪܫܐ ܐܚܪܢܐ ܥܠܗ. ܠܐ ܒܥܝܢ ܫܡܥܢ ܐܘܦ ܚܕ ܡܢܘܟܘܢ ܗܕܝܐ ܩܕ ܐܗܐ ܢܫܐ ܓܢܒܪܬܐ ܠܐ ܝܠܗ ܥܒܝܕܬܗ ܘܓܒܘܬܐ ܒܡܗܝܡܢܘܬܐ ܘܟܫܝܪܘܬܐ ܩܐ ܐܘܡܬܢ ܐܫܘܪܝܬܐ ܘܩܐ ܥܕܬܢ ܡܕܢܚܝܬܐ. ܐܢ ܐܡܪܝܬܘܢ ܥܒܝܕܬܐ ܝܠܗ ܚܕܟܡܐ ܚܠܛ̈ܐ ܦܘܠܝܛܝܩܝ̈ܐ، ܣܙܓܪ ܡܢܘܟܘܢ. ܡܢܝ ܡܢܢ ܐܢ ܗܘܝ ܗܘܐ ܒܗܝ ܥܕܢܐ ܓܘ ܕܐܗܐ ܡܫܬܐܠܢܘܬܐ ܓܘܪܬܐ ܕܐܝܬ ܗܘܐ، ܐܗܐ ܝܘܩܪܐ ܕܝܘܢ ܢܦܝܠܐ ܥܠܘܗ، ܝܗܒܠ ܡܗܡܕܝܢܘܬܐ ܩܐ ܚܕ ܦܛܪܝܪܟܐ، ܦܛܪܝܪܟܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܫܢ̈ܐ ܕܥܠܝܡܘܬܐ، ܝܗܒܠ ܡܗܡܕܝܢܘܬܐ ܩܐ ܕܝܗ. ܗܐ ܒܗܝ ܥܕܢܐ ܒܫܩܠܐ ܚܡܐ ܕܡܫܝܚܝܘܬܐ ܒܝܣܘܪܐ ܕܐܝܬ ܗܘܐ ܠܗ ܡܢ ܦܪ̈ܨܘܦܐ ܐܚܪ̈ܢܐ. ܘܒܪܫ ܟܠܗ ܐܗܐ ܚܝܘܬܐ ܦܘܠܝܛܝܩܝܬܐ ܕܐܘܡܬܢ، ܝܘܩܪܐ ܓܘܪܐ ܢܦܝܠܐ ܝܠܗ ܒܝܬܘܬܐ ܕܡܪܝ ܫܡܥܘܢ. ܡܢܝ ܡܢܘܟܘܢ ܠܐ ܥܒܕ ܗܘܐ ܠܗܘܢ ܐܢܐ ܚܠܛ̈ܐ؟ ܦܠܛܐ ܩܕܡܐ. ܚܠܛܐ ܕܐܢܐ ܒܚܙܝܢ ܕܝܠܗ ܥܒܝܕܬܗ ܝܠܗ، ܝܗܘܐ ܥܒܝܕܬܐ ܪܒܐ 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 ܛܒܐ ܠܐܢܓܠܣܢܝ̈ܐ. ܐܝ ܠܐ ܝܗܘܐ ܓܢܗܐ ܕܝܗ. ܬܟܪܝܬܘܢ ܒܫܪܐ ܕܐܗܐ ܩܐ ܬܘܩܝܐ ܐܝܡܢ ܕܝܗܘܐ ܓܘ ܛܘܪ̈ܢܐ ܬܟܪ̈ܐ، ܡܢܚܐ ܕܡܪܝ ܒܢܝܡܝܢ ܫܡܥܘܢ، ܩܕܡܝܬ ܟܠ ܓܘܪܒ ܠܗ ܕܣܙܓܪ ܗܘܐ ܡܢ ܐܘܪܣܢܝܐ. ܐܘܪܣܢܝܐ ܗܘܐ ܗܝܪܢܐ ܩܐ ܐܫܘܪ̈ܝܐ. ܐܘܪܣܢܝܐ ܡܘܚܦܠ ܠܗܘܢ ܒܫܪܝܬܐ. So ܡܪܝ ܒܢܝܡܝܢ ܐܬܐ ܠܗ ܠܕܐܗܐ ܓܒܐ، ܚܙܐ ܠܗ ܬܘܪܟܝܐ ܠܕܐܗܐ ܓܒܐ ܡܢܗ، ܦܪܣܝܐ ܠܕܐܗܐ ܓܒܐ ܐܚܪܢܐ، ܡܘܫܠܡܢ̈ܐ ܡܛܘܩܐ ܐܢ ܐܫܘܪ̈ܝܐ ܡܢ ܟܠ ܓܒܢ̈ܐ. ܠܝܬܢ ܚܕ ܐܬܪܐ ܩܘܪܒܐ ܕܬܘܟܠܢܗ ܗܘܐ ܥܠܗ. ܛܠܒ ܠܗ ܡܢ ܐܘܪܣܢܝܐ، ܐܘܪܣܢܝܐ ܐܡܝܪܗ ܠܐ، ܐܚܢܢ ܠܐ ܥܒܪ ܓܘ ܕܐܢܐ ܡܣܠܐ. So ܗܘܐ ܠܗ ܡܢ ܡܓܒܘܪܘܬܐ ܬܘܟܠܢܗ ܡܘܬܒ ܠܗ ܥܠ ܐܢܓܠܣܢܝ̈ܐ. ܒܗܝ ܥܕܢܐ ܐܝܬ ܗܘܐ ܠܗܘܢ ܐܢܐ missionary ܕܐܢܓܠܣܢܝ̈ܐ ܬܡܐ ܘܓܪܡ ܝܗܘܐ ܘܕܣܬ ܕܝܗ، ܐܢܐ intelligence services ܕܐܢܓܠܣܢܝ̈ܐ ܕܝܗܘܐ ܫܘܪܝܐ ܬܡܐ. ܝܥܢܝ ܐܢܐ ܒܬ ܐܡܪܢ ܡܓܒܘܪܘܬܐ ܡܪܝ ܒܢܝܡܝܢ ܫܡܥܘܢ ܬܚܠ ܠܗ ܥܠ ܐܢܓܠܣܢܝ̈ܐ. ܘܪܝܐ ܗܘܐ ܠܗ ܒܕܗܘ ܥܪܩܐ ܘCaptain MacArthur ܘCaptain Pennington، ܐܢܐ ܩܘܠܐ ܕܝܗܒ ܠܗܘܢ ܩܐ ܐܫܘܪ̈ܝܐ، ܩܐ ܒܝܬܘܬܐ ܕܡܪܝ ܫܡܥܘܢ. ܠܝܬ ܗܘܐ ܠܗܘܢ ܟܪܐ. ܒܝܬ ܡܪܝ ܫܡܥܘܢ ܗܘܝܐ ܗܘܐ ܛܒܐ ܠܐܢܓܠܣܢܝ̈ܐ. ܐܢܓܠܣܢܝ̈ܐ ܘܥܘܠܐ ܒܘܫ ܓܘܪܐ ܕܝܢܐ ܥܒܝܕܐ ܥܠ ܐܘܡܬܢ ܝܢܐ ܐܢܓܠܣܢܝ̈ܐ. ܗܝ ܚܝܢܘܬܐ ܒܘܫ ܓܘܪܬܐ ܕܥܒܝܕܐ ܝܢܐ ܥܠ ܒܢܝ̈ ܐܘܡܬܢ ܘܗܪ ܠܒܝܬܘܬܐ ܕܦܛܪܝܪܟܐ ܗܘܝܢܐ ܐܢܓܠܣܢܝ̈ܐ. ܩܪܝܐ ܠܝ ܩܐ ܕܝܘܟܘܢ ܬܫܥܝܬܐ. ܟܡܐ ܡܩܕܫܐ ܣܘܪܡܐ ܚܢܡ ܒܩܛܠܐ ܕܐܚܘܢܗ ܘܡܪܝ ܒܢܝܡܝܢ ܫܡܥܘܢ، ܟܠܗ ܝܘܩܪܐ ܕܐܗܐ ܟܠܦܬ ܢܦܠ ܥܠܗ، ܣܒܒ ܐܝ ܗܘܐ ܗܝ ܚܬܐ ܓܘܪܬܐ. ܓܘ ܒܝܬܘܬܐ ܕܡܪܝ ܫܡܥܘܢ ܣܘܪܡܐ ܚܢܡ ܗܘܐ ܗܝ ܚܬܐ ܓܘܪܬܐ. ܟܠ ܐܢܝ ܐܫܬܐ ܫܒܥܐ ܬܡܢܝܐ ܐܚܘܢܘ̈ܬܐ ܐܢܝ ܒܘܫ ܙܥܘܪ̈ܐ ܒܫܢ̈ܐ ܡܢܗ. ܡܪܝ ܒܢܝܡܝܢ، ܡܪܝ ܦܘܠܘܣ، ܡܪܝ ܝܫܘܥ ܫܡܥܘܢ، ܬܝܘܕܘܪܘܣ، ܙܝܥܐ، ܐܝܫܥܝܐ، ܟܠ ܗܘܐ ܐܚܘܢܘ̈ܬܐ ܙܥܘܪ̈ܐ ܡܢܗ. ܐܝ ܗܘܐ ܗܝ ܚܬܐ ܓܘܪܬܐ. So ܝܘܩܪܐ ܟܠ ܢܦܝܠܐ ܗܘܐ ܥܠܗ. ܘܟܕ ܐܢܐ ܦܛܪܝܪܟܐ ܡܢ ܒܬܪ ܡܢܚܐ ܕܡܪܝ ܒܢܝܡܝܢ ܫܡܥܘܢ ܦܝܫ ܠܗ ܩܛܝܠܐ، ܐܢܐ ܦܛܪܝܪܟܐ ܬܪܝ ܐܬܐ ܠܗܘܢ ܒܬܪ ܡܢܗ ܝܗܘܐ ܥܠܝܡ̈ܐ. ܡܪܝ ܝܫܘܥ ܫܡܥܘܢ ܝܗܘܐ ܟܡܐ 16 ܫܢ̈ܐ ܡܫ ܦܝܫ ܠܗ ܣܝܡܐ ܦܛܪܝܪܟܐ، ܗܘܐ ܠܗ وصي ܥܠܗ، ܝܢ regent ܗܘܐ ܠܗ ܥܠܗ. ܡܢ ܩܕܡ ܗܕܐ ܝܗܘܐ ܡܪܝ ܦܘܠܘܣ، ܗܘ ܕܐ ܡܪܝ ܦܘܠܘܣ ܝܗܘܐ ܚܕ ܥܠܝܡܐ، ܒܪ 21، 26 ܫܢ̈ܐ ܝܗܘܐ، ܘܚܕ ܐܢܫܐ ܡܪܝܥܐ. ܗܘ ܕܐ ܫܘܪܐ ܠܗ ܒܟܝܐ، ܐܝܡܢ ܐܡܝܪܗ ܐܢܬ ܦܫܘ، ܫܘܪܐ ܠܗ ܒܟܝܐ، ܐܢܐ ܠܐ ܒܥܝܢ ܗܘܢ ܦܛܪܝܪܟܐ ܣܒܒ، ܐܝܢܐ ܥܒܕ ܠܗܘܢ ܚܝܠܐ ܥܠܗ، ܥܒܕ ܠܗܘܢ ܦܛܪܝܪܟܐ. ܠܐ ܓܪܫܬܐ ܚܕ ܬܪܝ ܫܢ̈ܐ ܗܘ ܕܐ ܡܘܢܝܚ ܠܗ. ܡܘܕܝ ܝܠܗ ܐܘܐ ܡܪܝ ܝܫܘܥ ܫܡܥܘܢ ܕܝܗܘܐ ܚܕ ܝܠܐ ܥܠܝܡܐ ܒܪ 16 ܫܢ̈ܐ ܣܝܡ ܠܗ ܦܛܪܝܪܟܐ. So ܒܚܙܝܐ ܝܬܘܢ ܡܘܕܝ ܝܘܩܪܐ ܢܦܝܠܐ ܗܘܐ ܠܕܐܗܐ ܢܫܐ ܐܬܘܪܝܬܐ. ܗܘ ܚܠܛܐ ܓܘܪܐ ܕܝܠܗ ܥܒܝܕܬܗ ܣܘܪܡܐ ܚܢܡ، ܩܕ ܐܗܐ position ܕܝܗ ܫܩܠܬܗ ܗܘܐ ܪܒܐ seriously. ܘܗܝܟ ܚܕ ܠܐ ܕܒܩ ܠܗ ܥܠܗ ܕܐ. ܡܥܢܝܐ seriously ܝܠܗ ܪܒܐ ܪܒܐ ܛܒܐ ܗܘܐ ܠܗ ܠܫܘܠܛܢܐ ܐܢܓܠܣܢܝܐ. ܗܠ ܫܢܬܐ ܕ1932. 1932، ܐܝܡܢ ܚܝܢܘܬܐ ܕܐܢܓܠܣܢܝ̈ܐ ܡܘܒܝܢܐ ܓܘ ܐܘܦܩܐ، ܐܘܦ ܐܝ ܪܓܫ ܠܗ ܒܝܗ. ܠܐ ܩܪܝܐ ܠܝ ܐܓܪ̈ܝܬܐ ܕܝܗ، ܩܪܝܐ ܠܝ ܐܓܪ̈ܝܬܐ ܕܡܪܝ ܝܫܘܥ ܫܡܥܘܢ ܡܘܕܝ ܝܢܐ ܒܟܬܒܐ ܕܐܢܓܠܣܢܝ̈ܐ. ܫܢܬܐ 1933 ܐܝܡܢ ܩܛܠܐ ܓܘ ܣܡܝܠܐ ܗܘܐ ܠܗ، ܝܣܘܪܐ ܒܝܬܘܬܐ ܕܦܛܪܝܪܟܐ ܣܘܪܡܐ ܚܢܡ ܝܫܘܥ ܫܡܥܘܢ ܡܢ ܐܢܓܠܣܢܝ̈ܐ ܚܕ ܓܗܐ ܩܛܝܠܗܘܢ. ܫܩܝܠܐ ܠܗܘܢ، ܪܘܦܐ ܠܗܘܢ ܓܘ ܣܘܪܓܘܢܘܬܐ. ܗܝ ܥܕܢܐ ܡܩܠܣܐ ܣܘܪܡܐ ܚܢܡ، ܡܪܝ ܝܫܘܥ ܫܡܥܘܢ ܪܓܫ ܠܗܘܢ ܒܘܬ ܚܝܢܘܬܐ ܕܐܢܓܠܣܢܝ̈ܐ. ܟܕ ܐܝ ܦܝܫܬܐ ܐܡܝܪܬܐ ܩܐ ܕܝܗ ܡܢ ܩܕܡ ܥܕܢܐ، ܒܐܓܐ ܦܛܪܘܣ، ܒܡܠܟ ܚܘܫܒܐ، ܒܡܪܝ ܐܒܝ ܡܠܟ ܛܝܡܬܐܘܣ، ܐܢܝ ܪܓܝܫܐ ܝܗܘܘ ܠܕܐܗܐ ܚܝܢܘܬܐ ܕܐܢܓܠܣܢܝ̈ܐ ܡܢ ܩܕܡ ܒܝܬܘܬܐ ܕܡܪܝ ܫܡܥܘܢ ܪܓܫܐ ܗܘܐ ܥܠܗ. ܐܝ ܒܚܙܝܬܘܢ ܓܘ ܟܬܝܒ̈ܬܐ ܕܝܗ. ܐܢܐ ܐܢ ܗܘܐ ܠܢ ܥܕܢܐ ܒܩܪܢܘܟܘܢ ܚܕܟܡܐ ܐܓܪ̈ܝܬܐ ܕܐܓܐ ܦܛܪܘܣ، ܕܝܠܗ ܓܘ ܐܓܪ̈ܝܬܗ ܡܘܕܝ ܐܝܩܪܐ ܪܒܐ ܡܬܘܝܐ ܝܠܗ ܠܡܩܠܣܐ ܣܘܪܡܐ ܚܢܢ، ܡܪܝ ܐܝܫܝ ܫܡܥܘܢ، ܒܝܬ ܦܛܪܝܪܟܐ. ܒܐܡܪܐ ܐܢܝ ܝܢܐ ܐܓܝ، ܐܢܝ ܝܢܐ master ܕܝܝ. ܐܢܐ ܕܐܟܝ، ܐܢܐ ܒܬ ܥܒܕܢ ܓܢܝ ܚܠܦܐ ܕܒܝܬܘܬܐ ܕܡܪܝ ܫܡܥܘܢ. ܐܝܢܐ ܐܢܓܠܣܢܝ̈ܐ ܢܦܠܗܘܢ ܒܝܠ ܒܝܬ ܡܪܝ ܫܡܥܘܢ ܘܐܓܐ ܦܛܪܘܣ. ܐܗܐ ܦܘܠܓܐ ܒܝܠܝܗܝ، ܦܘܠܛ ܠܗܘܢ ܚܕܟܡܐ ܚܒܪ̈ܢܐ، ܡܘܬܒ ܠܗܘܢ ܓܘ ܦܘܡܐ ܕܒܝܬܘܬܐ ܕܡܪܝ ܫܡܥܘܢ، ܐܝܟ ܕܒܝܬ ܡܪܝ ܫܡܥܘܢ ܐܡܝܪܬܐ ܝܠܗ ܕܪܩܘܒܠ ܕܐܓܐ ܦܛܪܘܣ. ܐܓܐ ܦܛܪܘܣ ܟܡܐ ܕܝ ܒܟܬܒܐ ܝܐܒܐ ܐܢܐ ܗܕܟܐ ܡܢܕܝܢ̈ܐ ܠܐ ܝܘܢ ܥܒܝܕܐ، ܐܗܐ ܡܘܕܝ ܫܘܠܐ ܝܠܗ؟ ܐܝܢܐ propaganda ܕܪܩܘܒܠܝܬܐ. ܒܬܪ ܕܚܙܐ ܠܗܘܢ ܐܓܐ ܦܛܪܘܣ ܪܒܐ ܩܘܪܒܐ ܠܡܠܟܐ ܚܘܫܒܐ ܓܘ ܕܗܝ expedition، ܓܘ ܕܗܘ ܦܠܫܐ ܕܓܪܒܝܐ، ܕܝܪ ܠܗܘܢ ܦܘܠܓܐ ܒܝܠ ܬܪܘܢܬܐ. ܐܝܬܠܢ ܐܓܪ̈ܝܬܐ. ܐܢܓܠܣܢܝ̈ܐ ܕܐܟܝ ܕܝܪ ܠܗܘܢ ܦܘܠܓܐ ܒܝܠ ܕܐܢܝ ܬܪܝ. So ܕܘܪܫܐ ܕܝܠܗ ܗܘܝܐ ܒܝܠ ܕܐܢܝ ܪܫܢܘܬܐ ܐܬܘܪܝܐ ܐܡܪܚ ܠܗ، ܝܠܗ ܥܠ ܪܫܢܘܬܐ، ܥܠ ܓܘܪܘܬܐ. ܒܝܬܘܬܐ ܕܡܪܝ ܫܡܥܘܢ ܒܪܫܐ ܝܗܘܐ ܩܕ ܐܓܐ ܦܛܪܘܣ ܠܚܕ ܓܒܐ ܝܠܗ ܩܬܘܠܝܩܝܐ، ܠܕܗܘ ܓܒܐ ܐܚܪܢܐ ܒܥܝ ܫܩܠ ܠܗ ܡܫܬܐܠܢܘܬܐ ܕܐܘܡܬܐ. ܕܝܠܢܐܝܬ ܐܝܐ ܪܓܫ ܠܗܘܢ ܒܝܗ ܓܘ ܒܥܩܘܒܐ. ܐܝܡܢ ܐܢܓܠܣܢܝ̈ܐ ܩܘܒܠܐ ܠܗܘܢ ܐܗܐ ܢܩܫܐ، ܐܗܐ plan ܕܦܛܪܝܪܟܐ ܐܓܐ ܦܛܪܘܣ ܩܡ ܚܪܪܬܐ ܕܓܪܒܝܐ، ܐܝܡܢ ܝܗܒܐ ܠܗ ܐܝ manifesto ܩܐ ܕܝܗܝ، ܣܒܒ ܐܝ ܥܕܢܐ ܬܪܝ ܐܦܣܪ̈ܐ ܕܐܢܓܠܣܢܝ̈ܐ ܩܛܝܠܐ ܝܗܘܘ ܩܘܪܕܝܐ ܓܘ ܒܝܓܪ ܝܗܘܐ ܚܕ ܡܬܐ ܬܡܐ ܩܛܝܠܐ ܝܗܘܐ. ܐܢܓܠܣܢܝ̈ܐ ܚܙܝܐ ܠܗܘܢ ܨܦܝܝ ܦܪܣܐ. ܚܙܐ ܠܗܘܢ ܦܛܪܝܪܟܐ ܚܕ ܝܠܐ ܥܠܝܡܐ، ܢܫܐ، ܚܕ ܝܠܐ ܙܥܘܪܐ ܒܫܢ̈ܐ، 16 ܫܢ̈ܐ، 20 ܫܢ̈ܐ، 19 ܫܢ̈ܐ، ܐܝ ܥܕܢܐ. ܚܙܐ ܠܗܘܢ ܡܩܠܣܐ ܣܘܪܡܐ ܚܢܡ ܡܗܢܕܝܢܬܐ ܕܝܗ، ܡܩܠܣܐ ܣܘܪܡܐ ܚܢܡ ܚܕ ܢܫܐ ܬܡܐ ܟܠܘܫܐ ܠܡܢܕܝܢ̈ܐ ܦܘܠܝܛܝܩܝ̈ܐ ܓܘ ܚܕ ܕܘܢܝܐ ܕܡܘܫܠܡܢ̈ܐ. ܡܘܫܠܡܢ̈ܐ ܠܐ ܡܬܝ ܐܝܩܪܐ ܠܢܫ̈ܐ. ܚܙܝܐ ܠܗܘܢ ܨܦܝܝ ܦܪܣܬ ܩܕ ܩܐ ܚܕܟܡܐ ܥܕܢܐ ܛܠܝ ܗܘܘ ܒܗܘܢܐ ܕܐܓܐ ܦܛܪܘܣ، ܡܦܠܚܝ ܗܘܘ ܠܗ ܩܐ ܝܘܬܪܢܐ ܕܓܢܝܗܝ. ܩܕ ܬܠܡ ܗܘܐ ܠܗܘܢ ܩܘܪܕܝܐ، ܠܕܗܝ ܢܝܫܐ ܬܡܙ ܠܗ ܓܪܒܝܐ، ܐܢ ܐܪܥܐ ܒܝܕ ܐܟܠܘ ܩܐ ܕܝܘܟܘܢ. ܒܝܬܘܬܐ ܕܡܪܝ ܫܡܥܘܢ ܗܝ ܥܕܢܐ ܗܠܒܬ ܠܐ ܣܘܙܓܪܐ ܡܢ ܕܐܗܐ expedition. ܐܝܢܐ ܐܢܓܠܣܢܝ̈ܐ ܗܪ ܚܫ ܠܗܘܢ ܠܗ ܩܕܡܐ ܒܝܗ، ܩܡ ܗܝܪܝ ܠܗ. ܘܡܢ ܕܗܘ ܓܒܐ ܐܚܪܢܐ، ܒܝܬ ܡܪܝ ܫܡܥܘܢ ܚܙܐ ܠܗ ܩܕ ܐܢܓܠܣܢܝ̈ܐ ܒܥܝܐ ܪܫܢܘܬܐ ܕܡܠܬ ܝܗܒܝ ܠܗ ܩܐ ܐܓܐ ܦܛܪܘܣ. ܒܪܐ ܠܗ ܟܪܒܐ ܒܝܠܗ. ܘܟܝܢܝܬܐ ܝܠܗ ܚܕ ܒܝܬܘܬܐ ܕܝܠܗ ܫܩܠܬܐ ܡܕܒܪܢܘܬܐ ܕܐܘܡܬܢ ܘܥܕܬܢ ܩܐ 600 ܫܢ̈ܐ، ܪܒܐ ܟܬܘܢ ܝܠܗ ܩܐ ܕܝܗ، ܩܕ ܪܫܢܘܬܐ ܕܡܠܬ ܝܗܒܝ ܠܗ ܗܕܟܐ ܦܣܢܝܘܬܐ ܡܢ ܐܝܕܐ. ܩܐ ܚܕ ܦܪܨܘܦܐ ܕܠܐ ܝܠܗ ܡܢ ܥܕܬܐ ܕܝܗ، ܚܕ ܦܪܨܘܦܐ ܩܬܘܠܝܩܝܐ، ܡܓܪܒ ܚܝܠܐ ܐܓܐ ܦܛܪܘܣ، ܘܗܘ ܕܐ ܐܝܬ ܗܘܐ ܠܗ ܝܗܒܠܬܐ ܫܩܠܬܐ ܡܢ ܫܘܠܛܢܐ ܦܪܢܣܝܐ ܒܗܝ ܥܕܢܐ، ܕܝܗܘܐ ܦܪܢܣܝܐ ܩܬܘܠܝܩܝܐ. ܐܘ ܐܚܟܝ ܡܟܠܝܬܐ ܕܠܐ ܣܘܙܓܪܐ ܒܝܠ ܒܝܬܘܬܐ ܕܡܪܝ ܫܡܥܘܢ ܘܐܓܐ ܦܛܪܘܣ. ܐܢܐ ܡܢܕܝܢ̈ܐ ܐܚܪ̈ܢܐ، ܐܢ تهمة، ܐܗܐ propaganda ܕܝܠܗ ܕܪܩܘܒܠ، ܗܝܟ ܡܢܗ ܠܝܬ ܗܘܐ ܠܗ ܒܢܝܬܐ. ܐܢ ܐܢܓܠܣܢܝ̈ܐ ܝܗܘܐ ܐܢ ܐܗܐ propaganda ܫܚܬܢܬܐ ܡܘܬܒܐ ܠܐܓܐ ܦܛܪܘܣ، ܘܠܗܘ ܓܒܐ ܕܐܓܐ ܦܛܪܘܣ ܡܠܟܐ ܚܘܫܒܐ، ܚܕܟܡܐ propaganda ܫܚܬܢܬܐ ܕܝܗ ܒܕܪܝܐ ܠܒܝܬ ܡܪܝ ܫܡܥܘܢ. ܟܠܗ ܦܛܢܐ ܕܐܢܓܠܣܢܝ̈ܐ ܝܗܘܐ. ܟܠܗ. ܩܪܢܘܟܘܢ ܐܕܝ ܟܬܒܐ. ܗܠ ܕܐܢ دقيقة ܐܚܪܝܐ ܡܩܕܫܐ ܣܘܪܡܐ ܚܢܢ ܒܣܦܪܐ ܩܕ Anglican Church ܕܝܗܘܐ ܗܝ ܐܕܒܪܘܬܐ ܘܡܘܬܝܬܐ ܥܠ ܕܐܗܐ ܥܕܬܐ ܒܬ ܗܘܐ ܟܪܐ ܩܐ ܐܫܘܪ̈ܝܐ. ܫܢܬܐ 1932 ܐܝܡܢ ܢܝܫܢܩܐ ܕܚܝܢܘܬܐ ܕܐܢܓܠܣܢܝ̈ܐ ܡܘܒܝܢܐ. ܐܢܝ ܢܝܫܢܩܐ ܕܚܝܢܘܬܐ ܕܐܢܓܠܣܢܝ̈ܐ ܡܘܒܝܢܬܐ ܡܢ ܫܢܬܐ 1923. ܐܝܢܐ ܐܗܐ مسألة ܓܘܪܓܫܐ ܠܗܘܢ ܗܠ 10 ܫܢ̈ܐ ܡܢ ܒܬܪ ܗܕܐ، ܗܠ ܫܢܬܐ 1932. ܗܠ ܗܝ ܥܕܢܐ ܕܐ ܣܘܪܡܐ ܚܢܡ ܐܝܬ ܗܘܐ ܠܗ ܚܕ ܗܝܒܝ ܢܙܘܢܬܐ ܩܕ ܐܦܢ ܫܘܠܛܢܐ ܕܐܢܓܠܣܢܝ̈ܐ ܠܐ ܝܠܗ ܡܣܘܡ ܒܠܐ ܠܕܐܗܐ ܨܘܬܐ ܕܐܘܡܬܢ ܕܐܫܘܪܬܐ، ܐܝܢܐ Anglican Church ܚܕ ܥܕܬܐ ܓܢܒܪܬܐ، ܐܝ ܒܬ ܕܫܕܫܐ ܠܗ ܫܘܠܛܢܐ ܕܐܢܓܠܣܢܝ̈ܐ، ܒܬ ܥܒܕܐ ܠܗ مجبور ܕܗܘܝ ܨܦܝܝ ܡܢ ܐܫܘܪ̈ܝܐ. ܓܘ ܕܐܗܐ ܬܚܡܢܬܐ. ܐܝܢܐ ܬܫܥܝܬܐ ܡܚܙܘܝܐ ܩܕ ܐܗܐ ܡܢܕܝ ܠܐ ܝܠܗ ܗܘܝܐ. ܗܠܐ ܫܘܠܛܢܐ ܕܐܢܓܠܣܢܝ̈ܐ ܓܚܟ ܗܘܐ ܒܕܐܢܝ Archbishop of Canterbury. ܓܘ ܚܕܟܡܐ ܐܓܪ̈ܝܬܐ ܡܢܗ ܩܕ ܐܬܢ ܠܐ ܗܘܝ ܠܗ ܫܘܠܐ، ܠܐ ܥܒܪܬ ܓܘ ܕܐܢܝ ܫܘܠܢ̈ܐ ܕܝܢܐ ܒܝܠܢ ܒܝܠ ܐܫܘܪ̈ܝܐ. ܫܘܠܛܢܐ ܕܐܢܓܠܣܢܝ̈ܐ ܩܐ Archbishop ܕܝܗ، ܩܐ ܕܗܘ ܦܛܪܝܪܟܐ ܕܝܗ. ܐܡܪܐ ܐܬܢ ܪܒܐ ܗܡܙܘܡܐ ܝܘܬ، ܓܘ ܕܐܢܝ ܗܡܙܡܝܬ̈ܘܟ ܣܟܪܢ̈ܐ ܓܘ parliament، ܚܕܟܡܐ tone ܕܝܘܟ ܡܨܠܝ ܠܗ. ܝܗܒܠ نصيحة ܩܐ ܕܝܗ. ܐܝܢܐ ܡܢܚܬܐ ܣܘܪܡܐ ܚܢܢ ܠܐ ܝܕܥ ܕܐܗܐ ܡܢܕܝ. ܐܝ ܚܫܒܐ ܩܕ Anglican Church ܝܠܗ ܥܠ ܡܢ ܫܘܠܛܢܐ ܕܐܢܓܠܣܢܝ̈ܐ، ܗܘ ܒܡܬܐ ܟܪܐ ܠܗ. ܘܗܘ ܝܠܗ ܣܒܒ ܕܓܘܪܓܫܐ ܠܗܘܢ ܐܗܐ مسألة ܗܠ ܦܠܛܐ ܠܗܘܢ ܓܘ ܩܘܦܪܘܣ، ܘܗܝ ܟܡܦܬܘܬܐ ܕܥܒܝܕܐ ܠܗܘܢ ܒܪܫ ܕܐܗܐ ܟܠܦܬ ܓܢܒܪܬܐ ܕܐܘܡܬܢ ܐܫܘܪܝܬܐ ܓܘ ܩܘܦܪܘܣ، ܡܨܠܝܐ ܠܗܘܢ ܠܕܗܝ ܕܪܓܐ ܕܡܣܟܢܘܬܐ ܒܘܫ ܟܘܦܐ، ܡܝܬܐ ܡܢ ܟܦܢܝܗܝ. ܒܬܪ ܗܕܐ ܡܘܕܝ ܒܝܗ ܓܘ ܠܢܕܢ؟ ܝܠܗ مجبور ܐܬܐ ܠܗ ܠܐܟܐ ܠܐܡܪܝܟܐ. ܩܪܢܘܟܘܢ ܚܕ ܬܪܝ ܬܠܬܐ ܡܢܕܝܢ̈ܐ ܡܢ ܟܬܝܒ̈ܬܐ ܕܐܓܐ ܦܛܪܘܣ. ܙܐ ܟܡܐ ܐܝܩܪܐ ܐܝܬ ܗܘܐ ܠܗ ܩܐ ܒܝܬܘܬ ܦܛܪܝܪܟܐ. ܐܝܡܢ ܕܝܗܘܐ ܓܘ ܛܘܪ̈ܢܐ ܕܗܟܪܝ، ܐܝ ܐܝܩܪܐ ܕܐܓܐ ܦܛܪܘܣ ܐܝܬ ܗܘܐ ܠܗ ܚܕ ܐܝܩܪܐ ܪܒܐ ܓܘܪܐ ܩܐ ܡܪܝ ܫܡܥܘܢ. ܓܘ ܚܕ ܡܢ ܐܓܪ̈ܝܬܗ ܚܕ ܗܘܪ ܒܕܪܝܐ ܝܠܗ ܩܐ ܐܚܘܢܘ̈ܬܢ ܐܫܘܪ̈ܝܐ. ܐܡܪ ܠܗ ܘܛܢ ܕܝܢ ܡܠܝܬܐ ܝܠܗ ܒܕܡܐ ܕܐܚܘܢܘ̈ܬܢ. ܡܬܘ̈ܬܢ ܦܘܪܦܣܐ ܝܢܐ ܘܡܘܩܕܐ. ܩܢܝܢܢ ܣܠܝܒܐ، ܥܘܡܪ̈ܢܢ ܫܚܝܡܐ، ܕܣܬܬ̈ܐ ܕܬܘܪܟܝܐ ܘܩܘܪܕܝܐ، ܘܢܝܬܐ ܕܟܠܢ ܐܝܬ ܕܝܗ ܝܠܗ ܠܦܪܡܐ ܩܐ ܟܠܢ ܟܪ̈ܣܛܝܢܐ. ܐܝܢܐ ܠܐ ܝܢܐ ܡܨܝܐ ܕܡܛܝ ܠܢܝܫܐ ܒܘܬ ܢܛܘܪܘܬܐ ܕܐܢܓܠܣ ܘܪܘܣܝܐ ܕܐܝܬ ܠܗܘܢ ܥܠܢ. ܒܬܪ ܓܘ ܚܘܬܡܐ ܕܐܗܐ ܚܕ ܟܬܒܐ ܪܒܐ ܝܪܝܟܐ ܝܠܗ، ܐܡܪ ܠܗ: ܨܠܝܡܘܢ ܨܠܘܬܐ ܩܐ ܐܠܗܐ ܒܘܬ ܪܫܢ ܘܐܓܝܢ ܡܪܝ ܫܡܥܘܢ ܦܛܪܝܪܟܐ. ܗܘ ܒܝܘܡܐ ܘܒܠܝܠܐ ܟܐ ܐܟܠ ܚܡ ܒܘܬ ܕܝܢ، ܕܠܐ ܡܟܣܠܬܐ ܘܕܠܐ ܡܢܝܚܬܐ، ܒܦܠܚܐ ܝܠܗ ܠܨܦܝܘܬܐ ܕܕܥܬܝܕ، ܘܒܘܬ ܦܪܩܬܢ ܡܢ ܙܠܘܡܝܐ ܕܕܒܪ. ܨܠܝܡܘܢ ܒܘܬ ܣܠܡܬܘܬܐ ܕܗܕܡܐ ܡܝܩܪܐ ܕܟܠܦܬܐ ܕܦܛܪܝܪܟܐ. ܪܝܓܐ ܕܦܛܪܝܪܟܐ ܡܪܝ ܫܡܥܘܢ ܦܛܪܘܣ ܐܠܝܐ، ܪܦܣܝܬܐ ܩܕܡܝܬܐ ܕܓܘܢܩܐ ܐܬܘܪܝܐ ܓܘ ܐܘܪܡܝ. ܗܠܐ ܚܕܐ ܐܓܪܬܐ ܬܫܥܝܬܢܝܬܐ. ܠܐ ܝܠܗ ܗܡܙܡܝܐ ܣܪܓܘܢ ܕܕܝܫܘ. ܒܓܢܗ ܒܚܙܝܐ ܝܬܘܢ ܡܘܕܝ ܐܝܩܪܐ ܡܘܬܒ ܠܗ ܒܝܬ ܡܪܝ ܫܡܥܘܢ. ܒܛܠܒܐ ܡܢ ܐܫܘܪܝܐ ܕܨܠܝ ܨܠܘܬܐ ܩܐ ܒܝܬܘܬܐ ܕܡܪܝ ܫܡܥܘܢ. ܐܡܪܐ ܨܠܝܡܘܢ ܒܘܬ ܣܠܡܬܘܬܐ ܕܗܕܡܐ ܡܝܩܪܐ ܕܟܠܦܬܐ ܕܦܛܪܝܪܟܐ. ܪܡ ܐܝܕܐ ܕܝܗ ܒܟܬܒܐ ܝܠܗ ܕܝܗ ܟܬܒ sincerely، ܐܡܪ ܠܗ ܪܝܓܐ ܕܦܛܪܝܪܟܐ ܡܪܝ ܫܡܥܘܢ ܦܛܪܘܣ ܐܠܝܐ، ܪܦܣܝܬܐ ܩܕܡܝܬܐ ܕܓܘܢܩܐ ܐܬܘܪܝܐ ܓܘ ܐܘܪܡܝ. ܐܢܓܠܣܢܝ̈ܐ، ܩܪܢܘܟܘܢ ܒܘܬ ܦܘܠܓܐ ܕܕܪܝ ܠܗܘܢ ܐܢܓܠܣܢܝ̈ܐ ܒܝܠ ܡܠܟ ܚܘܫܒܐ، ܝܘܦ ܗܘ ܚܕ ܡܢ ܓܢܒܪ̈ܐ ܕܐܘܡܬܢ ܐܫܘܪܝܬܐ، ܦܠܫ̈ܐ ܒܫܡܐ ܝܢܐ ܓܘ ܛܘܪ̈ܢܐ ܕܗܟܪܝ ܘܓܘ ܐܘܪܡܝ ܘܐܢܓܝܒܢܐ. ܕܐܟܝ ܕܪܝ ܠܗܘܢ ܦܘܠܓܐ ܒܝܠ ܕܐܢܝ ܬܪܝ ܐܚܘܢܘ̈ܬܐ، ܦܛܪܘܣ ܐܠܝܐ، ܝܥܢܝ ܐܓܐ ܦܛܪܘܣ ܘܡܠܟ ܚܘܫܒܐ. ܘܕܐܟܝ ܕܪܝ ܠܗܘܢ ܦܘܠܓܐ ܒܝܠ ܕܐܢܝ ܬܪܝ ܓܘܢܩ̈ܐ ܘܒܝܠ ܒܝܬܘܬܐ ܕܡܪܝ ܫܡܥܘܢ ܕܝܠܢ ܩܕܝܣ ܣܘܪܡܚܢ. ܬܫܥܝܬܐ ܒܐܡܪܐ ܝܠܗ، ܠܐ ܩܪܢ ܟܠܗ ܩܐ ܕܝܘܟܘܢ، ܐܚܟܝ paraphrase ܥܒܕܢܗ. ܒܐܡܪܐ، ܐܢܓܠܣܢܝ̈ܐ ܚܙܐ ܠܗܘܢ ܕܐܓܐ ܦܛܪܘܣ ܘܡܠܟ ܚܘܫܒܐ ܫܪܝܪܐ ܝܢܐ ܐܝܟ ܐܚܘܢܘ̈ܬܐ ܦܠܚܐ ܡܘܕܠܐ، ܕܪܝ ܠܗܘܢ ܦܘܠܓܐ ܒܝܠܝܗܝ. ܡܠܟ ܚܘܫܒܐ ܡܢ ܕܗܝ expedition ܓܘ ܦܠܫܐ ܓܘ ܓܪܒܝܐ ܕܐܬܪܐ 1920 ܒܩܪܝܐ ܝܢܐ ܠܡܘܨܠ. ܩܐ ܡܠܟ ܚܘܫܒܐ ܡܚܙܘܝܐ ܝܢܐ ܚܕ ܟܬܒܐ، ܐܝܟ ܕܐܢ ܐܗܐ ܟܬܒܐ ܟܬܝܒܐ ܝܠܗ ܪܒ ܚܝܠܐ ܐܓܐ ܦܛܪܘܣ. ܓܘ ܕܐܗܐ ܟܬܒܐ ܐܝܟ ܕܐܢ ܐܓܐ ܦܛܪܘܣ ܒܐܡܪܐ ܝܠܗ ܩܕ ܢܝܫܐ ܐܨܠܝܐ ܡܢ ܕܐܗܐ expedition ܝܠܗ ܕܐܙܠ ܐܘܪܡܝ، ܫܩܠ ܠܗ ܐܘܪܡܝ، ܬܡܐ ܬܪܨ ܚܕ ܡܠܟܘܬܐ ܩܐ ܐܬܘܪ̈ܝܐ. ܘܓܘܪܐ president ܕܗܝ ܦܢܝܬܐ ܕܐܬܘܪ̈ܝܐ ܓܘ ܐܘܪܡܝ ܒܬ ܗܘܐ ܩܕܡܝܬܐ، ܡܕܒܪܢܐ ܩܕܡܝܐ ܐܓܐ ܦܛܪܘܣ، ܡܕܒܪܢܐ ܬܪܝ ܐܚܘܢܗ ܐܓܐ ܡܪܙܐ، ܡܕܒܪܢܐ ܬܠܝܬܝܐ ܫܗܝܢ ܓܝܘܪܓܝܣ ܕܒܣ، ܚܕ ܡܢ ܒܢܝ̈ ܥܫܝܪܬܐ ܕܝܗ، ܡܕܒܪܢܐ ܕܐܪܒܥܐ ܒܬ ܗܘܐ ܡܠܟ ܚܘܫܒܐ. ܐܝܡܢ ܡܠܟ ܚܘܫܒܐ ܒܩܪܝܐ ܝܠܗ ܐܓܪܬܐ، ܝܥܢܝ ܚܕܟܡܐ ܗܘܐ ܗܫܝܪ ܗܘܝܐ، ܝܕܥܝ ܗܘܐ ܐܢ ܛܘܠܝܬ̈ܐ ܐܢܓܠܣܢܝ̈ܐ ܝܢܐ، ܠܐ، ܒܗܝ ܥܕܢܐ ܠܐ ܝܠܗ ܒܝܕܥܝܐ. ܐܝܡܢ ܒܩܪܝܐ ܝܠܗ ܐܓܪܬܐ ܕܐܓܐ ܦܛܪܘܣ ܒܐܡܪܐ، ܗܐ، ܐܓܐ ܦܛܪܘܣ ܗܕܟܐ ܝܠܗ ܒܐܡܪܐ، ܩܕ ܩܕܡܝܬܐ ܟܠ ܒܬ ܐܙܠ ܠܐܘܪܡܝ ܘܫܩܠ ܠܗ ܐܘܪܡܝ، ܒܣ ܡܘܕܝ ܒܬ ܥܫܝܪܬܐ ܕܝܢ ܛܘܪ̈ܢܐ ܕܗܟܪܝ، ܕܝܪܚܬܐ ܝܬܐ ܓܝܠ ܘܕܝܪܐ ܥܠܝܬܐ، ܐܢ ܕܘܟܢ̈ܐ ܠܐ ܫܩܠ، ܩܕ ܒܥܝܐ ܐܙܠ ܠܐܘܪܡܝ، ܗܪ ܡܛܝ ܠܗ ܐܘܪܡܝ ܒܬ ܡܢܫܐ ܒܕ ܐܢܝ ܛܘܪ̈ܢܐ ܕܗܟܪܝ، ܗܘ ܒܬ ܐܬܐ ܠܗ ܓܢܗ president ܠܕܗܝ ܐܪܥܐ ܓܘܓܪܦܝܬܐ، ܒܬ ܫܪܐ ܠܗ ܡܢ، ܒܫܩܠܐ ܝܠܗ ܐܢܫ̈ܐ ܕܝܗ، ܘܒܓܪܫܐ ܝܠܗ ܡܢ ܕܗܝ expedition ܕܐܬܘܪ̈ܝܐ ܕܝܗ ܒܫܩܠܐ ܓܪܒܝܐ ܕܐܬܪܐ ܒܝܬ ܢܗܪܝܢ. ܐܢܓܠܣܢܝ̈ܐ ܩܐ ܬܪܘܢܬܐ ܒܩܪܝܐ ܝܢܐ ܒܬܪ ܒܚܙܝܐ ܝܢܐ ܦܘܠܓܐ ܒܝܠܝܗܝ، ܒܕܪܝܐ ܝܢܐ ܦܘܠܓܐ ܒܝܠܝܗܝ، ܚܕ ܬܪܝ ܬܠܬܐ ܫܦܝܬ̈ܐ ܥܒܪ ܠܗ، ܩܐ ܬܪܘܢܬܐ ܒܩܪܝܐ ܝܢܐ ܐܓܐ ܦܛܪܘܣ ܘܡܠܟ ܚܘܫܒܐ ܓܘ ܡܘܨܠ. ܒܛܠܒܐ ܝܢܐ ܡܢܗ ܩܕ ܓܘܢܩ̈ܐ ܬܪܘܢܬܐ ܓܒܢ̈ܐ ܕܐܓܐ ܦܛܪܘܣ ܘܡܠܟ ܚܘܫܒܐ ܬܣܠܡܝ ܠܗܘܢ ܟܟ̈ܐ ܩܐ ܐܢܓܠܣܢܝ̈ܐ. ܡܗܢܐ ܝܠܗ ܩܕ ܐܚܢܘܟܘܢ ܠܐ ܗܘܝ ܠܘܟܘܢ ܡܢܬܝܢ̈ܐ ܓܘ ܕܐܗܐ ܦܠܫܘܟܘܢ ܓܘ ܓܪܒܝܐ. ܡܠܟ ܚܘܫܒܐ ܘܐܓܐ ܦܛܪܘܣ ܠܐ ܝܢܐ ܬܣܠܘܡܐ ܟܟ̈ܐ. ܡܚܦܘܠܐ ܝܢܐ. ܚܕܟܡܐ ܓܘܢܩ̈ܐ ܒܥܪܩܐ ܝܢܐ ܒܝܗ ܒܟܟ̈ܐ. ܣܘܪܡܐ ܚܢܡ ܒܐܡܪܐ ܗܘܝܬܐ ܝܠܗ ܓܘ ܕܐܗܐ ܓܡܥܬܐ، ܐܝ ܒܛܠܒܐ ܝܠܗ، ܒܬܪ ܐܢܓܠܣܢܝ̈ܐ ܒܛܠܒܐ ܝܢܐ ܡܢ ܬܪܘܢܬܐ ܕܐܢܝ ܓܘܪ̈ܢܐ، ܟܟ̈ܐ ܕܓܘܢܩ̈ܐ ܬܣܠܡܝ ܠܗܘܢ، ܒܐܡܪܐ ܣܘܪܡܐ ܚܢܡ ܥܒܪܐ ܝܠܗ ܓܘ ܕܐܗܐ dialogue، ܐܗܐ ܣܘܕܐ، ܐܝ ܒܛܠܒܐ ܝܠܗ ܡܢ ܓܘܢܩ̈ܐ ܕܐܬܘܪ̈ܝܐ ܩܕ ܬܣܠܡܝ ܠܗܘܢ ܟܟ̈ܐ. ܘܚܕ ܣܗܡܐ ܓܘܪܐ ܡܢܗ ܒܬܪ ܕܝܢܐ ܒܫܡܥܐ ܠܗ ܩܫܐ ܣܘܪܡܐ ܚܢܡ، ܓܟܝܬܐ ܣܬܘܡܐ ܝܢܐ. ܠܐ ܚܒܪܐ ܝܠܗ ܐܢܐ ܪܗܛܘܬܐ ܒܝܠ ܩܫܐ ܣܘܪܡܐ ܚܢܡ، ܡܠܟ ܚܘܫܒܐ ܘܐܓܐ ܦܛܪܘܣ. ܝܥܢܝ ܚܕ ܣܒܒ ܕܢܐ ܪܗܛܘܬܐ ܒܝܠ ܐܝܐ ܝܠܗ ܗܘܝܐ. ܐܢܝ ܬܪܝ ܓܘܢܩ̈ܐ refuse ܥܒܕܢ تسليم ܓܟܐ، ܣܘܪܡܐ ܚܢܡ ܐܡܪܐ ܝܠܗ ܩܐ ܕܝܗ، ܐܝ ܬܙܐ ܐܬܝܬܐ ܝܗܘܐ ܡܢ ܠܢܕܢ، ܬܚܪܝܬܘܢ، ܣܦܪܐ ܕܬܪܝ ܕܠܢܕܢ ܒܬ ܐܬܝܐ ܠܗ ܕܘ ܠܒܓܕܕ، ܒܬ ܦܩܠܗ ܒܓܘܪܓ ܬܪܝܕܒܝܠ، ܓܫܘܫܬܐ ܐܢܓܠܣܢܝܐ ܒܬ ܣܩܐ ܠܗ ܠܡܘܨܠ، ܬܡܐ ܒܩܪܝܐ ܝܢܐ ܐܢܝ ܐܗܐ ܡܢܕܝ ܒܛܠܒܐ ܝܢܐ ܡܢܝ. ܐܗܐ ܡܛܥܢܘܬܐ ܟܬܝܒܐ ܝܠܗ ܚܕ captain ܐܢܓܠܣܢܝܐ ܕܝܠܗ ܗܘܝܐ ܓܘ ܕܐܗܐ ܓܡܥܝܬܐ، ܫܡܗ ܝܗܘܐ Captain Cliff Owen. ܐܝܡܢ ܕܝܠܗ ܒܩܪܝܐ ܓܘ ܕܐܗܐ ܓܡܥܝܬܐ، dialogue ܗܕܟܐ ܝܠܗ ܗܘܝܐ. ܐܡܪܐ، ܒܐܬܝܐ ܝܠܗ ܠܐܓܐ ܦܛܪܘܣ ܐܡܪܐ ܝܠܗ ܐܗܐ ܢܫܐ ܒܝܕܥܝܐ ܝܘܬ ܡܢܝ ܝܠܗ؟ ܐܓܐ ܦܛܪܘܣ ܐܡܪܐ ܝܠܗ ܗܐ، ܐܝܐ ܝܠܗ ܡܩܠܣܬܐ ܣܘܪܡܐ ܚܢܡ ܡܢ ܒܝܬܐ ܩܕܝܫܐ ܕܡܪܝ ܫܡܥܘܢ. ܐܡܪܐ ܗܝ ܥܕܢܐ ܐܗܐ Captain Cliff Owen ܒܕܪܗ ܠܒܠ ܠܓܘܢܩܐ ܕܐܬܘܪ̈ܝܐ ܡܠܟ ܚܘܫܒܐ ܠܐܓܐ ܦܛܪܘܣ. ܐܡܪܐ ܝܠܗ ܡܣܩܬܐ ܕܐܓܐ ܦܛܪܘܣ ܢܦܠ ܠܗ، ܝܥܢܝ ܐܗܐ expedition، military expedition ܢܦܠ ܠܗ. ܘܗܘ ܒܬ ܦܐܫ ܫܘܕܪܐ ܠܒܓܕܕ ܩܐ ܕܝܢܬܐ. ܘܐܕܝܐ ܫܡܥ ܡܢ ܣܘܪܡܐ ܚܢܡ ܡܘܕܝ ܒܬ ܐܡܪܐ ܩܐ ܕܝܘܟܘܢ. ܬܡܐ ܐܓܐ ܦܛܪܘܣ ܟܠܝܐ، ܡܠܟ ܚܘܫܒܐ ܟܠܝܐ، ܣܘܪܡܐ ܚܢܡ، ܐܗܐ captain ܐܢܓܠܣܢܝܐ، ܬܡܐ ܬܗܘܡܐ ܓܘܪܬܐ ܡܬܘܝܐ ܝܠܗ ܠܐܓܐ ܦܛܪܘܣ. ܩܕ ܐܓܐ ܦܛܪܘܣ ܗܘܐ ܠܗ ܥܠܬܐ ܫܡܛܬܐ ܕܐܗܐ expedition، ܒܬ ܡܨ ܡܘܨܠܝܐ ܠܒܓܕܕ ܘܕܝܢܐ، ܕܝܢܬܐ ܒܬ ܥܒܕܝ ܠܗ. ܐܡܪܐ ܝܠܗ ܒܬܪ ܕܐܗܐ ܡܫܡܥ ܡܢ ܩܫܐ ܣܘܪܡܐ ܚܢܡ ܡܘ ܒܐܡܪܐ ܠܘܟܘܢ. ܩܫܐ ܣܘܪܡܐ ܚܢܡ ܐܡܪܐ ܝܠܗ ܬܠܬܐ ܐܪܒܥܐ ܡܢܕܝܢ̈ܐ. ܩܐ ܕܐܢܝ ܓܘܢܩ̈ܐ ܕܝܗ ܓܡܝܥܬܐ ܐܡܪܐ ܠܝܬ ܕܝܪܬܐ ܠܒܬܘ̈ܬܘܟܘܢ، ܒܬ ܦܝܫܝܬܘܢ ܫܘܬܐܣܐ ܓܘ ܡܘܨܠ، ܓܟܘܟܘܢ ܓܪܓ ܣܦܝܬܘܢ ܠܗ ܩܐ ܫܘܠܛܢܐ ܕBritain، ܟܠ ܡܢ ܕܠܐ ܫܠܡ ܒܬ ܦܐܫ ܬܘܠܡܐ. ܐܡܪܐ ܡܢ ܒܬܪ ܦܪܩ ܠܗ ܣܘܪܡܐ ܚܢܡ ܡܢ ܒܕܐܗܐ ܦܘܩܕܢܗ، ܟܠܗ ܓܫܩ ܠܗܘܢ ܠܐܓܐ ܦܛܪܘܣ، ܩܕ ܚܙܝ ܗܘ ܡܘܕܝ ܒܬ ܥܒܕ، ܝܢ ܡܘܕܝ ܗܡܙܡܬܐ ܒܬ ܗܡܙܡ، ܝܥܢܝ for his reaction ܠܕܐܗܐ ܡܣܠܐ. ܐܡܪܐ ܡܢ ܒܬܪ ܚܕ ܫܬܩܐ ܟܪܝܐ، ܐܡܝܪܗ ܐܓܐ ܦܛܪܘܣ ܡܦܠ ܠܫܢܐ ܒܝܗ، ܡܗܡܙܘܡܐ ܝܠܗ، ܐܡܪܐ ܣܘܪܡܐ ܚܢܡ، ܒܥܝܢ ܐܡܪܢ ܚܕ ܡܢܕܝ. ܐܕܝܐ ܝܠܗ ܥܕܢܐ ܕܨܝܕܚ ܠܗܘܢ ܢܘܢ̈ܐ ܡܢ ܓܘ ܡܝ̈ܐ ܗܪܫܢ̈ܐ. ܩܐ ܣܘܪܡܐ ܚܢܡ ܐܡܪ ܠܗ. ܩܘܪܕܝܐ ܦܪܝܩܐ ܝܢܐ، ܕܘܟ ܦܘܪܩܐ، ܬܡܙܘܚ ܟܠ ܓܪܒܝܐ ܡܢܗ. ܬܘܪܟܝܐ ܫܡܝܛܬܐ ܝܠܗ، ܐܝܪܢ ܡܝܬܬܐ ܝܠܗ، ܘܟܠ ܟܘܪܕܣܬܢ ܐܕܝܐ ܣܦܝܩܬܐ ܝܠܗ ܩܬܢ ܬܚܘܬ ܐܝܕܢ ܝܠܗ. ܬܝܡܘܢ ܐܙܠܚ ܘܫܬܣܚ ܘܫܒܘܩ ܟܠ ܡܢܕܝ ܕܝܠܗ ܗܘܝܐ ܗܘܐ ܓܢܗܝ، ܘܐܢܐ ܒܛܠܒܐ ܝܘܢ ܦܚܠܬܐ. ܐܚܟܝ ܐܗܐ ܦܪܣܬ ܠܐ ܬܠܩܘܢ ܠܗ ܡܢ ܐܝܕܢ، ܣܒܒ ܐܝܟ ܕܝܗ ܠܐ ܐܬܝܐ، ܘܐܢ ܐܗܐ ܚܫ ܠܗ ܡܢ ܐܝܕܢ ܐܚܪܢܐ ܠܐ ܕܥܪܐ. ܝܥܢܝ ܐܓܐ ܦܛܪܘܣ ܦܪܦܘܠܐ ܝܠܗ ܒܣܘܪܡܐ ܚܢܡ ܕܝܠܗ ܗܝ ܒܛܠܒܐ ܡܢ ܓܘܢܩ̈ܐ تسليم ܓܟܐ، ܐܡܪ ܠܗ ܩܐ ܕܝܗ، ܐܗܐ ܦܪܣܬ ܕܐܢܘ ܕܠܐ ܡܥܒܪܘܢ ܠܗ ܡܢܢ. ܬܘܪܟܝܐ ܫܡܝܛܬܐ ܝܠܗ، ܐܝܪܢ ܡܝܬܬܐ ܝܠܗ، ܩܘܪܕܝܐ ܕܘܟ ܦܘܪܩܐ، ܟܠ ܓܪܒܝܐ ܕܥܝܪܩ ܗܕܝܐ ܒܐܝܕܢ ܝܠܗ ܒܩܘܫܘܢ ܐܫܘܪܝܬܐ. ܬܝܡܘܢ ܐܙܠܚ ܡܫܬܣܚ ܚܕ ܫܘܠܛܢܐ ܬܡܐ. ܐܢ ܐܢܐ ܥܒܝܕܐ ܝܘܢ ܓܢܗܐ ܒܛܠܒܐ ܝܘܢ ܦܚܠܬܐ ܠܓܢܗܐ ܕܝܝ. ܐܚܟܝ ܐܗܐ ܦܪܣܬ ܠܐ ܬܠܩܘܢ ܠܗ. ܣܘܪܡܐ ܚܢܡ ܓܘܘܒܐ ܝܠܗ ܩܐ ܐܓܐ ܦܛܪܘܣ ܓܘ ܕܐܗܐ dialogue. ܦܛܪܘܣ، ܦܛܪܘܣ، ܐܢܬ ܦܠܢܘܟ ܣܦܝܣܐ ܝܢܐ ܘܠܐ ܫܡܥܚ ܐܠܗ. ܐܓܐ ܦܛܪܘܣ ܒܕܝܪܐ ܝܠܗ ܩܐ ܣܘܪܡܐ ܚܢܡ، ܐܡܪܐ ܝܠܗ ܟܣܝ، ܗܘܝܬܘܢ ܒܣܝܡ̈ܐ، ܡܟܘܦܐ ܝܠܗ ܪܫܗ، ܘܦܠܛܐ ܝܠܗ ܡܢ ܓܘ ܕܗܝ ܓܡܥܝܬܐ ܘܗܘ ܟܪܝܒܐ ܘܦܫܝܡܐ ܠܕܐܗܐ ܡܣܠܐ. ܐܗܐ dialogue ܕܩܪܐ ܠܝ ܩܐ ܕܝܘܟܘܢ ܦܝܫܐ ܝܠܗ ܟܬܝܒܐ ܒܚܕ ܡܝܩܪܐ ܫܡܫܐ، ܝܘܣܦ ܙܝܥܐ. ܠܐ ܝܕܥܢ ܟܡܐ ܕܘܙ ܝܠܗ ܐܗܐ dialogue ܟܬܝܒܐ ܝܢ ܠܐ. ܝܢ ܗܘ ܕܐ ܝܘܣܦ ܙܝܥܐ ܗܠܒܬ ܗܘ ܐܝܟ ܫܡܝܥܢ ܝܗܘܐ ܓܢܝܐ ܠܕܗܘ ܓܒܐ ܕܪܩܘܒܠܝܐ، ܕܪܩܘܒܠ ܒܝܬ ܡܪܝ ܫܡܥܘܢ. So ܠܐ ܒܝܕܥܝܐ ܐܗܐ dialogue ܕܐܢܐ ܩܪܝ ܩܐ ܕܝܘܟܘܢ ܐܘܐ ܕܘܙ ܝܠܗ ܗܩܘ ܝܢ ܡܘܙܝܕܐ ܝܠܗ ܡܨܪܐ ܝܠܗ ܐܠܗ. ܣܒܒ ܐܢܐ ܫܡܥܢ ܒܝܬܘܬܐ ܕܡܪܝ ܫܡܥܘܢ ܝܡܪܝ ܐܗܐ ܡܢܕܝ ܗܕܟܐ ܠܐ ܝܠܗ ܗܘܝܐ. ܐܝܢܐ ܝܠܗ ܬܫܥܝܬܐ ܕܝܠܗ ܢܦܠܬܐ ܓܘ ܐܝܕܢ ܒܢܝ̈ ܐܘܡܬܢ ܐܫܘܪܝܐ. ܕܝܢܐ ܟܬܝܒܐ ܐܬܘܪ̈ܝܐ ܒܐܝܕܐ ܕܓܢܝܗܝ. ܐܗܐ ܫܡܫܐ ܝܘܣܦ ܙܝܥܐ ܝܠܗ، ܐܚܪܢܐ ܡܐܟ ܕܝܗ، ܕܝܢܐ ܡܘܙܝܕܐ ܘܡܘܒܨܪܐ ܠܕܐܢܝ ܬܦܩܝܬ̈ܐ ܕܗܘܝܐ ܝܢܐ ܒܣܘܪܡܐ ܚܢܡ ܘܐܓܐ ܦܛܪܘܣ ܘܡܠܟ ܚܘܫܒܐ. ܐܢܐ ܒܚܫܒܢ ܓܘ ܕܐܢܝ ܗܡܙܡܝܬ̈ܐ ܚܕܟܡܐ ܢܦܛܐ ܒܘܫ ܡܘܙܝܕܘܢ ܠܢܘܪܐ، ܩܕ ܡܙܒܛܝ ܠܗ ܗܘ ܓܒܐ ܕܝܗ ܒܘܫ ܕܘܙܝܐ ܡܢ ܕܗܘ ܓܒܐ ܐܚܪܢܐ. ܟܐ ܗܘܝܐ؟ ܐܢܐ ܐܚܟܝ ܒܩܪܝܢ ܩܐ ܕܝܘܟܘܢ ܐܢܝ ܡܢܕܝܢ̈ܐ ܬܫܥܝܬܢܝ̈ܐ. ܗܘ ܡܢܕܝ ܐܚܪܢܐ ܕܝܕܥܚ ܠܗ ܩܕ ܐܓܐ ܦܛܪܘܣ ܐܡܝܢܐܝܬ ܓܘܪܒܐ ܝܠܗ ܗܘܐ ܒܫܠܡܐ ܡܢ ܒܝܬܘܬܐ ܕܡܪܝ ܫܡܥܘܢ. ܐܦܢ ܐܢܝ ܡܣܠܝܬ̈ܐ ܡܘܝܐ ܗܘܐ ܐܠܗ، propaganda ܕܪܩܘܒܠ ܕܝܗ. ܬܫܥܝܬܐ ܗܩܘܝܐ ܝܠܗ ܒܐܡܪܐ ܒܝܪܚܐ ܕܛܒܚ 1923. 23 ܐܝܡܢ ܝܠܗ؟ ܬܠܬ ܫܢ̈ܐ ܡܢ ܒܬܪ ܕܐܗܐ dialogue 1920 ܕܝܠܗ ܗܘܝܐ ܒܝܠ ܣܘܪܡܚܢ ܘܐܓܐ ܦܛܪܘܣ ܡܠܟ ܚܕܒܫܒܐ ܓܘ ܡܘܨܠ، ܛܒܚ 1923، ܗܝܓܗ ܐܢܓܠܣܢܝ̈ܐ ܡܘܪܚܩ ܗܘܘ ܐܓܐ ܦܛܪܘܣ ܡܢ ܓܘ ܠܢܕܢ، ܫܘܕܪ ܗܘܐ ܠܦܪܢܣܐ. ܒܬܪ ܕܐܗܐ expedition، ܓܘ ܒܕܝܢܬܐ ܒܥܝ ܗܘܘ ܩܛܠܝ ܗܘܘ ܠܗ ܐܓܐ ܦܛܪܘܣ. ܚܘܫܬܐ ܝܗܘܐ. ܚܫ ܠܗ ܠܦܪܢܣܐ. ܐܝܡܢ ܒܫܡܥܐ ܠܗ ܒܝܪܚܐ ܕܛܒܚ 1923 ܩܕ ܡܪܝ ܛܝܡܬܐܘܣ، ܐܒܝ ܡܠܟ ܛܝܡܬܐܘܣ ܡܛܝܐ ܝܠܗ ܠܠܢܕܢ، ܒܫܩܠ ܓܢܗ ܡܢ ܦܪܝܣ ܒܪܚܫܐ ܠܠܢܕܢ. ܓܘ ܗܘܬܝܠ ܕܝܗ، ܗܠܒܬ ܐܢܓܠܣܢܝ̈ܐ ܠܐ ܝܢܐ ܒܫܒܩܐ ܩܕ ܬܦܩܝ ܒܚܕܕܐ. ܡܢ ܗܘܬܝܠ ܕܝܗ ܒܟܬܒܐ ܝܠܗ ܚܕܐ ܐܓܪܬܐ ܩܐ ܡܪܝ ܛܝܡܬܐܘܣ. ܐܗܐ ܐܓܪܬܐ ܝܠܗ ܒܠܫܢܐ ܐܫܘܪܝܐ. ܡܠܐ ܩܐ ܕܝܗ ܐܒܘܢ ܡܩܠܣܐ ܡܪܝ ܛܝܡܬܐܘܣ، ܩܝܡܐ ܦܛܪܝܪܟܝܐ ܘܡܝܛܪܘܦܘܠܝܛܐ ܕܟܠܗ ܗܢܕܘ. ܫܠܡܐ ܒܡܪܢ ܒܢܫܩܬܐ ܕܐܝܕܘܟܘܢ ܘܛܠܒܬܐ ܕܒܘܪܟܬܘܟܘܢ. ܫܡܝܥܐ ܝܘܢ ܩܕ ܝܫܘܥܬܘܟܘܢ ܠܐܟܐ ܝܬܘܢ ܓܘ ܠܢܕܢ، ܒܩܝܡܘܬܐ ܕܦܛܪܝܪܟܐ ܒܦܠܚܐ ܝܠܗ ܩܐ ܐܘܡܬܐ ܕܐܢܓܠܣܢܝ̈ܐ، ܩܐ ܐܝܬܘܬܐ ܘܛܒܬܐ ܕܐܘܡܬܐ ܕܐܬܘܪ̈ܝܐ. ܠܐ ܐܚܟܝ ܚܕܝܐ ܝܘܢ، ܐܝܢܐ ܐܘܦ ܒܥܝܢ ܡܕܥܢܘܟ ܕܐܘܦ ܒܥܘܬܐ ܕܠܒܝ ܐܗܐ ܝܠܗ. ܥܠ ܕܐܗܐ ܒܢܝܬ ܡܢ ܟܠ ܠܒܝ ܦܪܦܘܠܐ ܝܘܢ ܒܝܘܟ، ܩܘܡܝܬ̈ܐ ܕܕܒܪ ܟܠ ܦܝܫܝ ܡܘܢܫܝ̈ܐ، ܒܚܕ ܠܒܐ ܦܫܝܛܐ ܘܚܕܬܐ ܡܠܝܐ ܡܢ ܚܘܒܐ ܘܫܠܡܐ، ܒܡܨܥܝܘܬܐ ܕܐܒܗܬܘܟ، ܝܥܢܝ ܒܝܬ ܡܪܝ ܫܡܥܘܢ. ܒܐܬܝܐ ܝܘܢ ܒܛܠܒܐ ܦܚܠܬܐ ܡܢ ܒܝܬܐ ܕܦܛܪܝܪܟܐ ܒܐܝܩܪܐ ܓܘܪܐ. ܐܢܐ ܡܢ ܟܠ ܠܒܝ ܩܒܘܠܐ ܝܘܢ ܠܦܛܪܝܪܟܐ ܡܘܚܒܐ ܘܢܓܝܒ، ܐܝܟ ܪܫܐ ܟܠܢܝܐ ܕܐܘܡܬܐ ܐܬܘܪܝܬܐ. ܘܗܐ ܡܢ ܕܐܗܐ دقيقة ܒܕ ܝܗܒܢ ܠܟܠܗ ܚܝܠܝ ܠܦܠܚܐ ܥܡ ܐܒܗܬܘܟ، ܝܥܢܝ ܒܝܬܘܬܐ ܕܦܛܪܝܪܟܐ، ܕܝܘܬ ܩܝܘܡܐ ܦܛܪܝܪܟܝܐ ܩܐ ܡܟܡܠܬܐ ܕܐܗܐ ܢܝܫܐ، ܕܝܠܗ ܩܐ ܛܒܬܐ ܕܐܘܡܬܢ، ܕܗܘܝ ܠܗ ܚܕ ܒܝܬܐ ܐܘܡܬܢܝܐ ܬܚܘܬ ܢܛܪܘܬܐ ܘܚܡܝܬܐ ܕܚܘܟܡܐ ܕܒܪܝܬܢ ܓܘܪܬܐ. ܓܘ ܕܐܢܝ ܡܐܦ̈ܐ ܕܬܪܘܢ ܚܙܚ ܠܗܘܢ ܚܝܡ̈ܐ. ܐܝܡܢ ܘܝܠܝܡ ܘܝܓܪܡ ܕܝܗܘܐ ܓܫܘܫܐ ܕܐܢܓܠܣܢܝ̈ܐ ܒܫܡܥܐ ܠܗ ܒܕܐܗܐ ܐܓܪܬܐ ܕܐܓܐ ܦܛܪܘܣ ܕܝܠܗ ܡܛܝܐ ܓܘ ܠܢܕܢ، ܒܟܬܒܐ ܝܠܗ ܩܐ ܡܪܝ ܛܝܡܬܐܘܣ، ܒܚܙܝܐ ܝܠܗ ܐܓܐ ܦܛܪܘܣ ܚܐܨܪ ܩܕ ܗܘܐ ܫܠܡܐ ܒܝܬ ܡܪܝ ܫܡܥܘܢ، ܥܒܪܐ ܓܘ ܡܣܠܐ. ܫܕܘܪܐ ܝܠܗ ܚܕܐ ܐܓܪܬܐ ܘܝܠܝܡ ܘܝܓܪܡ، ܫܕܘܪܐ ܚܕܐ ܐܓܪܬܐ ܩܐ Archbishop of Canterbury، ܘܚܕܐ ܣܚܬܐ ܡܢܗ ܫܕܘܪܐ ܝܠܗ ܩܐ ܡܪܝ ܛܝܡܬܐܘܣ. ܓܘ ܕܗܝ ܕܝܠܗ ܫܕܘܪܐ ܩܐ Archbishop of Canterbury، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܗܘ ܦܝܫܐ ܡܓܘܓܐ ܒܫܘܠܛܢܐ ܕܐܢܓܠܣܢܝ̈ܐ، ܕܝܗܘܐ ܓܫܘܫܐ ܕܝܗ، ܩܕ ܗܝܟ ܥܕܢܐ ܡܪܝ ܛܝܡܬܐܘܣ ܠܐ ܥܒܕ ܚܘܝܕܐ ܘܣܙܓܪܐ ܘܠܐ ܬܦܩ ܒܐܓܐ ܦܛܪܘܣ. ܒܐܡܪܐ ܝܠܗ، ܐܝܟ ܕܦܪܡܘܝܐ ܝܘܢ ܐܓܐ ܦܛܪܘܣ ܐܕܝܐ ܓܘ ܠܢܕܢ ܝܠܗ، ܪܡܙܐ ܕܒܝܗܒܐ ܝܘܢ ܠܠܢܕܢ ܓܪܓ ܨܦܝܝ ܝܕܥܬ ܕܠܐ ܣܢܕܐ ܥܠ ܕܐܗܐ، ܥܠ ܕܝܢܐ. ܐܝܬ ܗܘܐ ܦܠܢ ܦܐܫ ܗܘܐ ܡܢܕܪܫ ܫܘܕܪܐ ܠܒܝܬ ܢܗܪܝܢ ܠܥܒܕܐ ܓܢܗ ܟܠܢܐܝܬ ܡܪܐ ܕܦܝܕܐ. ܐܝܢܐ ܓܘ ܒܝܬ ܢܗܪܝܢ ܐܝܬ ܗܘܐ ܚܕܐ ܪܙܝܘܬܐ ܚܝܠܢܬܐ ܩܐ ܠܐ ܩܒܠܬܐ ܕܐܬܝܬܗ ܐܢ ܗܘܐ ܐܬܝܐ. ܐܝܬ ܗܘܐ ܐܢܫ̈ܐ ܡܗܘܕܪܐ ܒܣܦܪܐ ܓܘ ܒܨܪܐ، ܓܘ ܠܡܝܢܐ، ܐܝܡܢ ܓܡܝ ܡܛܝܐ ܗܘܐ ܐܝܬ ܗܘܐ ܥܡܗ ܦܬܩܐ ܕܓܡܝ ܩܕ ܡܕܥܪܝ ܗܘܘ ܠܗ ܠܒܬܪܐ. ܝܥܢܝ ܩܐ Anglican Church، Archbishop ܒܐܡܪܐ ܝܠܗ، ܡܪܝ ܛܝܡܬܐܘܣ ܕܘ ܠܐܟܐ ܐܚܢܢ ܩܘܒܠܬܘܢ ܒܫܝܢܐ، ܐܝܢܐ ܐܓܐ ܦܛܪܘܣ ܕܘ ܠܗ ܡܛܝܐ ܡܢ ܦܪܝܣ ܠܢܕܢ، ܠܐ ܝܗܒܝܬܘܢ ܡܣܣܐ ܕܡܪܝ ܛܝܡܬܐܘܣ ܬܦܩ ܒܝܗ. ܩܐ ܡܪܝ ܛܝܡܬܐܘܣ ܘܝܠܝܡ ܘܝܓܪܡ ܒܟܬܒܐ ܠܗ ܚܕ ܟܬܒܐ ܐܚܪܢܐ، ܝܠܗ ܟܢܘܢ ܩܕܡܝܐ 1924. ܒܐܡܪܐ ܒܘܬ ܐܓܐ ܦܛܪܘܣ ܐܝܬܠܢ ܗܝܒܝ ܕܐܘܦ ܐܢܬ ܐܝܬܠܘܟ ܒܠܕܘܬܐ ܒܝܗ، ܣܒܒ ܟܐ ܝܕܥܢ ܕܢܝܬܘܟ ܨܦܝܬܐ ܝܠܗ ܐܝܟ ܚܕ ܟܪܣܛܝܢܐ ܡܗܘܡܢܐ ܘܫܪܝܪܐ، ܘܢܝܫܘܟ ܝܠܗ ܠܥܒܕܐ ܗܘ ܡܢܕܝ ܕܝܠܗ ܒܘܫ ܨܦܝܝ ܩܐ ܒܢܝ̈ ܐܘܡܬܘܟ ܐܬܘܪ̈ܝܐ. ܠܝܬ ܓܘܗ ܫܟܘܬܐ ܕܐܗܐ ܚܕ ܦܪܨܘܦܐ ܚܝܠܢܐ ܝܠܗ، ܡܨܐ ܥܒܕ ܪܒܐ ܩܐ ܐܘܡܬܐ ܐܢ ܗܘ ܒܥܐ، ܘܝܕܥܢ ܡܚܘܒܐ ܝܠܗ ܠܐܗܐ ܫܘܠܐ ܩܐ ܐܘܡܬܐ، ܘܗܪ ܗܕܟ ܙܐ ܩܐ ܓܢܗ. ܐܝܢܐ ܐܚܟܝ ܓܪܓ ܦܝܫܐ ܒܘܩܪܬܐ، ܡܨܝܐ ܕܐܗܐ ܐܢܫܐ ܐܬܐ ܠܛܘܪܣܐ؟ ܗܡܘܢܐ ܫܦܩܬ ܕܐܠܗܐ ܡܨܝܐ ܥܒܕܐ ܟܠ ܡܢܕܝ، ܘܒܫܚܠܦܐ ܠܓܠܕܐ ܕܚܕ ܗܢܕܘܝܐ، ܝܢ ܛܦܐ ܕܓܠܕܐ ܕܚܕ ܢܡܪܐ. ܐܗܐ ܫܪܝܪܬܐ ܝܠܗ ܕܟܠ ܡܢܕܝ ܕEngland ܥܒܕܐ ܝܢ ܠܐ ܥܒܕܐ ܩܐ ܐܘܡܬܐ ܕܐܬܘܪ̈ܝܐ، ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ، ܒܘܫ ܩܕܡܝܐ ܝܠܗ ܕܐܢܝ ܒܓܢܝܗܝ ܚܝܕܝ، ܐܢ ܦܛܪܘܣ ܒܝܠܦܐ ܠܬܪܝ ܡܢܕܝܢ̈ܐ. ܟܘܪܣܝܐ ܦܛܪܝܪܟܝܐ ܥܬܝܩܐ ܝܠܗ ܩܢܛܪܘܢ ܕܚܘܝܕܐ. ܟܠ ܘܥܕܐ ܕܦܪܢܣܝ̈ܐ ܝܗܒܝ ܠܐ ܡܨܐ ܕܗܘܐ ܚܕ ܗܝܪܬܐ، ܘܐܢܫܐ ܠܐ ܡܨܐ ܣܢܕ ܥܠ ܦܪܢܣܝ̈ܐ. ܐܚܟܝ ܐܝ ܗܝܒܝ ܐܚܪܝܬܐ ܕܐܘܡܬܐ ܝܠܗ ܣܢܕܬܐ ܠܐܠܗܐ ܘܠܐܘܡܬܐ ܒܓܢܗ ܕܡܨܝܐ ܦܝܫܐ ܚܘܠܨܬܐ. ܐܗܐ ܟܬܒܐ ܕܘܝܓܪܡ، ܗܠܒܬ ܠܐ ܝܠܗ ܥܒܕܐ ܟܪ ܠܡܪܝ ܛܝܡܬܐܘܣ. ܗܘ ܗܪ ܝܗܒܠܬܗ ܫܩܠܬܗ ܡܢ ܐܓܐ ܦܛܪܘܣ ܒܪܚܫܐ ܝܠܗ ܠܩܕܡܐ. ܐܝܢܐ ܡܪܝ ܫܡܥܘܢ ܒܐܡܪܐ، ܡܪܝ ܐܝܫܝ ܫܡܥܘܢ ܘܥܡܬܗ، ܐܝܡܢ ܒܫܡܥܐ ܝܢܐ ܕܐܓܐ ܦܛܪܘܣ ܝܠܗ ܓܘ ܠܢܕܢ ܘܡܪܝ ܛܝܡܬܐܘܣ ܬܡܐ ܝܢܐ، ܡܕܘܥܐ ܝܢܐ ܩܐ ܡܪܝ ܛܝܡܬܐܘܣ، ܗܠܒܬ ܐܢܝ ܝܗܘܐ ܬܚܘܬ influence ܐܢܓܠܣܢܝܐ ܓܘ ܒܓܕܕ ܒܗܝ ܥܕܢܐ، ܘFrancis Humphrey ܕܝ ܣܢܝ ܗܘܐ ܠܗ، ܒܐܡܪܐ ܐܓܐ ܦܛܪܘܣ ܡܚܘܒܐ ܝ ܣܢܝ ܗܘܐ ܠܗ. ܘܝܠܣܢ ܝܗܘܐ ܝܢ ܗܘ ܐܚܪܢܐ ܝܗܘܐ، ܚܕ ܡܢܗ. ܐܢܝ ܫܕܘܪܐ ܝܢܐ ܚܕܐ ܐܓܪܬܐ ܩܐ ܡܪܝ ܛܝܡܬܐܘܣ، ܒܐܡܪܐ ܝܢܐ ܒܗܝܟ ܐܘܪܚܐ ܐܬܢ ܠܐ ܗܘܝ ܠܘܟ ܫܩܠܬܐ ܡܢ ܐܓܐ ܦܛܪܘܣ. ܒܐܡܪܐ ܦܩܕ ܠܗܘܢ ܩܐ ܡܪܝ ܛܝܡܬܐܘܣ ܩܛܥ ܠܗ ܐܣܘܪܗ ܡܢ ܐܓܐ ܦܛܪܘܣ. ܘܗܕܟܐ ܡܪܝ ܛܝܡܬܐܘܣ ܗܡܙܘܡܐ ܝܠܗ، ܫܕܘܪܐ ܚܒܪܐ ܩܐ ܐܓܐ ܦܛܪܘܣ، ܩܐ ܕܐܢܝ ܐܢܫ̈ܐ ܫܠܛܢ̈ܐ ܓܘ ܚܕܐ ܐܓܪܬܐ. ܒܐܡܪܐ ܐܢܐ ܩܘܒܠܐ ܝܘܢ ܦܘܩܕܢܐ ܡܢ ܫܘܠܛܢܐ ܕܡܪܝ ܫܡܥܘܢ، ܕܠܐ ܝܠܗ ܡܚܫܘܚܐ ܠܐܗܐ ܡܢܕܝ، ܝܥܢܝ ܐܗܐ ܣܘܙܓܪܐ ܐܬܐ ܒܝܠܘܟ ܘܒܝܠ ܡܪܝ ܫܡܥܘܢ. ܒܚܙܝܐ ܝܘܢ ܒܓܢܝ ܕܠܐ ܡܨܢ ܕܗܘܝܢ ܫܪܝܟܐ ܥܡ ܟܠ ܡܢܕܝ ܕܒܦܠܚܐ ܝܠܗ ܒܐܘܪܚܐ ܕܫܘܠܛܢܐ ܦܪܢܣܝܐ. ܝܥܢܝ ܡܪܝ ܛܝܡܬܐܘܣ ܠܐܟܐ ܒܩܛܥܐ ܝܠܗ ܩܕ ܠܐ ܡܨܐ ܝܠܗ ܫܩܠ ܡܢ ܐܓܐ ܦܛܪܘܣ، ܣܒܒ ܐܓܐ ܦܛܪܘܣ ܝܠܗ ܒܝܗܒܐ ܒܫܩܠܐ ܡܢ ܦܪܢܣܝܐ. ܒܥܝܢ ܕܐܚܟܝ ܡܢ ܐܕܝܐ ܠܒܬܪ ܒܝܕܥܬܐ ܕܝܗܒܢ ܘܫܩܠܢ ܥܡ ܫܘܠܛܢܐ ܕܡܠܟܐ ܕܒܪܝܬܢ ܐܝܟ ܩܝܘܡܐ ܕܡܪܝ ܫܡܥܘܢ. ܠܐܟܐ ܬܪ̈ܥܢܐ ܦܝܫܐ ܝܢܐ ܕܒܝܪܐ ܓܘ ܦܬܐ ܕܐܓܐ ܦܛܪܘܣ، ܒܥܝܐ ܕܗܘܐ ܫܠܡܐ. 1923، ܡܢ ܩܕܡ ܦܪܡܢ ܕܣܡܝܠܐ. ܬܠܬ ܫܢ̈ܐ ܡܢ ܒܬܪ ܕܗܝ expedition ܓܘ ܓܪܒܝܐ، ܕܝܗܘܐ ܐܢܓܠܣܢܝܐ ܛܠܝܒܐ ܡܢ ܓܘܢܩ̈ܐ ܕܝܢ ܟܟ̈ܐ ܬܣܠܝܡ ܗܘܐ ܠܗ، ܕܐܘܐ ܫܡܫܐ ܝܘܣܦ ܙܝܥܐ ܡܘܕܝ ܫܡܗ، ܕܝܠܗ ܗܘ ܕܠܘܓ ܡܪܐ، ܚܫܒܢ ܡܢ ܓܢܗ ܟܬܝܒܐ ܝܠܗ ܐܗܐ مسألة. ܣܒܒ ܒܝܬܘܬܐ ܕܡܪܝ ܫܡܥܘܢ ܝܡܪ ܗܕܟܐ ܡܢܕܝ ܙܐ أصلاً ܠܐ ܝܠܗ ܗܘܝܐ ܗܝܟ ܥܕܢܐ. ܡܢܝ ܝܕܥ، ܕܘܙ ܝܠܗ، ܚܠܛܐ ܝܠܗ، ܡܘܕܝ ܝܠܗ. ܐܝܢܐ ܠܐܟܐ ܐܓܐ ܦܛܪܘܣ ܡܙܒܘܛܐ ܝܠܗ ܩܕ ܐܝܬܢ ܗܘܝܐ ܓܪܒܝܬܐ ܒܝܠ ܒܝܬܘܬܐ ܕܡܪܝ ܫܡܥܘܢ ܘܐܓܐ ܦܛܪܘܣ ܕܦܩܝ ܦܘܕܐ. ܘܬܟܠܬ ܚܕܐ ܐܘܪܚܐ ܦܝܫܐ ܡܫܟܚܬܐ ܒܗܝ ܥܕܢܐ ܩܕ ܐܓܐ ܦܛܪܘܣ ܗܘܐ ܦܠܝܚܐ ܡܢ ܒܝܬܘܬܐ ܕܡܪܝ ܫܡܥܘܢ، ܩܐ ܣܘܪܡܐ ܚܢܡ. ܗܡܢܘܢ ܥܠܝ. ܐܕܝܐ ܐܚܢܢ ܒܬ ܗܘܐ ܠܢ ܐܬܪܐ ܓܘ ܓܪܒܝܐ. ܐܬܪܐ. ܐܝܢܐ ܡܢ ܚܒܪܐ ܠܐ ܡܘܫܟܚ ܠܗܘܢ ܚܕܐ ܐܘܪܚܐ ܕܦܠܚܝ ܡܘܕܠܐ. ܝܥܢܝ ܩܐ ܣܘܪܡܐ ܚܢܡ ܘܡܪܝ ܫܡܥܘܢ ܡܢ ܗܪ ܒܬ ܗܘܐ ܬܓܒܪܢܐ ܪܘܚܢܝܐ ܘܬܓܒܪܢܐ ܕܐܘܡܬܐ. ܐܓܐ ܦܛܪܘܣ ܗܘܐ ܥܒܝܕܗ prime minister، ܗܘܐ ܥܒܝܕܗ ܚܕ وزير، ܚܕ ܡܫܬܐܠܢܘܬܐ ܩܘܫܘܢܝܬܐ ܩܕ ܨܝܘ ܒܐܝܕܗ. والله خاصة ܐܢܓܠܣܢܝܐ ܒܫܡܛ ܗܘܐ ܠܗ. ܐܢܓܠܣܢܝܐ ܒܗܝ ܥܕܢܐ ܠܝܬ ܗܘܐ ܠܗ ܗܝܟ ܩܘܫܘܢ. ܘܠܐ ܒܥܝ ܗܘܐ ܥܒܪܝ ܗܘܐ ܓܘ ܫܘܠܢ ܕܥܝܪܩ ܣܒܒ ܪܒܐ ܚܪܓ ܙܘܙ̈ܐ ܝܗܘܐ. ܝܥܢܝ ܒܚܫܒܬܘܢ ܐܬܘܪܝܐ ܗܘܐ ܫܩܝܠܗ ܟܠ ܓܪܒܝܐ ܘܡܫܘܬܐܣܐ ܬܡܐ ܐܬܪܐ، ܐܢܓܠܣܢܝܐ ܒܫܕܪܝ ܗܘܐ ܩܘܫܘܢ ܡܢ ܠܢܕܢ ܩܕ ܛܠܡܝ ܗܘܐ ܠܗ؟ ܠܐ والله. ܩܘܪܕܝܐ ܐܝܟ ܕܝܠܗ ܒܐܡܪܐ ܐܓܐ ܦܛܪܘܣ ܒܗܝ ܥܕܢܐ ܫܡܝܛܐ ܝܗܘܐ، ܫܘܠܛܢܐ ܕܐܝܪܢ ܡܝܬܐ ܝܗܘܐ، ܩܘܪܕܝܐ ܬܘܡܙܐ ܝܗܘܐ ܡܢ ܟܠ ܓܪܒܝܐ ܕܐܬܪܐ ܕܒܕܢܪܐ. ܗܝ ܥܕܢܐ ܝܗܘܐ، 1920، ܡܢ ܩܕܡ ܫܘܠܛܢܐ ܥܪܒܝܐ ܘܝܢܣܬܘܢ ܟܪܟܝܠ ܡܫܬܐܣ ܗܘܐ ܠܗ ܓܘ ܥܝܪܩ. ܗܕܐ ܐܬܪܐ ܕܥܝܪܩ ܕܗܘܐ ܕܝܢ. ܣܒܒ ܡܘܕܝ ܝܗܘܐ ܓܢܗܐ ܕܐܓܐ ܦܛܪܘܣ؟ ܡܘܕܝ ܝܗܘܐ ܓܢܗܐ ܕܡܩܕܡ ܣܘܪܡܐ ܚܢܡ؟ ܐܢܓܠܣܢܝܐ ܥܒܝܪܐ ܦܪܠܓܐ، فرق تسد. ܡܡܛܘܝܐ ܚܒܪܐ ܡܢ ܕܐܗܐ ܕܪܩܘܒܠ ܕܐܘܐ، ܡܢ ܕܐܗܐ ܕܪܩܘܒܠ ܕܐܘܐ. So ܠܘܡܐ ܠܗܝܟ ܚܕ ܡܢ ܓܓ ܠܐ ܡܬܚ ܠܗ. ܠܘܡܐ ܗܘ ܒܘܫ ܓܘܪܐ ܝܠܗ ܠܐܢܓܠܣܢܝܐ. ܐܓܐ ܦܛܪܘܣ ܓܘ ܚܕ ܡܢ ܐܓܪ̈ܝܬܐ ܚܙܝܡܘܢ ܟܡܐ ܝܠܗ ܒܚܩܪܐ ܒܐܢܓܠܣܢܝܐ. ܒܐܡܪܐ ܝܠܗ ܣܗܡܐ ܙܘܕܐ ܕܐܢܓܠܣܢܝܐ ܝܢܐ ܡܪܚܡܢ̈ܐ ܩܐ ܕܝܢ. ܓܘ ܚܕ ܐܓܪܬܐ ܕܝܠܗ ܫܕܘܪܐ ܒܐܡܪܐ ܐܠܦ̈ܐ ܕܐܢܓܠܣܢܝܐ ܕܒܪܝܬܢ ܓܘܪܬܐ ܐܝܬ ܠܗܘܢ ܣܝܡܦܬܝܐ ܥܡܢ. ܘܪܒܐ ܡܢ ܦܘܠܝܛܝܩܝ̈ܐ ܙܐ ܠܓܒܢ ܝܢܐ. ܐܚܟܝ ܚܕܟܡܐ ܦܪ̈ܨܘܦܐ ܕcolonial office ܕܪܩܘܒܠܢ ܝܢܐ. ܘܝܢܣܬܘܢ ܟܪܟܝܠ ܘܐܝ ܕܣܬܐ ܕܝܗ. ܐܢܐ ܟܫܘܢ ܓܘ ܕܐܢܐ ܐܓܪ̈ܝܬܐ ܕܬܪܘܢ ܬܓܝܒܐ، ܠܐ ܝܘܢ ܒܚܙܝܐ ܚܕ ܝܘܡܐ ܐܓܐ ܦܛܪܘܣ ܗܘܡܙܡܐ ܝܠܗ ܕܪܩܘܒܠ ܕܐܢܓܠܣܢܝܐ. ܝܢ ܚܕ ܝܘܡܐ ܗܘܡܙܡܐ ܝܠܗ ܕܪܩܘܒܠ ܕܒܝܬܘܬܐ ܕܡܪܝ ܫܡܥܘܢ. ܠܝܬ ܠܝ ܐܢܐ ܚܕ ܕܘܟܬܐ ܕܚܙܢ ܩܕ ܐܓܐ ܦܛܪܘܣ ܗܘܡܙܡܐ ܝܠܗ ܕܪܩܘܒܠ ܕܒܝܬ ܡܪܝ ܫܡܥܘܢ. ܫܒܘܩ ܡܢ ܓܘ ܕܐܢܐ ܐܓܪ̈ܝܬܐ ܒܚܩܪܐ ܝܠܗ، ܒܩܪܝܐ ܝܠܗ ܐܓܝ، ܨܠܝ ܡܨܠܘܬܐ ܩܐ ܒܝܬܘܬܐ ܕܡܪܝ ܫܡܥܘܢ، ܐܢܝ ܝܢܐ ܡܪܐ ܒܛܠܒܢ ܦܚܠܬܐ ܐܢ ܥܒܝܕܢ ܚܠܛܐ ܒܢ ܕܐܢܐ ܡܣܠܐ. ܗܠܒܬ ܐܗܐ ܓܒܐ ܕܒܝܬܘܬܐ ܕܡܪܝ ܫܡܥܘܢ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܐܘܦ ܐܢܝ ܟܬܝܒܐ ܝܢܐ ܟܬܒ̈ܐ. ܚܕ ܡܢ ܟܬܒ̈ܐ ܕܝܠܗ ܟܬܝܒܐ ܝܗܘܐ ܡܢܚܐ ܬܝܘܕܘܪܘܣ ܬܕܐ، ܐܚܘܢܐ ܕܦܛܪܝܪܟܐ ܡܪܝ ܐܝܫܝ ܫܡܥܘܢ. ܐܘܢ ܓܘ ܕܐܗܐ ܟܬܒܐ ܕܝܗ ܕܫܡܗ ܝܠܗ ܐܫܘܪܝܐ، ܡܘܕܝ ܫܡܗ؟ ܬܫܥܝܬܐ ܕܝܘܒܠܐ ܕܦܛܪܝܪܟܐ ܕܡܪܝ ܫܡܥܘܢܝܐ. ܦܝܫܐ ܝܠܗ ܟܬܝܒܐ ܒܝܕ ܬܝܘܕܘܪܘܣ ܒܝܕ ܡܪܝ ܫܡܥܘܢ. ܐܗܐ ܟܬܒܐ ܐܝܬ ܠܝ ܚܕ copy ܡܢܗ ܐܢܐ. ܬܝܘܕܘܪܘܣ، ܡܢܚܐ ܬܝܘܕܘܪܘܣ، ܗܠܒܬ ܓܘ ܕܐܗܐ ܐܓܪܬܗ ܡܚܙܘܝܐ ܝܠܗ ܪܒܐ ܚܠܛܐ ܕܐܓܐ ܦܛܪܘܣ ܥܒܝܕܐ ܝܠܗ. ܐܝܢܐ ܠܐ ܝܢܐ ܦܝܫܐ ܡܫܘܪܪܐ. ܫܡܐ ܕܐܡܪܝ ܠܐ ܝܢܐ ܦܝܫܐ ܡܫܘܪܪܐ. ܩܐ ܛܘܦܣܐ ܒܐܡܪܐ ܝܠܗ ܬܝܘܕܘܪܘܣ، ܒܐܡܪܐ ܝܠܗ ܓܘ ܟܬܒܗ، ܒܐܡܪܐ ܚܕܟܡܐ ܚܝܢ̈ܐ ܐܝܟ ܐܓܐ ܦܛܪܘܣ ܡܘܚܪܒ ܠܗܘܢ ܐܣܘܪܐ ܕܡܪܝ ܒܢܝܡܝܢ ܒܬܘܪܟܝܐ ܒܫܕܪܬܐ ܕܬܠܬܐ ܩܢܓܚ̈ܐ، ܦܠܫ ܠܗܘܢ ܥܡ ܙܒܛܝ̈ܐ ܬܘܪܟܝܐ. ܝܥܢܝ ܕܗܘ ܐܘܪܚܐ ܒܐܡܪܐ ܝܠܗ ܩܕ ܗܘ ܦܠܫܐ ܕܩܡ ܠܗܘܢ ܓܘ ܗܟܪܝ ܬܘܪܟܝܐ ܩܡ ܠܗܘܢ ܕܪܩܘܒܠ ܕܐܫܘܪ̈ܝܐ، ܝܥܢܝ ܡܢ ܣܒܒ ܐܓܐ ܦܛܪܘܣ ܬܠܬܐ gorillas، ܣܒܒ ܐܓܐ ܦܛܪܘܣ ܝܗܘܐ ܡܢ gorillas ܝܩ ܐܡܪܝ ܠܗ، ܠܐ، ܦܠܫ gorillas، ܐܢܐ ܠܣܛܝ̈ܐ ܩܪܚ ܠܗܘܢ. ܩܕ ܐܓܐ ܦܛܪܘܣ ܫܘܕܪܐ ܗܘܐ ܬܠܬܐ ܐܫܘܪ̈ܝܐ، ܩܛܝܠܐ ܝܢܐ ܚܕܟܡܐ ܡܢ ܕܐܢܝ ܓܢܕܪܡܐ ܬܘܪܟܝܐ، ܬܘܪܟܝܐ ܠܦܘܬ ܩܛܠܐ ܕܐܢܝ ܓܢܕܪܡܐ ܕܝܗ، ܐܗܐ ܦܠܫܐ ܫܘܪܐ ܠܗ ܕܪܩܘܒܠ ܕܥܫܝܪܬܐ ܐܫܘܪܝܐ. ܐܝ ܠܐ ܝܠܗ ܗܕܟܐ. ܠܐ ܝܠܗ ܗܕܟܐ. ܣܒܒ ܩܪܝ ܠܝ ܓܘ ܕܐܗܐ ܟܬܒܐ ܡܩܕܣ ܨܘܡܐ ܚܢܡ، ܐܗܐ ܟܬܒܐ ܦܪܢܣܝܐ، ܐܡܪܐ ܝܠܗ ܡܘܕܝ ܗܘܐ ܥܠܬܐ ܬܘܪܟܝܐ ܫܘܪܐ ܠܗ ܦܠܫܐ ܡܢ ܐܬܘܪ̈ܝܐ ܘܛܪܝܕ ܠܗܘܢ ܓܘ ܛܘܪ̈ܢܐ ܕܗܓܪܝ. ܠܐ ܝܠܗ ܕܘܙ. ܚܕ ܐܚܪܬܐ ܒܟܬܒܐ ܝܠܗ ܩܕ ܐܓܐ ܦܛܪܘܣ ܪܒܐ ܡܚܒ ܠܗ ܓܢܗ، ܗܘ ܚܝܫܐ ܗܘܐ ܛܠܝܒܐ ܡܢ ܓܢܪܠ ܟܪܘܙܕܘܒܘܦ ܩܕ ܝܗܒܐ ܠܗ ܚܕ ܢܝܫܢܩܐ، ܚܕ ܡܕܠܝܢ ܠܐܟܐ ܠܨܕܪܗ. ܐܡܪܐ ܗܘ ܓܢܪܠ، ܗܘ ܬܝܘܕܘܪܘܣ ܒܟܬܒܐ ܝܠܗ ܓܘ ܟܬܒܗ، ܐܡܪܐ ܝܠܗ ܓܢܪܠ ܟܪܘܙܕܘܒܘܦ، ܗܘ ܕܝܪܐ ܠܗ ܩܐ ܐܓܐ ܦܛܪܘܣ ܐܡܝܪܐ ܠܗ ܩܡܘ ܐܚܢܢ ܒܕ ܝܗܒܚ ܚܕ ܢܝܫܢܩܐ، ܚܕ ܩܟܚ ܬܠܝ ܠܗ ܠܨܕܪܗ؟ ܝܥܢܝ ܡܣܠܘܝܐ ܝܠܗ ܐܓܐ ܦܛܪܘܣ. ܗܕܘ ܕܐܚܪܬܐ ܓܘ ܟܬܒܐ ܐܡܪܐ ܝܠܗ، ܐܡܪܐ ܡܠܟ ܚܘܫܒܐ ܘܐܓܐ ܦܛܪܘܣ ܢܦܝܠܐ ܠܥܘܕܠܐ ܒܪܫ ܪܫܢܘܬܐ. ܐܝܐ ܕܘܙ ܝܠܗ. ܒܩܪܝܐ ܠܝ ܩܐ ܕܝܘܟܘܢ، ܗܘ ܫܡܫܐ ܙܝܥܐ ܝܘܣܦ ܕܝܠܗ ܒܐܡܪܐ، ܩܕ ܐܝܡܢ ܐܢܓܠܣܢܝ̈ܐ ܩܪܝ ܠܗܘܢ ܩܐ ܓܘ ܦܪܢܬ ܕܦܠܫܐ ܗܘܐ ܡܠܟ ܚܘܫܒܐ، ܗܘ ܘܐܓܐ ܦܛܪܘܣ ܩܪܝ ܠܗܘܢ ܩܡܬܐ ܩܐ ܡܠܟ ܚܘܫܒܐ ܠܡܘܨܠ، ܡܘܚܙܐ ܠܗܘܢ ܩܐ ܕܝܗ ܗܘ ܟܬܒܐ. ܩܐ ܕܝܗ ܐܚܬܘܢ ܐܓܐ ܦܛܪܘܣ ܟܬܝܒܐ ܝܠܗ ܩܕ ܗܘ ܐܡܪܐ ܝܠܗ ܠܡܕܐ ܩܐ ܚܒܪ̈ܘܬܗ، ܩܕ ܩܡܝܬ ܟܠ ܒܬ ܐܙܠܚ ܠܐܘܪܡܝ ܘܫܩܠܚ ܠܗ ܚܕ جمهورية الآشورية ܡܫܬܚ ܣܗܡܐ ܡܢ ܐܘܪܡܝ ܠܐܣܟܢܕܪܘܢ، ܐܢܐ ܒܬ ܗܘܢ رئيس، ܐܚܘܢܝ vice president، ܘܚܕ ܫܗܝܢ ܒܙܢܝܐ ܒܬ ܗܘܐ وزير الدفاع ܠܡܘܕܝ ܝܠܗ، ܘܡܠܟ ܚܘܫܒܐ ܒܬ ܗܘܐ ܗܘ ܕܐܪܒܥܐ. ܡܠܟ ܚܘܫܒܐ ܐܡܪܐ ܡܢ ܕܒܚܙܝܐ ܟܬܒܐ ܚܝܠܗ ܚܪܒܘܫܐ ܝܢܐ، ܒܩܝܡܐ ܠܕܪܩܘܒܠ ܐܓܐ ܦܛܪܘܣ. ܐܓܐ ܦܛܪܘܣ ܣܪܝ ܗܘܐ ܠܗ ܡܣܐ، ܐܡܪܐ ܝܐ ܐܢܐ ܡܢ ܟܬܝܒܐ ܟܬܒܐ. ܒܪܐ ܓܗ ܬܪܘܢܬܐ ܒܩܪܝܐ ܝܢܐ. ܬܡܐ ܓܘ ܡܘܨܠ، ܟܣ ܗܕܝܪܘܬܐ ܕܡܩܕܣ ܨܘܪܡܐ ܚܢܡ ܒܛܠܒܐ ܡܢܗ ܬܣܠܡܝ ܠܗܘܢ ܟܟ̈ܐ. ܬܪܘܢܬܐ ܐܓܐ ܦܛܪܘܣ ܘܡܠܟ ܚܘܫܒܐ ܐܡܪܐ ܠܐ ܬܣܠܡ ܟܟ̈ܐ ܕܝܢ. ܚܕܟܡܐ ܡܢ ܓܘܢܩ̈ܐ ܕܝܗ ܡܙܒܐ ܒܥܝܪܩ ܝܢܐ، ܟܟ̈ܐ ܠܐ ܒܥܝܬ ܒܥܝܪܩ ܝܢܐ ܡܢ ܬܡܐ. ܐܝܡܢ ܨܘܪܡܐ ܚܢܡ ܒܛܠܒܐ ܝܠܗ ܡܢܗ، ܓܪܓ ܬܣܠܡܝܬܘܢ ܟܟ̈ܐ ܕܝܘܟܘܢ، ܗܝ ܕܪܝ ܩܪܝܐ ܠܝ ܩܐ ܕܝܘܟܘܢ. ܬܝܘܕܘܪܘܣ ܗܠܒܬ ܓܘ ܟܬܒܗ ܪܒܐ ܕܘܟܢ̈ܐ ܐܝܬܢ ܚܙܝܬܘܢ، ܪܒܐ ܡܣܠܘܝܐ ܝܠܗ ܐܓܐ ܦܛܪܘܣ. ܐܝܐ ܐܡܪܘܢ ܕܐܚܟܝ ܡܕܢ ܩܐ ܕܝܘܟܘܢ ܩܕ ܒܝܬܘܬܐ ܕܡܪܝ ܫܡܥܘܢ ܘܐܓܐ ܦܛܪܘܣ ܐܝܬ ܗܘܐ ܐܗܐ ܦܘܠܓܐ ܕܐܢܓܠܣܢܝܐ ܕܝܗܘܐ ܫܘܕܪܐ، ܝܥܢܝ ܕܪܝ ܒܪܠܓܐ. ܐܢ ܓܫܩܚ ܠܬܪܘܢܬܐ ܓܒܢ̈ܐ، ܠܐ ܡܩܠܣܬܐ ܨܘܪܡܐ ܚܢܡ، ܘܠܐ ܡܪܝ ܐܝܫܐ ܫܡܥܘܢ ܚܙܝܐ ܝܘܢ، ܝܥܢܝ ܚܕܟܡܐ ܗܡܙܡܝܬ̈ܐ ܫܪܝܪ̈ܐ ܕܝܢܐ ܗܡܙܘܡܐ ܕܪܩܘܒܠ ܕܐܓܐ ܦܛܪܘܣ. ܘܠܐ ܙܐ ܐܓܐ ܦܛܪܘܣ ܫܡܝܥܐ ܝܘܢ ܗܡܙܘܡܐ ܝܠܗ ܕܪܩܘܒܠ ܒܝܬ ܡܪܝ ܫܡܥܘܢ. ܫܒܘܩ ܡܢ ܨܦܝܘܬܐ ܘܐܝܩܪܐ. So ܐܢܐ ܗܡܙܡܝܬ̈ܐ ܗܪܝ ܦܘܪܝ ܕܝܘܚ ܒܫܡܥܝܐ ܓܘ ܕܐܢܐ ܐܓܪ̈ܝܬܐ ܕܐܚܪ̈ܢܐ، ܐܢܫ̈ܐ ܐܚܪ̈ܢܐ ܟܬܝܒܐ، ܡܙܝܘܕܐ ܝܢܐ ܡܣܠܐ، ܡܒܨܘܪܐ ܝܢܐ، ܒܕܪܝܐ ܝܢܐ ܚܕ ܕܘ ܐܚܪܢܐ ܩܐ ܝܘܬܪܢܐ ܕܓܢܗ. ܐܟܝ ܗܘ ܡܢܕܝ ܬܦܘܬ ܗܘܐ ܠܗ، ܒܝܬܘܬܐ ܕܡܪܝ ܫܡܥܘܢ ܐܝܟ ܡܘܕܟܪܝ، ܒܙܕܥܐ ܝܗܘܐ ܩܕ، ܒܚܫܒܐ ܝܗܘܐ ܩܕ ܐܢܓܠܣܢܝ̈ܐ ܒܥܝ ܕܪܝ ܦܘܠܓܐ ܓܘ ܐܘܡܬܐ ܐܫܘܪܝܬܐ ܒܪܦܝܬܐ ܕܐܓܐ ܦܛܪܘܣ ܠܩܕܡܐ، ܕܝܠܢܝܬ ܐܝ ܡܣܠܐ ܕܗܘܐ ܠܗ ܓܘ ܒܥܩܘܒܐ ܘܚܫܬܐ ܠܦܠܫܐ ܓܪܒܝܐ، ܩܕ ܐܗܐ ܪܫܢܘܬܐ ܕܡܠܬ ܦܝܫܐ ܝܠܗ ܫܩܠܬܐ ܡܢ ܢܝܘܠܬܐ ܩܐ ܐܓܐ ܦܛܪܘܣ. ܘܐܓܐ ܦܛܪܘܣ ܝܗܘܐ ܩܬܘܠܝܩܝܐ ܩܐ ܛܘܦܣܐ. ܐܝܐ ܪܫܢܘܬܐ ܝܗܘܐ ܐܢܐ ܪܬܘܬܐ ܗܘܝܬܐ. ܘܐܢܐ ܪܬܘܬܐ ܕܐ ܠܐ ܝܗܘܐ ܦܝܫܬܐ ܒܪܝܬܐ ܠܐ ܒܒܝܬܘܬܐ ܕܡܪܝ ܫܡܥܘܢ، ܠܐ ܒܐܓܐ ܦܛܪܘܣ، ܒܐܢܓܠܣܢܝ̈ܐ ܗܘܝܬܐ ܝܗܘܐ. ܐܝܬܠܢ ܕܟܝ ܡܢ ܕܠܐ ܬܝܡܐ ܡܙܒܛܢܐ ܩܐ ܕܝܘܟܘܢ. ܩܘܒܠܐ ܡܢ ܚܕ ܬܪܝ ܐܓܪ̈ܝܬܐ، ܚܕ ܡܢܗ ܡܢ ܐܚܘܢܢ ܝܘܣܦ ܕܝܪܘ، ܪܒܐ ܚܕܝ ܠܝ ܫܡܥ ܠܝ ܡܢܗ، ܗܕܝܐ ܝܠܗ ܒܚܝܐ ܓܘ Milton, Ontario. ܝܘܣܦ ܕܝܪܘ ܝܕܥܝܬܘܢ ܠܗ ܒܫܢܬܐ 2003 ܡܢ ܚܪܬ ܥܝܪܩ، ܩܡ ܗܘܐ ܠܗ ܐܣܘܪܐ ܡܢܗ ܕܝܗܘܐ ܓܘ ܒܓܕܕ، ܓܘ ܕܐܢܐ ܫܘܠܢ̈ܐ ܐܘܡܬܢܝ̈ܐ. ܒܬܪ ܠܐ ܫܡܥ ܠܗ ܡܢܗ ܩܐ ܟܡܐ ܐܫܬܐ ܫܒܥܐ ܫܢ̈ܐ ܠܐ ܫܡܥ ܡܢܗ. ܗܕܝܐ ܫܘܕܪܐ ܐܓܪܬܐ. ܘܗܕܝܐ ܠܐ ܩܒܬܐ ܠܕܐܗܐ ܟܬܒܐ. خلاصة ܟܬܒܐ ܝܠܗ ܒܠܫܢܐ ܐܢܓܠܣܢܝܐ ܕܐܡܪܐ ܝܠܗ ܩܕ ܓܪܓ ܗܘܚ ܗܫܝܪ ܒܩܪܝܬܐ ܕܐܗܐ ܟܬܒܐ. ܐܡܪܐ ܝܠܗ، to result that the book in question is elusive, meaningless, and of no historical value. ܝܥܢܝ ܐܗܐ ܟܬܒܐ، ܐܚܘܢܢ ܝܘܣܦ ܕܝܪܘ ܐܡܪܐ ܝܠܗ، ܓܪܓ ܫܩܠܚ ܚܛܝܬܐ ܥܠܗ ܩܕ ܐܗܐ ܟܬܒܐ ܝܠܗ ܥܠܕܝܢܐ، ܠܝܬ ܠܗ ܡܥܢܝܐ، ܠܝܬ ܠܗ ܛܝܡܐ ܬܫܥܝܬܢܝܐ. ܐܢܐ ܕܘܪܢ ܕܘܟܢ̈ܐ ܩܡ ܐܙܠܢ ܒܝܬܐ. ܝܥܢܝ ܟܠܗ ܐܫܘܠܐ ܕܥܒܝܕ ܠܝ ܐܚܘܢ ܝܘܣܦ ܕܝܪܘ ܐܡܪܐ ܝܗܘܐ ܬܘܗܘ ܒܘܗܘ. ܠܐ ܗܕܟܐ ܠܐ ܝܠܗ ܐܡܪܐ. ܢܝܫܐ ܐܚܘܢ ܝܘܣܦ ܕܝܪܘ ܐܡܪܐ ܝܠܗ ܩܕ ܐܗܐ ܟܬܒܢܬܐ ܕܐܗܐ ܟܬܒܐ ܟܠܝܪܝܘ ܒܝܠ ܝܥܩܘܒ، ܐܝܐ ܝܠܗ ܦܪܢܣܝܬܐ. ܐܝܐ ܝܠܗ ܚܕ conspiracy ܕܦܪܢܣܝ̈ܐ ܩܕ ܗܝ ܠܘܡܐ ܗܘ ܬܗܡܐ ܕܝܗܘܐ ܢܦܝܠܬܐ ܥܠ ܫܘܠܛܢܐ ܦܪܢܣܝܐ، ܫܩܠܝ ܠܗ ܡܢ ܩܪܩܦܬܐ ܕܦܪܢܣܝ̈ܐ ܕܪܝ ܠܗ ܠܩܪܩܦܬܐ ܕܐܢܓܠܣܢܝ̈ܐ. ܓܘ ܕܐܗܐ ܟܬܒܐ. ܩܕ ܐܢܐ Dominican، Franciscan Dominican Fathers ܕܝܢܐ ܚܕ ܚܙܝܢܐ ܡܘܝܐ ܥܠ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܕܥܒܪ ܕܝܗܘܐ ܐܢܝ ܦܘܩܕܢ̈ܐ ܫܩܠܝ ܗܘܘ ܠܗ ܡܢ ܫܘܠܛܢܐ ܦܪܢܣܝܐ. ܐܡܪܐ ܐܗܐ ܬܗܡܐ، ܐܗܐ ܠܘܡܐ ܕܝܠܗ ܝܬܝܒܐ ܥܠ Dominican Fathers ܘܥܕܬܐ ܟܠܕܝܬܐ ܗܠܒܬ ܕܝܠܗ ܛܒܥܐ ܥܠܝܗܝ. ܐܢܐ ܒܥܝ ܐܗܐ ܠܘܡܐ ܕܝܠܗ ܝܬܝܒܐ ܥܠܝܗܝ، ܫܩܠܝ ܠܗ ܒܐܘܪܚܐ ܕܐܗܐ ܟܬܒܐ ܩܕ ܡܚܙܝ ܩܐ ܕܘܢܝܐ ܩܕ ܗܝ ܡܠܬ ܕܝܠܗ ܥܒܝܕܬܐ ܒܘܫ ܙܝܢܐ ܠܐܬܘܪ̈ܝܐ ܝܢܐ ܐܢܓܠܣܢܝ̈ܐ ܠܐ ܦܪܢܣܝ̈ܐ. ܝܥܢܝ ܐܗܐ ܝܠܗ خلاصة ܕܐܓܪܬܐ ܕܐܗܐ ܐܚܘܢܢ. ܐܢܐ ܠܐ ܝܘܢ ܣܙܓܘܪܐ ܡܢܗ. For obvious reasons. ܐܢܐ ܡܛܥܢܝܬ̈ܐ ܕܝܬܝܒܐ ܠܝ، ܐܗܐ ܡܝܩܪܐ ܕܟܬܒܬܐ ܝܠܗ، ܒܚܙܝܬܘܢ ܓܘܗ ܐܝܬܢ ܠܘܡܐ ܕܠܫܘܠܛܢܐ ܕܦܪܢܣܝܐ ܚܕ ܕܘܟܐ. ܠܐ ܪܒܐ ܝܢܐ، ܚܕ ܓܗܐ ܒܛܪܦܐ ܝܠܗ ܐܘܦ ܐܢܝ ܦܪܢܣܝܐ. So ܐܢܐ ܡܕܐ ܦܝܫܢ ܡܬ. ܝܥܢܝ ܡܘ ܐܝܬܢ ܓܘ ܕܐܗܐ ܟܬܒܐ ܕܐܢܐ ܡܢܗܪܢ ܩܐ ܕܝܘܟܘܢ ܡܕܥ ܩܕ ܐܗܐ ܝܠܗ ܚܕ conspiracy، ܩܕ ܐܗܐ ܟܬܒܐ ܝܠܗ meaningless، ܠܝܬ ܠܗ value، historical value. ܗܝ historical value ܐܚܢܢ ܩܢܝܘܚ ܡܢ ܓܘ ܕܐܗܐ ܟܬܒܐ، ܠܐ ܝܘܚ ܩܢܝܘ ܡܢ ܗܝܟ ܕܘܟܬܐ. ܣܒܒ ܐܗܐ ܝܠܗ ܚܕ ܢܘܟܪܝܬܐ. ܠܐ ܝܠܗ ܐܬܘܪܝܬܐ ܕܓܢܐ ܠܓܒܐ ܕܪܒ ܚܝܠܐ ܡܠܟ ܚܘܫܒܐ ܝܢ ܐܓܐ ܦܛܪܘܣ ܝܢ ܒܝܬ ܡܪܝ ܫܡܥܘܢ. ܐܘܬܐ ܝܠܗ ܚܕ ܒܘܨܝܐ ܥܠܡܝܐ ܒܢܝܐ ܥܠ documentation، ܥܠ ܫܪܪܐ ܬܫܥܝܬܢܝܐ. ܐܡܪܬܐ ܝܠܗ ܣܪܣܬܘܬܐ ܐܝܟ ܕܝܠܗ ܚܙܝܬܘ، ܐܝܟ ܕܝܠܗ ܩܪܝܬܘ. ܡܢ ܬܪܘܢܬܐ ܓܒܢ̈ܐ ܒܫܩܬܐ ܝܠܗ. ܝܡܪܝ ܟܠ ܗܩܬ ܐܝܬܠܗ ܬܪܝ ܓܒܢ̈ܐ. Two sides. ܟܠ ܗܩܬ. ܠܬܪܘܢܬܐ ܓܒܢ̈ܐ ܓܘܫܩܬܐ ܝܠܗ ܡܝܩܪܬܐ. ܘ I'm happy to say ܩܕ ܐܗܐ ܢܫܐ ܕܐܗܐ ܦܪܢܣܝܐ ܕܟܬܒܬܐ ܟܬܒܐ ܐܝܬܠܗ ܚܕ ܫܘܠܐ ܪܒܐ ܫܦܝܪܐ. ܡܢܕܝܢ̈ܐ ܕܠܐ ܝܗܘܐ ܫܡܝܥܐ ܒܘܬ ܕܝܗ ܦܠܛܐ ܠܗ ܠܦܬܐ. ܕܝܠܢܐܝܬ ܒܘܬ ܒܝܬܘܬܐ ܕܡܪܝ ܫܡܥܘܢ. ܣܒܒ ܡܬܚܐ ܫܢ̈ܐ ܕܥܒܪ ܪܒܐ ܡܣܠܝܬܐ ܐܬܝܬܐ ܝܗܘܐ ܠܒܝܬ ܡܪܝ ܫܡܥܘܢ. ܒܦܪܝܫܬܐ ܠܒܝܬ ܡܩܕܣܐ ܣܘܪܡܚܢ. ܐܝܢܐ ܟܠܗ ܐܢܐ ܠܘܡܐ ܘܐܢܐ ܒܘܚܬܢ̈ܐ ܘܐܢܐ ܡܣܝܡܬ̈ܐ ܠܐ ܒܣܝܡ̈ܐ ܦܝܫ ܠܗܘܢ ܫܝܦܐ ܓܘ ܚܝܠ ܕܝܝ، ܓܘ ܚܝܠ ܕܗܡܘܢܐ ܪܒܐ ܡܢܘܟܘܢ ܠܕܐܗܐ ܒܝܬܘܬܐ ܕܡܪܝ ܫܡܥܘܢ. ܣܒܒ ܓܘ ܕܐܗܐ ܟܬܒܐ ܠܐ ܝܘܢ ܒܚܙܝܐ ܚܕ ܡܢܕܝ ܒܝܬܘܬܐ ܕܡܪܝ ܫܡܥܘܢ ܥܒܝܕܬܐ ܝܠܗ ܕܪܩܘܒܠ ܕܨܒܘܬܐ ܐܘܡܬܢܝܬܐ ܐܫܘܪܝܬܐ. ܗܠ ܕܗܘ دقيقة ܐܚܪܝܐ ܕܚܝܘܬܗ ܗܘܝܢܐ ܦܠܚܐ ܩܕ ܐܚܢܢ ܗܘܐ ܠܢ ܫܘܠܛܢܐ ܝܬܢܝܐ ܚܘܬ ܫܡܐ ܐܫܘܪܝܐ ܓܘ ܓܪܒܝܐ ܕܐܬܪܐ ܒܕ ܢܗܪܝܢ. ܒܝܘܡܢ̈ܐ، ܒܣܥܬ̈ܐ، ܒܝܪ̈ܚܐ، ܒܫܢ̈ܐ ܡܘܪܐ ܝܢܐ ܩܕ ܐܗܐ ܢܝܫܐ ܕܐܘܡܬܢ ܐܬܘܪ ܡܛܝ ܗܘܐ ܠܕܐܗܐ ܢܝܫܐ. ܐܢ ܓܫܩܚ ܠܕܗܘ ܓܒܐ ܐܚܪܢܐ، ܐܓܐ ܦܛܪܘܣ ܗܪ ܗܘ ܡܢܕܝ. ܐܚܟܝ ܐܢܓܠܣܢܝ̈ܐ ܬܪܘܢܬܐ ܓܒܢ̈ܐ ܡܘܦܠܚܐ ܠܗܘܢ ܩܐ ܝܘܬܪܢܐ ܦܪܨܘܦܝܐ ܕܓܢܗ. ܐܓܐ ܦܛܪܘܣ ܝܗܘܐ ܚܕ ܕܝܦܠܘܡܛܝܩܝܐ، ܣܒܒ ܝܗܘܐ consul ܬܘܪܟܝܐ، ܦܪܢܣܝܐ ܓܘ ܐܘܪܡܝ، ܕܘܟܢ̈ܐ ܐܚܪ̈ܢܐ. ܐܝܬ ܗܘܐ ܠܗ ܒܠܕܘܬܐ ܒܕܝܦܠܘܡܣܝܘܬܐ. ܐܝܬ ܗܘܐ ܠܗ ܝܕܥܬܐ ܒܕܐܢܐ ܚܝܠܐ، ܐܢܐ ܥܠܕܝܬ̈ܐ ܕܓܘ ܚܩܠܐ ܦܘܠܝܛܝܩܝܐ ܕܝܦܠܘܡܣܝܐ. ܡܩܕܣܐ ܣܘܪܡܚܢ ܠܝܬ ܗܘܐ ܠܗ ܝܘܠܦܢܐ ܓܘ ܕܐܢܐ ܚܩܠܐ، ܐܡܪܚ ܠܗܘܢ ܦܘܠܝܛܝܩܝܐ ܝܢ ܕܝܦܠܘܡܣܝܐ. ܐܝ ܒܘܫ ܙܘܕܐ ܝܗܘܐ ܥܕܬܢܝܬܐ ܝܗܘܐ، ܪܒܢܬܐ ܝܗܘܐ. ܐܝܢܐ ܡܘܚܙܝܐ ܠܗ ܗܝ ܗܘܢܪ ܕܝܗ ܓܘ ܕܐܢܐ ܟܠܝܬ̈ܗ، ܓܘ ܕܐܢܐ ܗܡܙܡܝܬ̈ܗ، ܓܘ ܦܪܠܡܢ ܕܐܢܓܠܣܢܝ̈ܐ، ܐܝܡܢ ܕܬܦܩ ܠܗ ܒ foreign minister ܕܐܢܓܠܣܢܝ̈ܐ ܘܟܘܪܙܘܢ ܝܗܘܐ ܫܡܗ، ܡܢܝ ܝܗܘܐ. ܒܚܙܝܐ ܡܢ ܗܡܙܡܝܬ̈ܗ ܩܕ ܡܕܘܥܐ ܩܕ ܐܝܬ ܠܗ ܝܘܠܦܢܐ ܦܘܠܝܛܝܩܝܐ ܘܕܝܦܠܘܡܛܝܩܝܐ ܕܐܝܬ ܠܗ. ܚܕܐ ܐܓܪܬܐ ܪܒܐ ܝܪܝܟܬܐ ܡܚܫܝܪܐ ܩܘܒܠ ܡܢ ܪܒܝ